ܓܫܘܩܐ ܝܬܘܢ ܠܚܙܘܐ ܕܣܒܪܐ، Vision of Hope، ܡܘܩܪܒܐ ܩܬܘܟܘܢ ܒܝܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܗܘܦܪܟܝܐ ܕܟܠܝܦܘܪܢܝܐ. ܚܕ ܚܘܪܙܐ ܬܘܕܝܬܢܝܐ ܡܫܝܚܝܐ ܩܐ ܚܩܪܐ ܕܡܪܝܐ ܘܩܐ ܓܪܘܣܬܢ ܓܘ ܗܝܡܢܘܬܐ ܡܫܝܚܝܬܐ ܘܝܘܠܦܢܐ ܘܝܕܥܬܐ ܕܟܬܒ̈ܐ ܩܕܝܫ̈ܐ. ܐܕܝܘܡ ܒܬ ܩܪܚ ܘܨܚܨܚ ܠܟܬܒ̈ܐ ܩܕܝܫ̈ܐ، ܟܪܘܙܘܬܐ ܕܡܪܝ ܡܬܝ، ܩܦܠܐܘܢ 12 ܡܢ ܓܪܓܐ ܕ22 ܗܠ 23. Matthew chapter 11, verses 22 and 23. ܫܠܡܐ ܕܡܪܝܐ ܗܘܐ ܠܟܠܘܟܘܢ، ܐܚܘܢܘ̈ܬܝ ܚܬܘ̈ܬܝ ܡܘܚܒ̈ܐ ܒܡܪܢ، ܩܒܘܠܘܟܘܢ ܝܘܢ ܪܒܐ ܒܫܝܢܐ، ܒܪ̈ܚܡܐ ܘܫܦܩܬ ܕܐܠܗܢ ܣܓܝܕܐ، ܘܒܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܘܒܡܗܕܝܢܘܬܐ ܘܚܝܠܢܬܐ ܘܒܪܟܬܐ ܕܪܘܚܐ ܩܕܝܫܐ، ܕܓܡܝܥܐ ܝܘܚ ܟܠܢ ܚܕܐ ܓܗܐ ܐܚܪܬܐ ܥܡ ܚܕܕܐ، ܐܝܟ ܥܝܕܐ ܝܠܗ ܩܬܢ، ܕܐܝܟ ܡܪܢ ܡܠܘܦܢ ܝܠܗ، ܐܝܓܗ ܕܒܓܡܥܐ ܝܘܚ ܬܪܝ ܝܢ ܬܠܬܐ ܗܘ ܥܡܢ ܝܠܗ. ܒܣ ܒܕܐܗܐ ܓܡܥܬܢ، ܐܦܢ ܕܠܐ ܝܘܚ ܟܣ ܐܘܕܠܐ، ܐܦܢ ܠܐ ܝܘܚ ܝܬܝܒܐ ܚܕܪ̈ܘܢܐ ܕܐܘܕܠܐ، ܐܝܢܐ ܒܗܡܙܡܢܢ، ܒܬܚܡܢܝܬܢ، ܒܡܨܝܬܢ، ܒܠܒܢ، ܒܪܓܫܝܬܢ، ܥܡ ܚܕܕܐ ܝܘܚ، ܘܪܘܚܢܐܝܬ ܥܡ ܚܕܕܐ ܝܘܚ. ܒܣ ܐܢ ܗܕܟܐ ܝܘܚ ܥܡ ܚܕܕܐ، ܡܪܢ ܝܫܘܥ ܡܫܝܚܐ ܥܡܢ ܝܠܗ، ܬܫܒܘܚܬܐ ܠܫܡܗ ܩܕܝܫܐ، ܣܒܒ ܐܗܐ ܝܠܗ ܩܘܠܐ ܕܝܗܒܠܗ ܩܬܢ. ܓܘ ܕܐܗܐ ܥܕܢܐ ܕܨܘܡܐ ܕܥܕܬܐ ܩܪܝܬܐ ܝܠܗ ܩܐ ܟܠ ܒܢܘܢ̈ܐ ܘܒܢܬ̈ܗ، ܘܡܘܠܗܩܬܐ ܝܠܗ، encourage ܥܒܝܕܬܐ ܝܠܗ، ܘܒܦܩܕܐ ܝܠܗ، ܦܘܩܕܢܐ ܝܗܒܐ ܝܠܗ، instruct ܥܒܕܐ ܝܠܗ، ܒܕܗܘ ܫܘܠܛܢܐ ܕܐܝܬܠܗ ܥܕܬܐ ܕܡܫܝܚܐ. ܩܐ ܗܕܟ ܦܝܫܐ ܝܠܗ ܩܪܝܬܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܝܢ ܬܒܝܠܝܬܐ. ܕܣܒܒ ܝܠܗ ܒܫܪܝܪܘܬܐ ܥܕܬܐ، ܕܝܠܗ ܦܓܪܐ ܕܡܪܢ، ܕܝܠܗ institution، ܝܢ ܚܕ ܫܘܬܐܣܐ ܚܘܫ ܐܡܪܚ ܪܘܚܢܝܐ، ܕܡܪܢ ܓܢܗ ܫܘܬܐܣܐ ܠܗ ܘܠܐ ܒܪܢܫܐ. ܘܫܪܝܪܐܝܬ ܝܠܗ ܫܠܝܚܝܬܐ، ܣܒܒ ܦܝܫܠܗ ܒܢܝܬܐ ܥܠ ܡܠܦܢܘܬܐ ܘܥܠ ܡܗܕܝܢܘܬܐ ܘܥܠ ܣܦܝܢܘܬܐ ܕܫܠܝܚ̈ܐ، ܐܝܟ ܕܝܠܗ ܟܬܒܐ ܩܕܝܫܐ ܡܠܘܦܢ. ܦܚܠܬܐ، ܝܠܗ ܩܕܝܫܬܐ، ܣܒܒ ܦܝܫܐ ܝܠܗ ܡܩܘܕܫܬܐ ܒܪܘܚܐ ܕܩܘܕܫܐ، ܘܪܘܚܐ ܕܩܘܕܫܐ ܦܠܚܐ ܝܠܗ ܓܘܗ، ܫܠܝܚܝܬܐ ܝܠܗ، ܘܝܠܗ ܬܒܝܠܝܬܐ. ܚܒܪܐ ܕܩܬܘܠܝܩܝ ܪܒܐ ܓܗ̈ܐ ܡܕܘܥܐ ܝܘܚ ܘܡܘܕܥܐ ܝܘܚ ܩܕ ܠܐ ܝܠܗ ܡܥܢܝܐ ܥܕܬܐ ܩܬܘܠܝܩܝܬܐ ܕܪܘܡܐ. ܠܐ، ܡܥܢܝܐ ܕܚܒܪܐ ܩܬܘܠܝܩܝ ܝܥܢܝ ܬܒܝܠܝܬܐ، ܝܥܢܝ universal. ܘܟܕ ܝܠܗ ܐܗܐ، ܒܕܐܗܐ ܫܘܠܛܢܐ ܕܦܝܫܬܐ ܝܠܗ ܝܗܒܠܬܐ ܒܡܫܝܚܐ ܒܓܢܗ ܘܒܪܘܚܐ ܕܩܘܕܫܐ ܕܦܠܚܐ ܝܠܗ ܓܘܗ، ܝܗܒܐ ܝܠܗ ܦܘܩܕܢܐ ܩܐ ܒܢܘܢ̈ܐ ܘܒܢܬ̈ܗ، ܝܐܡܪܚ ܠܗܘܢ ܩܢܘܢ̈ܐ، law، canon، ܩܕ ܨܝܡܐ ܒܕܐܗܐ ܥܕܢܐ ܕܨܘܡܐ، ܐܝܟ ܕܡܪܗ ܡܠܟܗ ܦܪܘܩܗ ܚܬܢܗ ܫܡܝܢܐ ܕܡܘܩܪܒ ܠܗ ܨܘܡܐ، ܕܚܕ ܥܠܬܐ ܕܨܝܡ ܠܗ ܝܠܗ ܩܕ ܡܠܦ ܠܢ ܐܘܦ ܐܚܢܢ ܒܬ ܨܝܡܚ. ܣܒܒ ܚܬܢܐ ܦܝܫܠܗ ܫܩܝܠܐ ܡܢܢ، ܐܡܪܐ ܝܠܗ ܡܪܢ ܒܬ ܨܝܡܝ. ܟܠ ܐܝܡܢ ܕܨܝܡܝܬܘܢ، ܐܡܪܐ ܝܠܗ ܡܪܢ، ܗܕܟܐ ܨܝܡܝܬܘܢ. ܡܪܝ ܦܘܠܘܣ ܫܠܝܚܐ ܓܘ ܐܓܪܬܐ ܩܐ ܩܘܪ̈ܢܬܝܐ ܕܡܕܘܥܐ ܝܠܗ ܒܣ ܕܓܒܪܐ ܘܒܟܬܐ، ܐܡܪܐ ܝܠܗ ܒܨܠܘܬܐ ܘܒܨܘܡܐ ܗܘܝ. ܐܦܢ ܓܘ ܚܕܟܡܐ ܐܣܚܝܬ̈ܐ ܐܝܟ ܕܩܐ ܛܘܦܣܐ ܓܘ ܕܐܗܐ ܐܣܚܬܐ ܗܡܘܢܐ ܝܘܢ ܚܒܪܐ ܕܨܘܡܐ ܠܝܬܢ. ܐܝܢܐ ܓܘ ܐܣܚܬܐ ܐܨܠܝܬܐ ܕܦܫܝܛܬܐ ܕܥܕܬܐ ܕܡܕܢܚܐ ܐܝܬܢ ܨܘܡܐ، ܓܘ ܪܒܐ ܐܣܚܝܬ̈ܐ ܐܝܬܢ ܐܘܦ ܨܘܡܐ. ܘܗܝ ܒܘܫ ܓܘܪܬܐ ܡܪܢ ܡܠܘܦܐ ܝܠܗ ܩܬܢ ܕܐܟܝ ܕܡܘܟܡܠ ܠܗ ܘܡܘܠܦ ܠܗ ܩܕ ܦܠܫܢ ܕܪܩܘܒܠ ܕܫܡܢ، ܕܪܩܘܒܠ ܕܒܝܫܐ، ܕܪܩܘܒܠ ܕܕܝܘܐ، ܣܡܝܘܬܢ ܪܘܚܢܝܬܐ، ܓܪܘܬܢ ܪܘܚܢܝܬܐ، ܠܥܠܘܬܢ، ܝܥܢܝ ܠܐ ܡܨܝܬܐ ܕܗܡܙܡܬܢ ܪܘܚܢܝܬܐ، ܐܚܟܝ ܐܡܪܐ ܝܠܗ ܐܢܝ ܬܗܪ̈ܐ ܡܘܠܦ ܠܗ ܩܐ ܫܠܝܚ̈ܐ، ܩܐ ܬܠܡܝ̈ܕܐ، ܡܨܝ ܦܝܫܝ ܓܠܝܒܐ ܒܨܘܡܐ ܘܒܨܠܘܬܐ. ܓܘ ܕܐܗܐ ܥܕܢܐ ܕܥܒܝܪܐ ܝܘܚ ܟܠܢ ܓܘ ܕܐܗܐ ܦܠܫܐ ܪܘܚܢܝܐ، ܓܘ ܕܐܗܐ ܡܝܕܢ ܕܪܩܘܒܠ ܕܣܛܢܐ ܘܚܝܠܘ̈ܬܗ، ܣܒܒ ܡܘܟܦܢ ܝܠܗ، ܡܘܢܘܠܢ ܝܠܗ، ܦܘܪܦܣܢ ܝܠܗ، ܚܝܠܢ ܫܓܝܫܐ ܡܘܫܓܫܐ ܝܠܗ، ܦܘܠܛܢ ܝܠܗ ܡܢ ܐܘܪܚܐ ܣܪܣܬ ܕܐܚܢܢ ܘܠܐ ܕܗܘܚ ܥܡ ܡܫܝܚܐ، ܦܘܠܛܢ ܝܠܗ ܡܢ ܕܗܝ ܝܕܥܬܐ، ܡܢ ܕܗܝ ܦܪܡܝܬܐ ܐܨܠܝܬܐ ܘܐܢܢܩܝܬܐ ܕܡܫܝܚܐ. ܘܐܗܐ ܐܕܝܘܡ ܒܬ ܗܡܙܡܚ ܐܚܘܢܘ̈ܬܝ ܚܬܘ̈ܬܝ. ܐܝܟ ܕܐܡܝܪܝ، ܓܠܝܒܢ ܝܠܗ، ܒܚܝܠܘ̈ܬܐ، ܒܕܝܘ̈ܐ ܘܒܫܗܘܬܝܬ̈ܐ ܘܒܐܝܟܢܝܘܬ̈ܐ، ܥܣܩܘܝܬ̈ܐ ܕܥܠܡܐ، ܘܒܕܐܝܢ ܡܘܣܡܝܢ ܝܠܗ، ܡܘܫܦܠܢ ܝܠܗ، ܡܘܒܪܙܢ ܝܠܗ ܕܗܘܡܙܡ ܠܢ ܫܒܘܥܐ ܕܥܒܪ، ܒܕܐܝܢ ܠܠܐ ܥܒܝܕܢ ܝܠܗ، ܟܪܐ ܥܒܝܕܢ ܝܠܗ، ܡܘܫܦܠܢ ܝܠܗ ܕܠܐ ܝܘܚ ܡܨܝܐ ܩܕ ܗܝ ܣܓܕܬܐ، ܗܝ ܬܫܒܘܚܬܐ، ܗܘ ܐܝܩܪܐ ܕܚܫܝܚܐ ܝܠܗ ܩܐ ܡܪܝܐ، ܕܦܐܫ ܝܗܒܐ ܒܐܘܪܚܐ ܕܡܪܝܐ ܒܣܡܐ ܠܗ، ܠܐ ܒܐܘܪܚܐ ܕܐܢܐ ܘܐܢܬ ܒܣܡܐ ܠܢ، ܕܐܟܝ ܕܐܢܐ ܒܚܫܒܐ ܝܘܢ ܗܕܟܐ ܒܥܝܢ ܝܗܒܢ ܚܩܪܐ ܩܐ ܡܪܝܐ، ܐܘܪܚܐ ܕܡܪܝܐ ܒܣܡܐ ܠܗ، ܦܘܠܛܢ ܝܗܒܐ ܠܗ ܡܢܗ. ܒܣ ܐܚܢܢ ܒܐܬܝܐ ܝܘܚ، ܡܘܕܘܝܐ ܝܘܚ، ܐܡܪܐ ܝܘܚ ܗܐ، ܢܦܝܠܐ ܝܘܚ ܓܘ ܕܐܗܐ ܐܝܟܢܝܘܬܐ، ܓܘ ܕܐܗܐ situation ܪܒܐ ܫܩܝ، ܕܐܟܝ ܝܐ ܡܪܝܐ ܐܠܗܐ ܓܠܒܢ ܠܕܐܗܐ ܐܗܘܠ، ܕܐܟܝ ܡܨܢ ܓܠܒܢ ܠܒܝܫܐ، ܠܕܫܡܢ، ܩܕ ܦܠܛܢ ܡܢ ܕܐܗܐ ܩܘܠܘܬܐ؟ ܐܢ ܚܕܟܐ ܒܪܩܠܐ ܕܡܪܝܐ ܫܡܥܚ ܠܗ، ܘܟܬܒ̈ܐ ܩܕܝܫ̈ܐ ܒܣܪܣܬܘܬܐ ܡܟܪܙܚ ܠܗܘܢ ܘܟܬܒܚ ܠܗܘܢ ܘܦܫܩܚ ܠܗܘܢ، ܗܝ ܥܕܢܐ ܒܬ ܫܡܥܚ ܩܕ ܡܪܝܐ ܡܫܝܚܐ ܒܐܡܪܐ ܝܠܗ ܒܨܘܡܐ ܘܒܨܠܘܬܐ. ܚܕܟܡܐ ܟܐ ܒܩܪܝ ܕܡܪܢ ܐܡܝܪܗ، ܐܝܓܗ ܕܨܝܡܬ ܠܐ ܡܚܬ ܒܘܩܐ، ܠܐ ܡܕܥܬ، ܒܣ ܩܡܘ ܥܕܬܐ ܦܠܛܐ ܝܠܗ، ܡܕܘܥܐ ܝܠܗ ܩܕ ܒܢܘܢ̈ܐ ܘܒܢܬ̈ܐ ܨܝܡܝ، ܒܣ ܐܗܐ ܨܘܡܐ ܠܐ ܝܠܗ ܡܬܩܒܠܢܐ؟ ܐܢ ܐܗܐ ܠܐ ܝܠܗ ܡܬܩܒܠܢܐ، ܒܣ ܓܪܓ ܒܩܪܚ ܩܐ ܡܪܝܐ ܐܠܗܐ، ܬܫܒܘܚܬܐ ܠܫܡܗ، ܩܡܘܕܝ ܦܩܕ ܠܗ ܩܐ ܢܒܝ̈ܐ ܓܘ ܐܘܪܝܬܐ ܕܐܡܝܪܗ ܩܪܝܡܘܢ ܛܝܦܐ ܕܐܟܠܝ، ܝܢ ܩܪܝܡܘܢ ܠܗܘܢ ܛܝܦܐ ܕܡܩܪܒܝ ܨܘܡܐ، ܝܥܢܝ ܚܕ public announcement؟ ܠܐ، ܡܪܝܐ ܡܫܝܚܐ ܠܐ ܝܠܗ ܗܡܙܘܡܐ ܣܒܒ ܥܕܬܐ ܓܘ ܣܘܪܓܕܘ، ܓܘ ܝܘܡܢ̈ܐ ܕܚܕܒܫܒܐ ܕܡܥܠܝ ܨܘܡܐ ܪܒܐ، ܡܢ ܩܕܡ ܥܕܢܐ ܐܡܪܐ ܝܠܗ ܨܝܡܚ. ܡܪܢ ܗܡܙܘܡܐ ܝܠܗ ܐܝܟ ܕܐܡܝܪܗ، ܠܐ ܥܒܕܬ ܐܪܘܢܘܟ ܩܕ ܦܝܫܬ ܚܙܝܐ ܒܒܢܝ̈ܢܫܐ. ܥܕܬܐ ܕܡܕܢܚܐ، ܠܐ ܝܠܗ ܓܘ ܣܘܪܓܕܘ ܡܘܬܝܬܐ، ܘܠܐ ܝܠܗ ܡܩܘܘܚܐ ܨܘܡܐ ܩܐ ܒܢܘܢ̈ܐ ܘܒܢܬ̈ܐ، ܩܕ ܦܝܫܐ ܚܙܝܬܐ ܓܘ ܥܕܬ̈ܐ، ܩܕ ܥܕܬܐ ܕܡܕܢܚܐ ܟܐ ܨܝܡܐ ܩܐ ܛܘܦܣܐ. ܠܐ. ܐܠܐ ܝܠܗ ܚܕ ܡܪܥܫܬܐ، ܚܕ ܦܘܩܕܢܐ ܒܝܗܒܐ ܝܠܗ ܥܕܬܐ، ܕܘܠܐ ܕܟܠ ܚܕ ܕܝܠܗ ܡܗܘܡܢܐ ܒܫܡܐ ܕܝܫܘܥ ܡܫܝܚܐ، ܘܩܘܒܠܐ ܚܠܥܬ ܕܚܝ̈ܐ ܥܡ ܡܫܝܚܐ ܘܒܣܦܪܐ ܠܝܘܡܐ ܕܦܘܪܩܢܐ، ܘܩܒܘܠܐ ܚܠܥܬ ܕܪܘܚܐ ܕܩܘܕܫܐ ܡܢ ܡܫܝܚܐ ܓܘ ܥܕܬܐ، ܘܠܐ ܕܗܘܐ ܡܫܬܡܥܢܐ ܘܥܒܕ ܨܘܡܐ ܒܕܐܗܐ ܥܕܢܐ. ܠܐ ܕܒܩ ܡܗܢ̈ܐ، ܠܐ ܐܡܪ ܦܠܚܐ ܝܘܢ، ܠܐ ܡܨܢ. ܠܐ، ܠܐ ܕܒܩܚ ܡܗܢ̈ܐ ܐܚܘܢܘ̈ܬܝ ܚܬܘ̈ܬܝ، ܪܒܐ ܒܘܫ ܠܐ ܚܛܝܬܐ ܝܠܗ ܐܢ ܐܡܪܚ ܠܐ ܒܥܝܢ. ܠܐ ܐܡܪܚ ܠܐ ܡܨܢ، ܐܡܪܚ ܠܐ ܒܥܝܢ. ܣܒܒ ܟܠ ܚܕ ܡܨܐ، ܣܒܒ ܐܝܓܗ ܕܒܚܙܝܐ ܝܘܬ ܚܕ ܝܡܐ، ܚܕ ܣܒܬܐ، ܚܕ ܢܢܐ، ܚܕ ܓܘܢܩܐ، ܚܕ ܨܒܝܐ، ܕܡܬܘܝܐ ܓܘ ܚܝܠܐ ܕܐܢܐ ܒܬ ܨܝܡܢ، ܝܡܝ ܒܥܝܢ ܨܝܡܢ 50 ܝܘܡܢ̈ܐ. ܐܢܬ ܡܢܝ ܝܘܬ ܐܡܪܬ ܠܐ ܡܨܢ، ܕܒܩܬ ܡܗܢܐ، ܝܢ ܕܒܩܬ ܡܗܢܐ؟ ܗܪ ܚܘܫ ܐܡܪܚ ܐܚܘܢܘ̈ܬܝ ܚܬܘ̈ܬܝ، ܚܘܫ ܐܡܪܚ ܦܫܝܛܐܝܬ، ܩܘܡܐ ܕܐܠܗܐ، ܐܠܗܐ ܚܕܟܐ ܪ̈ܚܡܐ ܥܒܕ ܐܠܢ، ܐܡܪ ܠܐ ܕܘܓܠ ܠܘܟܘܢ، ܠܐ ܓܘܪܒ ܠܘܟܘܢ ܥܠ ܕܘܝܐ ܩܬܝ ܘܐܚܪܢܐ ܘܩܐ ܓܢܘܟܘܢ. ܐܡܪܘܢ ܠܐ ܒܥܝܚ، ܐܝܢܐ ܝܕܥܚ ܐܚܘܢܘ̈ܬܝ ܚܬܘ̈ܬܝ ܕܐܝܬܢ ܬܢܒܐ. ܩܢܘܢ̈ܐ ܕܥܕܬܐ ܠܐ ܝܢܐ ܐܚܟܝ ܣܒܒ ܒܪܢܫܐ ܡܘܬܐ ܠܗܘܢ ܐܝܟ ܚܕܟܡܐ ܟܐ ܚܫܒܝ، ܟܐ ܡܟܪܙܝ ܘܟܐ ܡܠܦܝ. ܐܢܐ man-made ܩܢܘܢ̈ܐ ܝܢܐ. ܐܢ ܕܝܢܐ ܩܢܘܢ̈ܐ man-made، ܒܣ ܐܢܬ ܐܡܪܬ ܦܘܠܘܣ ܫܠܝܚܐ ܝܠܗ ܚܕ man ܐܚܟܝ. ܠܝܬ ܗܘܐ ܠܗ ܗܝܟ ܫܘܠܛܢܐ ܩܕ ܡܬܒ ܗܘܐ ܠܗܘܢ ܐܢܐ ܩܢܘܢ̈ܐ، ܐܢܐ ܦܘܩܕܢ̈ܐ. ܠܐ. ܥܕܬܐ ܒܫܘܠܛܢܗ ܡܬܘܝܐ ܝܠܗ ܩܢܘܢ̈ܐ ܘܐܝܬ ܠܗ ܩܢܘܢ̈ܐ. ܚܙܝ، ܓܘ ܟܠܗ ܥܕܬܐ، ܐܘܦ ܓܘ ܥܕܬ̈ܐ ܠܐ ܫܠܝܚܝ̈ܐ، ܥܕܬ̈ܐ ܦܪ̈ܘܛܝܐ، ܟܠ ܐܝܩܪܝ، ܐܝܬܢ ܩܢܘܢ̈ܐ، ܠܐ ܝܠܗ؟ There are laws, there are canons. ܐܢ ܚܕ ܐܢܫܐ ܫܡܛ ܠܗ ܩܢܘܢ، ܡܘ ܒܬ ܥܒܕ؟ ܓܪܓ ܦܐܫ ܝܗܒܐ ܬܢܒܐ. ܓܘ ܟܠ ܥܕܬܐ، ܓܘ ܟܠ ܗܝܡܢܘܬܐ، ܗܝܡܢܘܬܐ ܠܐ ܡܫܝܚܝܬܐ ܙܐ. ܗܝܡܢܘܬܐ ܒܩܡܣ̈ܐ، ܒܬܘܪ̈ܐ، ܒܬܘܪ̈ܝܬܐ، ܒܟܠ ܡܢܕܝ ܕܝܠܗ. ܐܝܬܢ ܩܢܘܢ̈ܐ، there is law. ܣܒܒ ܟܠܗ ܕܘܢܝܐ ܐܝܬ ܠܗ law، ܘܐܗܐ law ܡܐܝܟܐ ܐܬܐ ܠܗ؟ ܩܢܘܢ ܐܠܗܐ، ܬܫܒܘܚܬܐ ܠܫܡܗ. ܫܡܛ ܠܘܟ ܩܢܘܢ، ܐܘܦ ܓܘ atheism، atheism ܐܢܐ ܕܐܡܪܝ ܠܝܬ ܐܠܗܐ، ܐܝܬܢ ܩܢܘܢ̈ܐ ܓܘ ܕܐܝܢ. ܐܢ ܫܡܝܛܐ ܠܘܟ ܦܝܫܬ ܦܘܠܛܐ ܡܢ atheism، ܒܡܠܐ ܐܢܬ ܝܘܬ ܗܡܘܢܐ، ܐܢܬ ܐܝܬ ܠܘܟ ܚܕ ܬܚܡܢܬܐ ܒܘܬ ܐܠܗܐ ܩܐ ܛܘܦܣܐ. ܒܣ ܥܕܬܐ ܕܡܘܬܒܬܐ ܝܠܗ ܩܢܘܢ̈ܐ ܒܫܘܠܛܢܐ ܡܫܝܚܝܐ ܕܝܗܒܠ ܠܗ ܩܬܘܗ. ܐܢ ܒܢܘܢ̈ܗ ܘܒܢܬ̈ܗ ܠܐ ܢܛܪܝ ܠܗ ܗܘ ܩܢܘܢ، ܝܢܐ ܚܘܬܡܒܐ، ܘܐܠܗܐ ܝܠܗ ܕܝܢܐ ܐܒܕܝܢܝܐ، ܬܫܒܘܚܬܐ ܠܫܡܗ. ܐܝܢܐ ܠܐ ܒܥܝܚ ܒܢܘܢ̈ܢ ܒܢܬ̈ܢ ܡܛܝ ܠܕܗܝ ܕܝܘܢ ܕܡܪܝܐ ܐܠܗܐ ܕܐܡܪ ܫܡܛ ܠܘܟ ܩܢܘܢ. ܠܐ، ܒܥܝܚ ܟܠܢ ܗܘܚ ܢܛܝܪ̈ܐ ܩܢܘܢ، ܟܠܢ ܗܘܚ ܡܝܘܩܪ̈ܐ ܠܡܫܝܚܐ ܘܠܫܘܠܛܢܐ ܘܠܥܕܬܐ ܕܡܘܬܒܐ ܠܗ، ܕܐܗܐ ܥܕܢܐ ܕܝܘܚ ܒܨܝܡܐ. ܘܓܘ ܕܐܗܐ ܥܕܢܐ ܕܨܘܡܐ ܐܚܘܢܘ̈ܬܝ ܚܬܘ̈ܬܝ، ܡܘܢܫܝ ܠܝ ܫܒܬ ܕܥܒܪ ܒܥܝܢ ܡܕܥܢܘܟܘܢ، ܡܕܐ ܠܝܬܢ، ܐܠܐ ܚܕ extreme case. ܐܠܐ ܕܠܐ ܗܘܬ ܚܕ ܝܠܐ ܙܥܘܪܐ ܝܢ ܚܕ ܦܪܨܘܦܐ ܝܠܗ ܠܫܘܝܬܐ ܕܡܘܬܐ ܘܐܣܝܐ ܠܐ ܝܢܐ ܝܗܒܐ ܥܕܢܐ ܘܒܥܐ ܕܦܐܫ ܥܡܝܕܐ، ܐܚܪܢܐ ܗܝ ܗܝܡܢܘܬܐ extreme cases. ܓܘ ܨܘܡܐ ܠܝܬܢ ܡܕܐ. ܩܡܘ؟ ܣܒܒ ܒܬܪ ܡܥܡܘܕܝܬܐ ܐܝܬܢ ܫܕܠܚܢܘܬܐ ܝܡܪܝ ܠܗ، ܐܝܬܢ celebration، ܐܝܬܢ ܙܘܝܚܐ ܪܒܐ ܫܦܝܪܐ ܥܒܕܚ ܠܗ. ܥܕܬܐ ܟܕ ܝܠܗ ܓܘ ܨܘܡܐ ܠܝܬܢ ܪܩܕܐ ܘܙܡܪܐ ܘܫܬܝܬܐ ܘܪܘܝܘܬܐ ܘܐܟܠܬܐ ܘcongratulations، ܠܝܬܢ ܐܚܘܢܘ̈ܬܝ ܚܬܘ̈ܬܝ. ܣܒܒ ܚܕܐ ܥܕܢܐ ܝܠܗ ܕܡܟܦܬܐ ܕܓܢܐ. ܚܙܝܡܘܢ ܡܫܝܚܐ ܕܝܘܟ ܘܡܫܝܚܐ ܕܝܟܝ ܕܣܩ ܠܗ ܓܘ ܒܪܝܐ، ܓܘ ܚܕ isolate، ܚܕ ܕܘܟܬܐ ܕisolation، ܚܕ ܕܘܟܬܐ ܚܪܒܐ، ܘܢܦܠ ܠܗ ܟܦܢ ܘܨܗܐ ܠܗ ܘܦܝܫ ܠܗ ܓܘܪܒܐ ܒܣܛܢܐ. ܐܢܐ ܡܢܝ ܝܘܢ ܕܠܐ ܐܢܐ ܓܪܓ ܥܒܕܢ ܐܗܐ ܚܠܡܬܐ ܕܝܝ، ܐܗܐ ܙܘܝܚܐ ܝܠܗ، ܠܝܬ ܚܕ ܡܢܕܝ. ܠܐ، ܓܘ ܨܘܡܐ ܕܐܟܝ ܕܠܝܬܢ ܒܘܪܟܐ، ܣܒܒ ܠܐ ܝܠܗ ܒܘܪܟܐ ܚܛܝܬܐ، ܐܝܢܐ ܗܝ ܙܘܝܚܐ ܕܒܘܪܟܐ ܘܫܪܝܟܘܬܐ ܕܟܠܘ ܘܚܬܢܐ ܓܪܓ ܩܛܥܐ ܒܥܕܢܐ ܕܨܘܡܐ، ܣܒܒ ܓܘ ܨܘܡܐ ܝܠܗ. ܟܠܢ ܗܘܚ، ܟܠܢ ideally ܓܪܓ ܗܘܚ ܨܝܡܐ. ܩܐ ܕܐܟܝ ܐܘܦ ܡܕܐ ܠܝܬܢ. ܐܚܟܝ ܒܬ ܐܬܐ ܪܘܫܡܐ، ܥܪܘܒܬܐ ܕ40 ܝܐܡܪܚ ܠܗ، ܥܪܘܒܬܐ ܕܠܥܙܪ، ܝܥܢܝ 40 ܝܘܡܢ̈ܐ ܒܬܪ ܨܘܡܐ، ܕܡܪܢ ܨܝܡ ܠܗ 40 ܝܘܡܢ̈ܐ، ܗܝ ܥܪܘܒܬܐ ܕ40 ܝܐܡܪܚ ܠܗ ܘܕܠܥܙܪ، ܬܡܐ ܐܚܟܝ ܪܘܫܡܐ ܟܐ ܦܝܫܝ ܗܘܘ ܝܗܒܐ. ܐܝܢ ܙܐ ܩܡܘ؟ ܩܕ catechumens، ܫܡܘܥ̈ܐ ܕܝܗܘܘ ܦܝܫܐ ܡܘܠܦܐ ܓܪܘܣܐ ܓܘ ܗܝܡܢܘܬܐ ܡܫܝܚܝܬܐ، ܒܕܗܘ ܝܘܡܐ ܒܬ ܦܝܫܝ ܗܘܘ ܪܫܝܡܐ، ܕܐܟܝ ܕܦܪܐ ܟܐ ܦܐܫ ܗܘܐ ܪܫܝܡܐ، ܢܬܐ ܟܐ ܦܝܫܐ ܗܘܐ ܡܘܩܪܛܐ. ܬܟܪܝܬܘܢ ܐܒܗ̈ܐ ܩܕܡܬܐ ܓܘ ܡܬܘܬ̈ܐ، ܪܘܫܡܐ ܟܐ ܦܐܫ ܗܘܐ، ܝܥܢܝ ܐܗܐ ܦܪܨܘܦܐ ܦܝܫ ܠܗ ܪܫܝܡܐ ܩܕ ܩܒܠ ܡܥܡܘܕܝܬܐ ܩܕܝܫܬܐ ܥܒܕܝ ܗܘܘ ܠܗ ܒܝܘܡܐ ܕܥܐܕܐ ܕܩܝܡܬܐ. So، ܡܕܐ ܠܝܬܢ، ܒܪܟܬܐ ܕܐܣܩܬܐ ܠܝܬܢ، ܐܗܐ ܝܠܗ ܩܢܘܢ. ܠܝܬ ܒܪܟܬܐ ܕܐܣܩܬܐ، ܣܒܒ ܡܢ ܒܬܪ ܐܣܩܬܐ ܐܝܬܢ ܡܢܕܪܫ ܙܘܝܚܐ ܝܢܐ ܘܪܩܕܐ ܝܠܗ ܘܙܡܪܐ ܓܘ ܕܗܝ ܥܕܢܐ، ܠܐ، ܝܗܘܚ ܨܝܡܐ. ܝܗܘܚ ܡܘܟܦܐ ܓܢܢ ܡܢ ܣܒܒ ܚܛܝܬܢ. ܘܒܘܪܟܐ ܙܐ ܠܝܬܢ ܗܠܒܬ. ܓܘ ܕܐܗܐ ܥܕܢܐ ܕܨܘܡܐ ܐܗܐ ܝܠܗ ܩܢܘܢ ܕܥܕܬܐ ܕܡܕܢܚܐ ܕܡܘܬܒܬܐ ܝܠܗ ܒܥܕܢܐ ܕܨܘܡܐ ܩܕ ܝܗܒܐ ܐܝܩܪܐ ܠܨܘܡܐ ܡܪܢܝܐ ܕܡܪܢ ܨܝܡ ܠܗ. ܘܨܘܡܐ ܐܝܟ ܕܝܠܗ ܒܐܡܪܐ ܡܪܝ ܝܘܚܢܢ ܦܘܡܐ ܕܕܗܒܐ، Saint John Chrysostom، ܒܐܡܪܐ ܠܐ ܝܠܗ ܐܚܟܝ ܡܢ ܡܐܟܘܠܬܐ، ܐܝܢܐ ܟܠܗ ܗܕܡ̈ܐ ܕܦܓܪܢ ܓܪܓ ܗܘܝ ܨܝܡܐ. ܥܝܢܢ ܡܘܕܝ ܒܚܙܝܐ ܝܢܐ ܒܥܕܢܐ ܕܐܗܐ ܨܘܡܐ؟ ܡܘܕܝ ܝܘܚ ܓܫܘܩܐ؟ ܒܪܙܝܐ ܝܢ ܐܝܬܢ ܚܕܟܡܐ ܓܗ̈ܐ ܒܬ ܚܙܬ ܡܢܕܝ ܓܘ ܥܠܡܐ ܝܘܚ. ܢܟܪܐ ܝܬܝ ܐܢܝ ܟܦܘܪܝܐ، ܐܢܝ ܚܙܝܬܐ. ܘܝ ܐܘܬ ܒܓܢܗ ܒܥܐ ܓܫܩ ܕܐܢܝ ܡܢܕܝܢ̈ܐ. ܥܕܢܐ ܕܨܘܡܐ ܒܘܫ ܨܦܝܝ ܠܐ ܨܝܡܬ. ܣܒܒ ܐܚܟܝ ܒܣܪܐ ܡܘܟܠܝ ܠܘܟ ܡܢ ܦܘܡܘܟ. ܡܘܕܝ ܝܘܚ ܒܫܡܥܐ؟ ܡܘܕܝ ܝܢܐ ܦܠܛܐ ܡܢ ܦܘܡܢ؟ ܐܝܕܬܢ ܡܘܕܝ ܝܢܐ ܦܠܚܐ؟ ܐܩܠܬܢ ܐܝܟܐ ܝܢܐ ܒܪܚܫܐ؟ ܡܘܕܝ ܐܘܪܚܐ ܒܓܘܓܐ ܝܘܚ ܓܘ ܨܘܡܐ؟ ܚܕ ܡܢܕܝ ܪܒܐ ܫܦܝܪܐ ܐܡܪ ܠܗ ܡܪܝ ܝܘܚܢܢ ܦܘܡܐ ܕܕܗܒܐ، Saint John Chrysostom، ܐܡܪܐ ܐܢܬ ܒܣܪܐ ܡܘܟܠܝ ܠܘܟ ܡܢ ܦܘܡܘܟ. ܪܒܐ ܨܦܝܝ. ܪܒܐ ܨܦܝܝ ܕܘܬ ܠܝܬ ܒܐܟܠܐ ܒܣܪܐ. ܐܝܢܐ ܒܪܚܫܐ ܕܥܒܕܐ ܩܝܒܬ ܕܚܒܪܘܟ، ܒܣܪܐ ܕܚܒܪܘܟ ܒܐܟܠܬ. ܚܙܝܬܘܢ ܝܐܡܪܚ ܐܝ ܐܟܠܢ ܒܣܪܘܟ. ܘܝ، ܟܡܐ ܝܠܗ severe، harsh ܝܠܗ، ܝܥܢܝ ܪܒܐ ܝܠܗ ܩܫܝܬܐ. ܐܝܢܐ ܐܡܪܐ ܐܢܬ ܐܝܓܗ ܕܒܬ ܝܗܒܬ ܥܒܕܐ ܩܝܒܬ ܕܚܒܪܘܟ، ܐܝܟ ܕܝܢ ܒܣܪܐ ܕܚܒܪܘܟ ܒܐܟܠܬ، so ܠܝܬ ܨܝܡܐ ܐܢܬ. ܗܕܟܐ ܒܐܡܪܐ ܗܘܚ ܪܒܐ ܗܫܝܪ، ܗܘܚ alert ܐܚܘܢܘ̈ܬܝ ܚܬܘ̈ܬܝ، ܕܣܛܢܐ ܓܘ ܕܐܢܝ ܥܕܢܬ̈ܐ ܒܘܫ ܙܘܕܐ ܒܬ ܓܪܒ ܠܢ. ܘܕܐܟܝ؟ ܠܐ ܝܠܗ ܟܠܗ ܕܪܚ ܠܗ ܒܣܛܢܐ. ܣܛܢܐ ܟܐ ܐܬܐ ܟܐ ܡܚܐ ܠܕܐܢܝ ܒܨܘܪܝܬܢ ܫܗܘܬܝܬܢ، ܬܡܐ ܒܬ ܓܪܒ ܠܢ. ܐܝܢܐ ܐܢ ܟܠܚ ܓܘ ܨܘܡܐ ܘܒܨܠܘܬܐ ܙܐ، ܐܢ ܠܐ ܨܠܚ ܨܠܘܬܐ، ܠܐ ܩܪܚ ܟܬܒܐ ܩܕܝܫܐ، ܚܕ diet ܝܘܚ ܥܒܕܐ. ܐܝܟ ܕܐܡܝܪܐ ܝܘܢ، ܚܕ regime ܪܘܚܢܝܬܐ ܝܠܗ، ܐܚܟܝ diet ܝܠܗ. ܐܝܢܐ ܨܘܡܐ ܒܩܪܝܬܐ، ܒܨܠܝܬܐ ܕܨܠܘܬܐ. ܩܐ ܗܕܟ ܟܠ ܝܘܡܐ ܐܝܬܠܢ ܨܠܘܬܐ ܓܘ ܡܪܥܝܬܐ ܕܡܪܝ ܙܝܥܐ ܛܘܒܢܐ، ܐܘܦ ܙܐ ܓܘ ܡܪܥܝܬܐ ܕܡܪܝ ܐܕܝ. ܘܨܠܘܬܐ ܕܨܘܡܐ ܕܪܡܫܐ ܩܘܪܒܐ ܠ1 ܣܥܬ ܝܠܗ، as opposed to ܐܫܬܐ ܦܠܓܐ ܕܣܥܬ، ܐܢܝ ܝܘܡܢ̈ܐ ܐܚܪ̈ܢܐ. ܐܝܬܢ ܩܪܝܬܐ ܕܐܘܢܓܠܝܘܢ، ܐܝܬܢ ܡܙܡܘܪ̈ܐ، ܐܝܬܢ ܥܘܢܝܬ̈ܐ ܕܝܘܚ ܒܙܡܪܐ. ܩܡܘ؟ ܩܕ ܒܠܓܚ ܒܨܠܘܬܐ، ܩܕ ܚܝܠܢ ܗܘܝ ܟܣ ܡܪܝܐ ܐܠܗܐ ܒܨܠܘܬܐ، ܕܐܟܝ ܕܦܓܪܢ ܡܘܟܦܐ ܝܘܚ، ܪܘܚܢ ܗܘܝܐ ܝܠܗ ܟܣ ܡܪܝܐ ܐܠܗܐ، ܓܢܢ ܗܘܝܐ ܟܣ ܡܪܝܐ ܐܠܗܐ، ܗܕܟܐ ܚܝܠܢ ܙܐ ܒܨܠܘܬܐ ܗܘܝܐ. ܩܐ ܗܕܟ ܓܪܓ ܚܙܚ ܐܡܝ̈ܐ ܕܐܢܫ̈ܐ ܒܐܬܝܐ، ܐܢܝ ܕܝܢܐ ܨܝܡܐ ܕܝܠܢܐܝܬ، ܐܡܝ̈ܐ ܕܐܢܫ̈ܐ ܒܐܬܝܐ ܓܘ ܥܘܡܪܐ، ܠܐ 20، 30 ܓܢܬ̈ܐ ܐܚܘܢܘ̈ܬܝ ܚܬܘ̈ܬܝ. ܓܪܓ ܗܘܝ ܥܘܡܪ̈ܢܐ ܡܠܝܐ، ܐܢܝ ܕܠܝܬ ܠܗܘܢ ܫܘܠܐ، ܐܢܝ ܕܦܪܩܐ ܝܢܐ ܙܐ ܡܢ ܫܘܠܐ ܣܥܬ 5 ܦܠܓܐ ܫܪܘܝܐ، 5 ܦܪܩܬ ܡܢ ܫܘܠܐ، ܚܕ ܪܝܫܐ ܩܐ ܥܘܡܪܐ، ܩܕ ܗܘ ܝܘܡܐ ܕܟܫܚ ܠܘܟ ܘܥܒܪ ܠܘܟ ܓܘ ܓܘܪܒܐ ܓܘ ܕܐܗܐ ܨܘܡܐ، ܐܢܬ ܨܠܬ، ܦܪܦܠܬ، ܛܠܒܬ ܡܢ ܡܪܝܐ ܕܦܚܠ ܓܢܗ̈ܢ ܚܛܝܬ̈ܢ. ܐܝܢܐ ܡܦܫܡܢܬܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ، ܡܦܫܡܢܬܐ ܝܠܗ ܕܐܘܡܬܐ ܐܬܘܪܝܬܐ، ܩܐ ܓܢܢ ܗܡܙܡܚ، ܣܒܒ ܐܘܡܬܢ ܝܠܗ، ܝܡܢ ܝܠܗ ܘܥܙܝܙܬܢ ܝܠܗ. ܠܐ ܝܘܢ ܒܐܡܪܐ ܠܐ ܝܘܚ ܬܚܡܘܢܐ ܒܘܬ ܐܚܪܢܐ، ܟܠ ܚܕ ܐܝܬ ܠܗ ܝܡܐ، ܐܝܬ ܠܗ ܒܒܐ، ܟܠ ܚܕ ܡܠܬ ܬܓܒܪܐ ܓܢܗ. ܐܘܡܬܐ ܐܬܘܪܝܬܐ ܡܢ ܚܫܬܐ ܠܒܝܬܐ ܕܡܪܝܐ ܐܠܗܐ ܒܢܟܪܐ ܝܠܗ. ܠܐ ܝܠܗ ܡܚܘܒܐ، ܠܝܬ ܠܗ ܣܘܕܐ، ܠܝܬ ܠܗ علاقة ܝܐܡܪܝ، ܠܝܬ ܠܗ ܐܣܘܪܐ. ܘܐܢ ܐܢܐ ܐܡܪܬܘܢ ܐܚܟܝ ܗܡܙܘܡܢ ܣܒܒ ܕܝܘܡܢ̈ܐ ܕܫܒܘܥܐ ܒܠܝܓܚ، ܝܐ ܪܒܝ، ܚܘ ܠܐ ܝܘܚ ܟܠܢ ܒܛܝܠܐ ܐܝܟ ܕܝܘܟ ܪܒܝ، ܒܣ ܐܢܐ ܒܛܝܠܢ. ܡܘܕܝ ܝܘܡܢ̈ܐ ܕܚܕܒܫܒܐ؟ ܕܥܘܡܪ̈ܢܐ ܓܪܓ ܗܘܝ ܡܠܝܐ ܐܝܟ ܥܐܕܘܬܐ، ܟܠ ܚܕܒܫܒܐ ܥܐܕܐ ܝܠܗ ܩܬܢ، ܐܝܢܐ ܠܐ. ܠܐ ܝܠܗ ܗܕܟܐ ܐܚܘܢܘ̈ܬܝ ܚܬܘ̈ܬܝ. ܘܗܪ ܐܡܝܪܐ ܝܘܚ، ܘܗܪ ܐܡܝܪܐ ܝܘܚ، ܘܝܐܡܪܝܬܘܢ ܗܡܙܡܘܢ ܒܣ ܕܐܢܝ ܡܢܕܝܢ̈ܐ، ܗܡܙܡܘܢ ܐܝܟ ܕܐܡܝܪܗ ܡܪܢ ܙܡܝܪܢ، ܠܐ ܪܩܕ ܠܘܟܘܢ، ܠܝܠܢ، ܠܐ ܒܟܝ ܠܘܟܘܢ، ܡܘܕܝ ܥܒܕܚ؟ ܐܝܢܐ ܐܚܢܢ ܘܓܒܘܬܢ ܝܠܗ ܕܫܪܪܐ ܘܠܐ ܕܦܝܫܐ ܐܡܝܪܬܐ. ܘܚܕ ܡܢܕܝ ܒܥܝܢ ܐܡܪܢܘܟܘܢ ܝܕܥܝܬܘܢ ܪܒܐ ܨܦܝܝ ܐܚܘܢܘ̈ܬܝ ܚܬܘ̈ܬܝ. ܐܝܓܗ ܕܝܘܢ ܗܡܙܘܡܐ ܒܐܡܪܐ ܝܘܢ ܐܢܝ ܚܒܪ̈ܢܐ ܕܝܘܢ ܒܐܡܪܐ، I am not condemning. ܐܢܐ ܠܐ ܝܘܢ ܓܘܢܗܟܪ، ܠܐ ܝܘܢ ܚܣܡܢ ܟܠܢ، ܠܐ ܝܘܢ ܒܐܡܪܐ ܟܠܘܟܘܢ ܓܘ ܓܗܢܐ ܕܠܥܠܡ، ܚܣ ܠܝ، ܚܣ ܠܝ، ܠܐ، ܐܢܐ ܡܢܝ ܝܘܢ؟ ܗܝ ܩܛܥܬܐ ܥܒܕܢܗ ܡܢܝ ܝܘܢ ܐܢܐ؟ ܐܝܓܗ ܕܝܘܢ ܒܝܗܒܐ ܫܪܪܐ ܕܐܘܢܓܠܝܘܢ، ܘܚܕܟܡܐ ܒܚܫܒܐ ܝܢܐ ܩܕ ܐܢܝ ܝܢܐ ܚܒܪ̈ܢܐ ܡܚܝܐ ܠܐܟܐ ܬܡܘ، ܠܐ ܝܠܗ ܗܕܟܐ. ܠܝܬܢ condemnation، ܠܝܬ ܠܢ ܦܣܣܐ ܕcondemn ܥܒܕܚ. ܐܝ ܡܫܘܚ ܠܗ ܠܡܪܝܐ ܐܠܗܐ. ܐܝܢܐ ܫܪܪܐ ܓܪܓ ܦܐܫ ܐܡܝܪܐ ܐܚܘܢܘ̈ܬܝ ܚܬܘ̈ܬܝ. ܐܝܟ ܕܐܡܝܪܝ، ܥܕܬܐ ܩܕܝܫܬܐ ܘܫܠܝܚܝܬܐ، ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ، ܫܪܪܐ ܝܠܗ. ܐܝܓܗ ܕܒܟܠܝܐ ܝܘܬ ܡܢ ܚܕ ܡܫܠܡܢܐ، ܒܐܡܪܐ ܝܘܬ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ. ܐܠܗܐ ܟܡܝܠ، ܒܪܢܫܐ ܟܡܝܠ، ܠܗܝܡܢܘܬܢ ܐܗܐ ܝܠܗ. ܓܘ ܗܝܡܢܘܬܢ ܐܢ ܡܘܕܘܝܐ ܝܘܚ ܐܠܗܐ ܟܡܝܠ، ܠܝܬ ܗܝܒܝ، ܠܝܬ ܦܘܪܩܢܐ، ܠܝܬ ܐܘܪܚܐ ܠܘܬ ܐܠܗܐ ܘܡܠܟܘܬܐ ܐܒܕܝܢܝܬܐ، ܚܝ̈ܐ ܐܒܕܝܢܝ̈ܐ ܐܠܐ ܒܡܫܝܚܐ. ܐܢܬ ܠܝܬ ܒܐܡܪܐ condemn ܥܒܕܬ ܗܘ ܐܢܫܐ، ܠܝܬ ܠܢ ܦܣܣܐ، ܠܝܬ ܒܐܡܪܐ ܓܘ ܓܗܢܐ ܕܠܥܠܡ ܐܢܬ ܒܬ ܡܛܬ، ܠܐ. ܐܝ ܡܫܘܩܬ ܠܗ ܠܡܪܝܐ ܐܠܗܐ. ܐܝܢܐ ܫܪܪܐ ܒܬ ܐܡܪܬ ܠܗ. ܕܐܟܝ ܕܐܣܛܦܢܘܣ ܒܘܟܪܐ ܕܣܗܕ̈ܐ، ܕܐܟܝ ܕܫܠܝܚ̈ܐ ܟܠܝ ܠܗܘܢ، ܫܪܪܐ ܝܗܒ ܠܗܘܢ، ܗܠܐ ܡܘܢܟܣ ܠܗܘܢ ܙܐ، ܡܘܢܟܣ ܠܗܘܢ ܐܠܗ، ܚܪܬܐ ܦܝܫ ܠܗܘܢ ܪܓܝܡܐ. ܫܪܪܐ ܓܪܓ ܦܐܫ ܐܡܝܪܐ، ܐܢ ܩܝܬܐ ܒܕܐܗܐ ܦܪܨܘܦܐ، ܐܢ ܩܝܬܐ ܒܕܐܗܐ ܕܣܬܐ، ܐܢ ܩܝܬܐ ܒܕܐܗܐ ܐܬܪܐ، ܫܪܪܐ ܓܪܓ ܦܐܫ ܐܡܝܪܐ، ܐܝܢܐ ܕܝܘܢ ܐܚܪܝܬܐ ܠܐ ܡܨܚ ܝܗܒܚ ܠܗ ܐܠܐ ܕܡܪܝܐ ܐܠܗܐ. As a matter of fact، ܚܝܘܬܐ ܡܫܝܚܝܬܐ entails ܕܝܘܢ ܐܒܕܝܢܝܬܐ ܠܐ ܝܗܒܚ. ܡܨܚ ܕܝܢܚ. ܝܘܚܢܢ ܒܐܡܪܐ ܝܠܗ، ܐܢ ܕܝܢܝܬܘܢ ܡܪܢ ܕܘܢܘܢ، ܒܫܪܝܪܘܬܐ ܕܘܢܘܢ. ܝܥܢܝ ܠܐ ܒܚܙܝܬܐ ܕܦܬܘܬ̈ܐ، ܒܪܒܪܘܬܐ. ܐܝܢܐ ܐܝܢ ܙܐ ܠܐ ܡܨܚ ܥܒܕܚ ܠܗ، ܡܪܢ ܒܐܡܪܐ ܗܪ ܠܐ ܕܝܢܝܬܘܢ ܒܘܫ ܨܦܝܝ. ܣܒܒ ܠܐ ܝܬܘܢ ܡܛܝܐ ܠܕܝܠܗ ܘܠܩܕ ܒܫܪܝܪܐܝܬ ܒܫܪܝܪܘܬܐ ܕܕܝܢܝܬܘܢ. ܐܚܟܝ ܚܕ ܕܘܟܬܐ ܐܝܬܠܗ، ܐܝܬܢ ܩܢܛܪܘܢ ܕܝܘܢ، ܒܝܬ دادگاه، محكمة، ܒܝܬ ܕܝܢܐ ܝܠܗ ܥܕܬܐ ܠܦܬܐ ܕܐܪܥܐ، ܕܝܠܗ ܛܘܦܣܐ ܕܒܝܬ ܕܝܢܐ ܫܡܝܢܐ، ܫܡܝܢܝܬܐ ܐܝܓܗ ܕܐܚܢܢ ܟܠܚ ܩܡ ܡܪܢ ܦܪܘܩܢ ܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܐܠܗܐ ܩܒܠ ܨܘܡܐ ܕܟܠܘܟܘܢ، ܐܚܘܢܘ̈ܬܝ ܚܬܘ̈ܬܝ. Don't be discouraged. ܠܐ discouraged. ܠܐ ܗܘܚ ܓܠܕܐ ܗܝܒܝܢ ܩܛܥܚ ܠܗ، ܒܚܛܚ، ܒܢܦܠܚ. ܐܝܢܐ ܩܝܡܚ، ܐܝܓܗ ܕܚܙܝܡܘܢ ܓܘ ܨܘܡܐ، ܐܝܓܗ ܕܝܘܬ ܥܒܪܐ ܓܘ ܓܘܪܒܐ ܒܢܦܠܐ، ܬܫܒܚ ܠܐܠܗܐ، ܝܕܥ ܕܚܕ ܡܢܕܝ ܨܦܝܝ ܝܘܬ ܥܒܝܕܐ، ܩܕܟ ܣܛܢܐ ܒܘܫ ܝܠܗ ܡܚܝܐ. ܐܢ ܓܘ ܨܘܡܐ ܠܝܬ ܠܘܟ ܗܝܟ ܐܓܙܬܐ، ܠܝܬ ܫܗܘܬܐ، ܚܕܟܐ ܣܚܣܝ ܐܡܪ ܩܡܘܕܝ، ܩܡܘ ܫܒܝܩܝ ܠܗ، ܗܐ ܣܒܒ ܕܘܢ ܐܢܐ ܟܠ ܡܢܕܝ ܐܢܐ ܕܒܥܝܢ ܕܘܢ ܥܒܕܐ، ܐܚܟܝ ܗܘ ܒܣܪܐ ܕܘܢ ܩܛܝܥܐ ܡܢ ܦܘܡܝ. ܠܐ ܝܠܗ؟ ܣܚܣܚ ܠܗ ܓܢܢ ܘܐܝܟܢܝܘܬܢ ܓܘ ܕܐܗܐ ܨܘܡܐ، ܩܕ ܡܗܕܪܚ ܓܢܢ، ܕܟܚ ܓܢܢ، ܠܒܢ، ܢܝܬܢ، ܩܐ ܕܗܘ ܝܘܡܐ ܚܩܝܪܐ ܘܩܕܝܫܐ، ܥܐܕܐ ܕܝܠܗ ܪܫܐ ܕܟܠ ܥܐܕܘܬܐ ܕܝܠܗ ܩܝܡܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܡܢ ܩܒܪܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܐܡܝܢ. ܡܬܝ ܩܦܠܐܘܢ 12، ܡܛܝܚ ܗܘܐ ܠܓܪܓܐ ܕ22. 22. ܩܪܐ ܠܢ ܫܒܘܥ ܕܥܒܪ ܕܡܪܢ ܝܕܥ ܠܗ ܩܕ ܒܥܝ ܗܘܐ ܐܬܝ ܗܘܐ ܩܛܠܝ ܗܘܐ ܠܗ، ܐܝܢܐ ܡܘܪܝܚ ܠܗ ܒܝܢܐ، ܐܝܟ ܕܐܡܪܚ ܐܡܪܐ ܝܠܗ، ܠܐ ܡܘܩܪܨ ܠܗ، ܠܐ ܡܘܩܘܚ ܠܗ، ܐܢܫܐ ܠܐ ܫܡܥ ܠܗ ܩܠܗ ܒܥܠܘܠܢ̈ܐ، ܚܕ ܙܝܠܐ، ܚܕ reed ܒܠܝܣܐ ܠܐ ܫܡܛ ܠܗ، ܫܪܓܐ ܕܛܦܛܦܐ ܠܐ ܡܘܟܡܠ ܠܗ، ܐܝܢܐ ܐܡܝܪܢ ܐܗܐ ܒܝܢܐ ܝܪܝܟܬܐ ܕܡܪܢ ܗܠ ܐܒܕ ܝܠܗ؟ ܠܐ، ܐܡܪܐ ܗܠ ܕܡܡܛܐ ܕܝܢܬܐ ܠܓܠܝܒܘܬܐ. ܐܗܐ ܪ̈ܚܡܐ، ܐܗܐ ܡܪܝܟܬܐ ܕܒܝܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ ܡܪܝܘܚܐ ܠܢ ܐܝܬ ܠܗ ܥܕܢܐ ܗܠ ܕܗܘ ܝܘܡܐ ܕܦܪܩ ܠܗ ܦܘܪܩܢܐ، ܟܡܠ ܠܗ ܪܙܝܐ ܕܡܪܝܐ ܐܠܗܐ ܒܪܢܫܐ، ܠܝܬ ܠܗ ܐܚܪܢܐ ܗܝܟ ܡܗܢܐ، ܗܝ ܥܕܢܐ ܒܬ ܬܡܡܐ، ܗܝ ܥܕܢܐ ܕܝܘܢ ܒܬ ܐܬܝܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ. ܬܪܝ ܓܪ̈ܓܐ ܒܬ ܩܪܚ ܐܕܝܘܡ ܣܒܒ ܪܒܐ ܐܢܢܩܝܐ ܝܢܐ ܘܩܘܡܐ ܕܗܘܝ literal ܝܢ ܚܕ ܩܘܡܬܐ ܦܪܨܘܦܝܬܐ، ܐܝܢܐ ܒܥܝܢ ܡܥܒܪܢ ܓܘ ܚܝܢ ܪܘܚܢܝܐ. ܗܕܟܐ ܩܪܚ ܠܗܘܢ ܟܬܒܐ ܩܕܝܫܐ ܚܙܚ ܕܐܟܝ ܝܘܚ ܒܠܚܡܐ ܐܚܢܢ ܓܘ ܕܐܢܝ ܓܪ̈ܓܐ، ܓܘ ܕܐܢܝ ܦܪ̈ܨܘܦܐ، ܓܘ ܕܐܢܝ ܐܢܫ̈ܐ، ܓܘ ܕܐܝܐ ܩܘܡܬܐ ܕܡܫܝܚܐ ܕܒܥܒܕܐ ܝܠܗ ܥܓܒܘܬܐ. ܡܬܝ 12:22، Matthew 12:22. ܗܝܓܗ ܡܘܝܐ ܠܗܘܢ ܠܘܬ ܝܫܘܥ ܚܕ ܫܝܕܢܐ، ܝܥܢܝ ܫܐܕܐ ܐܝܬ ܗܘܐ ܠܗ، he was demon possessed, he was demonic. ܫܝܕܢܐ ܠܐ ܝܠܗ crazy, demon possessed, demonic. ܣܡܝܐ، ܟܘܪܐ، ܘܠܠܐ. ܘܩܡ ܒܣܡ ܠܗ ܗܕܟܐ ܣܡܝܐ ܘܠܠܐ، ܗܘܡܙܡ ܠܗ ܘܚܙܐ ܠܗ. ܩܡܘ ܝܠܗ ܒܟܬܒܐ ܩܕ ܠܐ ܐܚܟܝ ܒܘܣܡ ܠܗ ܠܫܐܕܐ، ܠܐ، ܒܘܣܡ ܠܗ، ܐܡܪܐ ܟܠ ܟܠܢܐܝܬ ܒܘܣܡ ܠܗ ܣܒܒ ܗܘܡܙܡ ܠܗ ܘܚܙܐ ܠܗ ܙܐ. ܦܝܫ ܠܗܘܢ ܥܘܓܒܐ ܟܠܗ ܟܢܫܐ ܘܐܡܝܪܗܘܢ: ܠܐ ܝܠܗ ܐܗܐ ܒܪܘܢܐ ܕܕܘܝܕ؟ ܗܐ ܕܘܙ ܝܗܘܐ ܣܒܒ ܡܢ ܐܘܓܓܐ ܕܕܘܝܕ ܐܬܐ ܠܗ ܦܪܘܩܐ ܡܫܝܚܐ، ܐܝܢܐ ܓܠܛܐ ܝܢܐ ܙܐ ܒܟܠܝܐ ܝܢܐ ܗܠ ܬܡܐ، ܓܪܓ ܐܡܪܝ ܠܐ ܝܠܗ ܐܗܐ ܒܪܘܢܐ ܕܕܘܝܕ ܕܡܘܕܥ ܠܗ ܩܕ ܒܬ ܐܬܐ ܒܪܘܢܐ ܕܐܠܗܐ، ܒܣ ܝܠܗ ܒܪܘܢܐ ܕܐܠܗܐ، ܝܠܗ ܐܠܗܐ، ܬܫܒܘܚܬܐ ܠܫܡܗ ܩܕܝܫܐ، ܡܪܢ ܝܫܘܥ ܡܫܝܚܐ. ܚܙܝܡܘܢ، ܐܝܓܗ ܕܝܠܗ ܦܠܛܐ ܡܢ ܟܢܘܫܬܐ ܐܗܐ ܡܝܐ، ܘܡܢܝ ܝܢܐ ܡܝܐ ܐܢܐ؟ ܐܡܪܐ ܡܘܝܐ ܠܗܘܢ ܐܠܗ ܡܢܝ؟ ܐܢ ܗܘܝ ܗܘܐ ܐܒܗ̈ܐ ܒܗܘܝ ܗܘܐ ܐܡܝܪ̈ܐ، ܒܗܘܝ ܗܘܐ ܟܬܝܒ̈ܐ، ܣܒܒ ܚܙܝܐ ܝܘܚ ܡܝܐ ܝܢܐ ܝܡܐ ܡܝܐ ܝܠܗ ܒܪܬܗ، ܝܘܐܪܫ ܝܠܗ، ܝܢ ܗܘ ܩܢܛܪܘܢܐ، ܝܘܐܪܫ ܡܝܐ ܝܠܗ ܒܪܬܗ، ܩܢܛܪܘܢܐ ܡܝܐ ܝܠܗ ܒܪܘܢܗ، ܝܠܐ، ܝܢ ܪܝܓܐ، ܝܢ ܝܠܐ ܕܝܗ، ܝܢ ܪܝܓܐ ܕܝܗ. ܡܢܝ ܠܐܟܐ ܡܝܐ ܝܢܐ؟ ܐܠܐ ܡܢ ܫܠܝܚ̈ܐ، ܐܚܘܢܘ̈ܬܝ ܚܬܘ̈ܬܝ. ܣܒܒ ܚܙܐ ܠܗܘܢ ܩܕ ܠܝܬܢ ܗܝܒܝ ܩܐ ܕܐܗܐ ܐܢܫܐ ܐܠܐ ܕܐܬܐ ܠܘܬ ܡܫܝܚܐ. ܣܒܒ ܫܘܪܐ ܠܗܘܢ ܦܠܚܐ ܗܘ ܦܘܠܚܢܐ ܕܫܠܝܚ̈ܐ ܘܠܐ ܝܗܘܐ ܕܥܒܕܝ ܠܗ ܘܦܝܫ ܠܗܘܢ ܓܘܒܝܐ ܒܝܗ ܗܠ ܐܕܝܘܡ، ܕܡܝܬܝ ܡܪ̈ܥܐ، ܣܡܝ̈ܐ، ܣܩܛ̈ܐ، ܟܘܠܚ̈ܐ ܪ̈ܘܚܢܝܐ، ܡܝܬܝ ܠܗܘܢ ܟܠܗ ܠܘܬ ܡܢܝ؟ ܠܘܬ ܐܣܝܐ ܫܪܝܪܐ، ܡܪܢ ܦܪܘܩܢ ܝܫܘܥ ܡܫܝܚܐ. ܫܠܝܚ̈ܐ ܡܝܐ ܝܢܐ ܩܬܗ ܘܡܬܘܝܐ ܝܢܐ ܩܡ ܐܩܠܬ̈ܐ ܡܒܝܘܢ̈ܐ، ܘܠܐ ܒܩܪܬܐ ܠܐ ܗܝܟ ܗܡܙܡܬܐ، ܚܪܝܫܐ ܒܣܘܡܐ ܝܠܗ. ܐܢ ܗܘܝܐ ܗܘܐ dialogue، ܒܗܘܝ ܗܘܐ ܟܬܝܒ̈ܐ. ܐܝܢܐ ܠܐ ܝܠܗ ܥܒܕܐ ܡܒܝܘܢܐ ܡܪܢ، ܚܪܝܫܐ ܒܣܘܡܐ ܝܠܗ. ܩܡܘ؟ ܣܒܒ ܒܥܐ ܡܕܥ ܠܢ ܡܬܝ ܘܐܗܐ ܩܘܡܬܐ ܡܪܢ ܩܕ ܪܒܐ ضروري ܝܠܗ، ܪܒܐ مهم ܝܠܗ، ܪܒܐ ܐܢܢܩܝܬܐ ܝܠܗ ܕܡܝܬܝܬܐ ܕܐܢܝ ܕܝܢܐ ܡܪ̈ܥܐ ܪܘܚܢܝܐ ܚܪܝܫܐ ܟܣ ܐܩܠܐ ܕܡܫܝܚܐ. ܣܒܒ ܡܪܢ ܚܪܝܫܐ ܒܥܐ، ܕܪܣܥܬ، immediately ܒܥܐ ܒܣܡ ܠܗ ܢܒܝܠܘܬܢ، ܢܦܠܬܢ، ܡܪܥܢ ܡܫܝܚܐ ܒܥܐ ܒܣܡ ܠܗܘܢ. Don't withhold yourself. ܠܐ ܡܟܠܝ ܠܗ ܓܢܘܟ ܡܢ ܐܬܝܬܐ ܠܘܬ ܡܫܝܚܐ. ܠܐ ܫܒܘܩ ܣܛܢܐ ܗܘܐ ܐܢܝ ܣܦܪ̈ܐ ܘܦܪ̈ܝܫܐ ܘܕܝܘܐ ܩܕ ܡܟܠܝ ܠܘܟ ܡܢ ܐܬܝܬܐ ܠܡܫܝܚܐ. ܠܐ. You have to struggle. ܐܝܟ ܕܥܒܝܕ ܠܗ ܡܪܝܡ ܚܛܝܬܐ. ܐܢܬ ܡܚܝ ܚܝܠܐ ܘܡܚܝ ܟܠ ܡܨܝܬܘܟ ܗܕܝܐ، now، ܒܕܐܗܐ دقيقة، ܠܐ ܣܦܘܪ ܩܘܕܡܐ، ܠܐ ܣܦܘܪ ܒܬܪ ܦܪܩܢ ܡܢ ܫܘܠܐ، ܠܐ ܣܦܘܪ ܐܙܠܢ gym ܐܕܝܘܡ ܚܪܬܐ ܒܕ ܕܥܪܢ ܡܢ gym ܚܪܬܐ ܐܟܠܢ ܚܪܬܐ ܒܬ ܐܬܢ، ܠܐ. ܗܕܝܐ ܡܨܬ ܐܬܢ ܐܬܬ ܠܘܬ ܡܪܢ ܝܫܘܥ ܡܫܝܚܐ. ܐܢ ܒܠܒܘܟ ܐܡܪܬ ܝܐ ܡܪܝܐ ܡܘܕܘܝܐ ܝܘܢ، ܐܢܐ ܣܡܝܐ ܝܘܢ، ܗܝܪܝ ܝܐ ܡܠܟܐ ܡܫܝܚܐ. ܦܬܘܚ ܠܗܘܢ ܥܝܢܬܝ. ܣܒܒ ܒܝܕܥܝܐ ܝܘܢ ܐܢܐ ܣܡܝܐ ܝܘܢ. ܒܡܝܬܝܬܐ ܕܐܗܐ ܣܡܝܐ، ܐܚܬܘܢ ܟܠܗ ܕܘܢܝܐ ܡܘܬܝܐ ܠܗܘܢ ܩܡ ܐܩܠܐ ܕܡܫܝܚܐ. ܣܒܒ ܕܘܢܝܐ ܣܡܝܬܐ ܗܘܐ ܘܕܝܠܢܐܝܬ ܐܢܝ ܛܝܦ̈ܐ، Gentiles، ܣܡܝܐ ܗܘܐ، ܦܝܫܐ ܕܒܝܩܐ ܒܕܝܘܐ، ܦܝܫܐ ܕܒܝܩܐ ܒܚܢܦܘܬܐ، ܦܝܫܐ ܕܒܝܩܐ ܒܗܝܡܢܘܝܬ̈ܐ، ܡܠܦܢܘܝܬ̈ܐ، ܠܐ ܠܐܠܗܐ ܫܪܝܪܐ. ܐܚܬܘܢ ܟܠܗ ܕܘܢܝܐ ܡܘܬܝܐ ܠܗܘܢ ܬܡܐ. ܚܙܝܡܘܢ، ܐܗܐ ܣܡܝܐ ܠܐ ܝܗܘܐ ܡܨܝܐ ܕܝܕܥ ܗܘܐ ܠܒܪܝܢܗ، ܩܐ ܒܘܬ ܕܐܗܐ ܣܒܒ ܠܐ ܝܗܘܐ ܡܨܝܐ ܚܙܝ ܗܘܐ ܠܗ، ܠܐ ܝܗܘܐ ܡܨܝܐ ܝܕܥ ܗܘܐ ܠܗ، ܠܐ ܝܗܘܐ ܡܨܝܐ ܝܗܒܠ ܗܘܐ ܠܗ ܗܝ ܬܫܒܘܚܬܐ ܙܐ ܩܐ ܕܐܗܐ ܒܪܝܢܐ ܕܝܗ. ܟܠܢܐܝܬ ܐܣܝܪܐ ܐܚܘܢܘ̈ܬܝ ܚܬܘ̈ܬܝ. ܡܢܕܝ ܕܦܝܫ ܠܗ ܥܒܝܕ ܠܗ ܓܠܝܐܝܬ ܒܡܪܢ ܠܐܟܐ ܒܐܗܐ ܐܢܫܐ، ܡܨܝܐ ܝܢ ܡܨܬ ܦܝܫܐ ܦܘܪܡܝܬܐ ܕܐܝܬ ܠܗ ܐܢܢܩܝܘܬܐ ܘܝܣܘܪܐ ܒܟܠ ܚܕ ܡܢܢ ܐܚܘܢܘ̈ܬܝ. ܬܝܡܘܢ ܚܙܚ، ܡܦܠܚܢ ܠܗ ܐܗܐ ܚܒܪܢܘܬܐ ܩܐ ܓܢܝ ܩܕܡܝܬܐ، ܩܕ ܠܐ ܐܡܪܝܬܘܢ ܩܫܐ ܩܪܝܚ ܠܗ ܐܗܐ. ܩܕܡܝܬܐ ܬܝܡܘܢ ܚܙܚ ܫܝܕܢܘܬܐ ܕܝܝ. ܚܙܝܡܘܢ، ܩܕܡܝܬܐ ܩܐ ܓܢܝ ܝܘܢ ܒܐܡܪܐ. ܫܝܕܢܘܬܐ ܕܝܝ. ܗܕܝܐ ܒܐܡܪܢ ܬܝܡܘܢ ܚܙܚ ܫܝܕܢܘܬܐ ܕܟܠ ܚܕ ܡܢܢ. ܫܝܕܢܘܬܐ ܠܐ crazy، ܠܐ ܗܕܟܐ، ܝܥܢܝ ܚܙܝܡܘܢ ܕܐܟܝ ܕܝܘܐ ܟܐ ܕܒܩܝ ܠܢ ܚܕܟܡܐ ܐܚܢܢ، ܐܚܢܢ ܠܐ ܝܕܥܚ. ܘܗܐ ܒܐܡܪܝܬܘܢ ܩܬܝ ܩܕ ܠܐ ܡܨܬ ܗܕܟܐ ܐܡܪܬ، ܣܒܒ ܐܚܢܢ ܐܝܬܠܢ ܪܘܚܐ ܕܩܘܕܫܐ ܕܝܠܗ ܒܘܫ ܓܘܪܐ ܡܢ ܕܗܘ ܕܝܠܗ ܓܘ ܥܠܡܐ. ܒܣܡܐ ܓܢܘܟ، ܪܒܐ ܕܘܙ ܝܘܬ. ܐܝܢܐ ܐܝܬܠܢ ܫܗܘܬܝܬ̈ܐ، ܐܝܬܠܢ ܒܨܘܪܝܬ̈ܐ، ܐܝܬܠܢ ܙܒܘܢܘܝܬ̈ܐ. Do you agree؟ ܐܢ ܠܐ، ܒܣ ܟܡܝܠ ܝܘܬ ܐܢܬ. ܐܢ ܐܡܪܬ ܠܐ، ܠܝܬ ܠܝ، ܒܣ ܐܢܬ ܟܡܝܠ ܝܘܬ، ܡܛܝܬ ܠܕܗܝ ܟܡܝܠܘܬܐ، ܓܡܝܪܘܬܐ ܕܡܪܝܐ ܒܛܠܒܐ ܝܠܗ ܡܢܘܟ، ܐܠܗܐ ܒܪܟ ܠܘܟ ܘܒܪܟ ܠܟܝ. ܐܝܢܐ ܐܢܐ ܠܐ. ܐܝܬ ܠܝ ܙܒܘܢܘܝܬ̈ܐ، ܐܝܬ ܠܝ ܒܨܘܪܘܝܬ̈ܐ، ܐܝܬ ܠܝ ܢܙܢܘܝܬ̈ܐ. ܕܬܡܐ ܐܗܐ ܕܝܘܐ ܡܚܝܐ ܝܠܗ ܘܥܒܕܝ ܝܠܗ ܫܝܕܢܐ، ܝܥܢܝ ܒܕܒܩܝ ܝܠܗ ܒܕܐܢܝ ܥܣܩܘܝܬ̈ܐ ܕܝܝ. ܒܣ ܡܘܕܝ ܒܘܬ ܪܘܚܐ ܕܩܘܕܫܐ؟ ܗܐ، ܐܝܓܗ ܕܐܬܢ ܠܘܬ ܡܪܝܐ ܘܒܠܝ ܗܘܐ ܠܕܗܘ ܩܠܐ ܕܪܘܚܐ ܕܩܘܕܫܐ ܕܝܠܗ ܐܢ ܝܬܝ ܓܘܝ ܩܠܐ ܕܡܪܝܐ ܐܠܗܐ، ܐܢܐ ܗܝ ܥܕܢܐ ܒܬ ܓܠܒܢ ܠܗ. ܗܐ، ܡܨܢ ܥܒܕܢ ܠܗ ܐܗܐ ܐܚܘܢܘ̈ܬܝ ܚܬܘ̈ܬܝ. ܩܪܐ ܠܢ ܓܘ ܓܠܛܝ̈ܐ، ܦܘܠܘܣ، ܡܪܝ ܦܘܠܘܣ، ܡܪܝ ܫܡܥܘܢ ܐܝܬ ܗܘܐ ܠܗܘܢ issue، ܫܡܥܘܢ ܟܐܦܐ ܡܟܠܘܝܐ ܗܘܐ، ܚܙܐ ܠܘܟܘܢ ܡܘܕܝ ܒܐܡܪܐ ܝܗܘܐ؟ ܠܐ، ܓܪܓ ܗܘܝܐ ܓܙܘܪܬܐ، ܒܨܘܪܘܬܐ ܐܝܬ ܗܘܐ، ܩܐ ܕܐܟܝ ܦܘܠܘܣ ܫܠܝܚܐ ܐܡܝܪܗ ܡܘܢܟܣ ܠܝ ܟܣ ܟܠܗ، ܣܒܒ ܒܨܘܪܘܬܐ ܐܝܬ ܗܘܐ ܠܗ، ܘܐܗܐ ܝܗܘܐ ܫܠܝܚܐ ܕܡܪܢ. ܣܒܒ ܒܪܢܫܐ ܝܘܚ، ܗܠܡ ܐܚܘܢܘ̈ܬܝ ܚܬܘ̈ܬܝ، ܗܠܡ ܐܚܢܢ ܐܣܝܪ̈ܐ ܝܘܚ ܒܙܒܘܢܘܬܐ ܕܟܝܢܐ ܐܢܫܝܐ ܕܝܢ. ܩܡܘ؟ ܩܡܘ؟ ܐܢ ܐܡܪܝܬܘܢ ܒܣ ܡܪܢ ܗܐ ܒܣ ܡܝܬ ܠܗ ܠܩܝܣܐ ܙܩܝܦܐ، ܠܐ، ܚܣ ܠܝ، ܠܐ. ܡܪܢ ܡܝܬ ܠܗ ܠܩܝܣܐ ܙܩܝܦܐ ܩܕ ܚܝܠܐ ܕܚܛܝܬܐ ܫܡܛ ܠܗ ܘܡܘܬܐ ܓܠܒ ܠܗ. ܐܝܢܐ ܚܕ ܡܢܕܝ ܠܐ ܫܩܠ ܠܗ ܡܢܢ. ܕܡܐ ܩܕܝܫܐ ܘܙܟܝܐ ܕܦܪܘܩܢ ܝܫܘܥ ܡܫܝܚܐ ܠܐ ܡܫܝ ܠܗ ܚܕ ܡܢܕܝ ܡܢܢ، ܚܐܪܘܬܐ ܕܝܢ ܠܐ ܡܫܝܐ ܠܗ. ܗܠܐ ܐܝܬܠܢ ܗܝ ܚܐܪܘܬܐ ܕܐܚܢܢ ܡܦܠܘܚܐ ܝܘܚ ܚܕܟܡܐ ܓܗ̈ܐ ܠܐ ܠܦܘܬ ܪܙܝܐ ܕܡܪܝܐ ܐܠܗܐ ܕܡܛܝܐ ܝܘܚ ܠܕܐܢܝ ܕܘܟܢ̈ܐ. ܬܝܡܘܢ ܚܙܚ ܫܝܕܢܘܬܐ، ܣܡܝܘܬܐ، ܠܥܠܘܬܐ ܕܓܢܢ. ܐܘܦ ܐܚܢܢ ܐܚܘܢܘ̈ܬܝ ܚܬܘ̈ܬܝ، ܠܐ ܝܘܚ ܚܕܟܡܐ ܓܗ̈ܐ ܒܚܙܝܐ ܠܡܫܝܚܐ ܒܕܐܢܝ ܥܝܢܬ̈ܐ ܕܠܒܘ̈ܬܢ. ܣܒܒ ܣܡܝ̈ܐ ܝܢܐ. ܘܣܒܒ ܠܐ ܝܘܚ ܒܚܙܝܐ، ܠܐ ܝܘܚ ܒܝܕܥܝܐ، ܘܥܝܢܐ ܕܠܒܢ ܠܐ ܝܘܚ ܒܝܕܥܝܐ، ܠܐ ܝܘܚ ܦܪܡܘܝܐ. ܘܩܡܘܕܝ ܘܡܐܝܟܐ ܠܐ ܝܘܚ ܦܪܡܘܝܐ ܘܠܐ ܝܘܚ ܒܝܕܥܝܐ؟ ܠܐ ܡܢ ܬܘܢܝܬ̈ܐ ܕܢܢܘܢܬܝ ܝܡܪܐ ܗܘܐ ܠܢ. ܠܐ ܡܢ فلسفة ܕܕܘܢܝܐ ܕܝܠܗ ܒܝܗܒܗ، ܠܐ ܡܢ ܬܚܡܢܬܐ ܘܓܒܝܬܐ ܕintellect ܕܓܢܝ، ܥܩܠܕܪܘܬܐ ܕܓܢܝ، ܠܐ. ܣܒܒ ܡܢ ܐܢܝ ܗܘܝ ܣܗܡܐ ܙܘܕܐ ܕܥܕܢܐ ܚܠܛܐ ܝܢܐ ܐܢܝ. ܒܚܙܝܐ ܝܘܚ ܐܝܬܢ ܒܨܘܪܘܬܐ ܓܘܗ. ܠܐ ܐܡܪܢ ܚܠܛܐ، ܒܐܡܪܢ ܐܝܬܢ ܪܒܐ ܒܨܘܪܘܝܬܐ ܓܘܗ. ܐܝܢܐ ܠܐ ܝܘܚ ܒܝܕܥܝܐ، ܠܐ ܝܘܚ ܦܪܡܘܝܐ، ܠܐ ܡܢ ܫܪܥܬ ܥܬܝܩܬܐ ܘܠܐ ܡܢ ܩܘܠܐ ܫܪܥܬ ܚܕܬܐ ܐܘܢܓܠܝܘܢ. ܐܗܐ ܡܫܝܚܐ ܗܠܐ ܐܚܢܢ ܠܐ ܝܘܚ ܡܨܝܐ ܦܪܡܚ ܠܗ، ܠܐ ܝܘܚ ܒܚܙܝܐ، ܣܒܒ ܠܐ ܝܘܚ ܝܕܝܥܐ ܡܢ ܐܘܪܝܬܐ ܘܠܐ ܝܘܚ ܒܝܕܥܝܐ ܡܢ ܐܘܢܓܠܝܘܢ. ܩܡܘܕܝ ܝܕܥ ܠܘܟ ܪܒܝ ܬܡܐ؟ ܩܡܘ ܚܫ ܠܘܟ ܬܡܐ؟ ܣܒܒ ܐܗܐ ܝܠܗ ܫܓܕܐ، ܐܗܐ ܝܠܗ ܫܘܠܛܢܐ، ܐܗܐ ܝܠܗ ܡܒܘܥܐ ܕܝܕܥܬܐ ܕܡܢܝ ܝܠܗ ܐܗܐ ܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ. ܘܣܒܒ ܠܐ ܝܘܚ ܒܝܕܥܝܐ ܡܢ ܩܘܠܐ ܥܬܝܩܐ ܘܡܢ ܩܘܠܐ ܚܕܬܐ ܐܘܢܓܠܝܘܢ ܕܝܗ، ܫܓܕܐ ܕܝܗ، ܡܫܚܕܬܐ ܕܡܪܢ ܝܫܘܥ ܡܫܝܚܐ، ܗܡܙܡܢ̈ܐ ܕܝܗ، ܠܐ ܝܘܚ ܬܫܒܘܚܐ ܠܐܠܗܐ ܒܬܪܝܨܐܝܬ. ܬܫܒܘܚܬܢ ܙܐ ܠܐܠܗܐ ܠܐ ܝܠܗ ܬܪܝܨܐܝܬ، ܝܥܢܝ ܠܐ ܝܠܗ ܪܘܚܢܝܬܐ ܘܠܐ ܝܠܗ ܫܪܪܐ ܐܝܟ ܕܐܡܝܪܗ ܡܪܝܐ ܡܫܝܚܐ، ܐܠܗܐ ܪܘܚܐ ܝܠܗ، ܡܢܝ ܕܣܓܕ ܠܗ ܓܪܓ ܣܓܕ ܠܗ ܒܪܘܚܐ ܘܒܫܪܪܐ. ܣܒܒ ܐܚܟܝ ܒܕܐܗܐ ܩܢܛܪܘܢ ܡܨܚ ܝܕܥܚ ܟܠ ܡܢܕܝ، ܡܨܚ ܥܝܢܬܢ ܦܝܫܝ ܦܬܝܚܐ، ܠܐ ܗܘܚ ܣܡܝܐ ܐܚܘܢܘ̈ܬܝ ܚܬܘ̈ܬܝ. ܐܚܟܝ ܡܢ ܕܐܢܝ ܬܪܝ ܩܘܠܐ، ܡܢ ܕܐܢܝ ܡܒܘܥ̈ܐ ܡܨܚ ܝܕܥܚ ܠܗ ܡܫܝܚܐ ܗܕܟܐ. ܫܒܥܐ ܢܘܩܙ̈ܐ ܒܝܗܒܢܘܟܘܢ، ܫܒܥܐ ܡܢܗ ܒܗܡܙܡܚ ܠܗܘܢ. ܡܨܚ ܝܕܥܚ ܠܗ ܡܫܝܚܐ ܕܡܢܝ ܝܗܘܐ. ܡܨܚ ܝܕܥܚ ܠܡܫܝܚܐ ܡܘܕܝ ܝܗܘܐ. ܐܝܓܗ ܕܝܘܢ ܒܐܡܪܐ ܝܕܥܚ ܒܠܒܢ، ܥܝܢܐ ܕܪܘܚ، ܥܝܢܐ ܕܠܒܢ، ܝܥܢܝ ܕܓܢܢ، ܥܝܢܐ ܕܪܘܚܢ، ܥܝܢܐ ܕܡܕܥܢ، ܐܘ ܚܝܠܢ، ܡܨܚ ܝܕܥܚ ܠܗ ܡܢܝ ܝܗܘܐ ܐܗܐ ܡܫܝܚܐ، ܡܘܕܝ ܝܗܘܐ ܐܗܐ ܡܫܝܚܐ، ܡܘܕܝ ܦܠܚ ܠܗ، ܩܡܘܕܝ ܦܠܚ ܠܗ، ܡܘܕܝ ܒܦܠܚܐ ܝܠܗ، ܩܡܘܕܝ ܒܦܠܚܐ ܝܠܗ، ܘܕܐܟܝ ܒܦܠܚܐ ܝܠܗ ܡܪܢ ܝܫܘܥ ܡܫܝܚܐ. ܐܢ ܐܗܐ ܝܕܥܚ ܠܗ، ܦܪܡܚ ܠܗ، ܒܫܪܝܪܐܝܬ ܚܙܚ ܠܗ، ܗܝ ܥܕܢܐ ܬܫܒܘܚܬܐ ܕܝܗܒܚ ܠܗ ܩܬܗ ܝܠܗ ܬܪܝܨܬܐ. ܗܝ ܥܕܢܐ ܡܨܚ ܝܗܒܚ ܠܗ ܗܝ ܬܫܒܘܚܬܐ ܙܐ، ܠܐ ܗܘܚ ܠܠܐ ܗܘܝܐ ܐܚܘܢܘ̈ܬܝ ܚܬܘ̈ܬܝ. ܗܝ ܥܕܢܐ ܕܝܘܐ ܒܬ ܫܒܩܝ ܠܢ ܕܐܙܠܝ ܠܢ ܒܫܪܝܪܐܝܬ ܠܐ ܗܘܝ ܠܗܘܢ ܚܝܠܐ ܒܝܢ، ܣܒܒ ܟܠ ܥܕܢܐ ܒܬ ܗܘܚ ܓܘ ܚܝܠܐ ܕܡܫܝܚܐ ܒܚܝܐ ܘܗܘ ܒܬ ܚܝܠ ܠܢ ܘܒܚܝܠܐ ܕܗܘ ܡܨܚ. ܦܝܠܝܦܣܝ̈ܐ 4:13، ܟܠ ܡܢܕܝ ܡܨܚ ܒܕܗܘ ܕܚܝܠܘܢܢ ܝܠܗ، ܕܝܠܗ ܝܫܘܥ ܡܫܝܚܐ ܒܪܘܚܐ ܩܕܝܫܐ، ܬܫܒܘܚܬܐ ܠܫܡܗ. ܠܐ ܡܢܫܝܚ ܐܚܘܢܘ̈ܬܝ ܚܬܘ̈ܬܝ، ܗܡܙܘܡܐ ܝܘܢ ܡܢ ܚܕ ܐܚܘܢܝ، culture، ܐܘܪܚܐ ܕܚܝܘܬܐ، ܘܠܐ ܝܠܗ ܕܫܚܠܦܐ ܠܦܘܬ ܙܒܢܐ، ܐܘܪܚܐ ܕܚܝܘܬܐ. ܘܠܐ ܝܠܗ ܫܚܠܦܐ، ܐܝܢܐ ܫܘܚܠܦܗ ܐܢ ܗܘܐ ܒܕܪ ܡܢ ܝܕܥܬܐ ܕܐܠܗܐ، ܫܘܚܠܦܗ ܚܠܛܐ ܝܠܗ. ܐܢ ܫܘܚܠܦܐ ܕculture، ܥܕܬܐ، ܐܬܚ ܟܣܠܢ ܐܬܘܪ̈ܝܐ، ܥܕܬܢ ܫܚܠܘܦܐ ܝܢܐ ܝܡܪܚ. ܟܐ ܝܗܘܐ ܗܝ ܥܕܬ ܩܕܡܬܐ؟ ܟܐ ܥܓܒܚ ܝܡܪܚ ܩܕܡܬܐ ܗܝܡܢܘܬܐ ܐܝܬ ܗܘܐ. ܩܡܘܕܝ ܥܕܬ ܐܚܢܢ ܡܙܟܘ ܝܘܚ ܒܗܝܡܢܘܬܢ؟ ܩܡܘܕܝ ܐܡܪܚ ܠܝܬ ܐܝܩܪܐ ܐܚܪܢܐ؟ ܗܕܝܐ ܒܪܘܢܐ ܠܐ ܝܠܗ ܒܕܒܩܐ ܐܝܩܪܐ ܩܐ ܒܒܐ. ܫܘܚܠܦܐ ܝܠܗ ܙܒܢܐ. ܡܘܕܝ ܙܒܢܐ؟ ܙܒܢܐ ܕܐܟܝ ܝܠܗ ܫܘܚܠܦܐ؟ ܚܪܬܐ ܐܡܪܚ ܣܒܒ ܠܝܬ ܙܕܘܥܬܐ ܕܐܠܗܐ، ܒܣܡܐ ܓܢܘܟ. ܗܘ ܙܒܢܐ ܝܠܗ ܠܝܬ ܙܕܘܥܬܐ ܕܐܠܗܐ ܝܡܪܚ. ܐܝܢܐ culture ܐܢ ܫܚܠܦ ܒܙܕܘܥܬܐ ܕܐܠܗܐ، ܪܒܐ ܫܦܝܪܐ ܒܬ ܗܘܐ ܘܒܠܚܡ ܕܗܘ ܙܒܢܐ ܙܐ. Let me give you ܚܕ example. ܩܕܡܬܐ culture، ܐܝܬܝܩܘܢ، ܐܘܪܚܐ ܕܚܝܘܬܐ، ܝܗܘܐ ܪܒܐ ܡܥܩܘܠ، ܝܗܘܐ ܢܟܦܬܐ، ܣܒܒ ܙܕܘܥܬܐ ܕܐܠܗܐ ܐܝܬ ܗܘܐ. ܩܕܡܬܐ ܠܒܫܬܐ ܡܥܩܘܠ ܝܗܘܐ، ܠܐ ܝܠܗ؟ ܗܪ ܐܗܐ ܡܦܠܚܢܗ. ܠܒܫܬܐ ܕܐܘܪܙܐ ܒܚܙܝܬܘܢ ܫܟܠܐ، ܗܪ ܠܐ ܓܘ ܡܕܢܚܐ، ܓܘ ܡܥܪܒܐ، ܗܘܐ ܠܗ ܙܒܘܢܐ مكتبة ܐܝܬ ܠܗ، news agency ܐܡܪܝ ܠܗܘܢ، book shop ܐܝܬ ܠܗ، ܢܟܬܝ ܝܠܗ، ܠܐ، ܢܟܬܝ ܘܐܝܐ vest ܝܠܗ ܒܠܒܫܐ، ܠܐ ܝܠܗ؟ ܘܒܪܘܢܐ ܝܗܒܝܬܘܢ ܕܠܗ ܓܘ book shop. ܗܕܝܐ ܥܒܪܬ ܓܘ ܕܘܟܢ̈ܐ، jeans ܝܠܗ، ܘܚܕܟܡܐ ܓܗ̈ܐ ܒܚܙܝܐ ܕܡܪܚܩܐ shorts ܝܢܐ ܘܟܟܠܐ ܝܢܐ ܘܚܕ T-shirt، ܚܬܡ ܠܗ ܗܘ ܡܢܕܝ. ܐܝܢ ܐܡܪܚ it's okay. ܩܕܡܬܐ ܒܚܙܝܐ ܝܬ ܗܘܐ ܠܒܝܫܬܐ ܠܚܘܡܬܐ ܡܥܩܘܠ ܐܝܬܝܩܘܢܝܬܐ ܕܢܩܒܐ. ܐܕܝܘܡ ܚܙܝܡܘܢ ܠܒܝܫܬܐ ܕܢܩܒܐ ܡܘܕܝ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܕܘܪܘܢ ܚܙܝܡܘܢ، ܦܠܛܘܢ ܫܟܠܐ ܕܩܕܡ 20 ܫܢ̈ܐ، ܩܕܡ 30 ܫܢ̈ܐ، ܫܟܠܐ ܕܚܠܘܠܢ̈ܐ ܕܐܒܗܘܟܘܢ ܦܠܛܘܢ ܠܗܘܢ، ܚܙܝܡܘܢ ܠܒܝܫܬܐ. ܚܙܝܡܘܢ ܠܒܝܫܬܐ. ܓܚܟܚ ܒܝܗ. Old fashion. ܦܠܝܛܐ ܡܢ ܕܘܢܝܐ. ܠܐ ܝܢܐ، they're not with the time. ܩܡܘ؟ ܣܒܒ ܫܘܠܚܝܘܬܐ ܠܐ ܝܠܗ ܡܒܝܘܢܐ. ܐܕܝܘܡ ܫܩܘܠܘܢ ܚܙܝܡܘܢ ܫܟܠܐ، ܕܚܙܝܡܘܢ ܐܒܗ̈ܐ ܗܠܐ ܚܬܘ̈ܬܢ ܚܡܬ̈ܐ. ܚܙܝܡܘܢ ܐܒܗ̈ܐ ܡܘ ܝܢܐ ܒܠܒܫܐ، ܚܙܝܡܘܢ ܝܡܬ̈ܐ ܕܐܟܝ ܝܢܐ ܠܒܝܫܐ ܠܒܝܫܝܬ̈ܐ ܕܝܗܝ. ܩܡܘ؟ ܣܒܒ ܫܘܚܠܦ ܠܗ culture، ܠܐ ܙܕܘܥܬܐ ܕܐܠܗܐ، ܐܢ ܗܘܝ ܗܘܐ ܒܙܕܘܥܬܐ ܕܐܠܗܐ، ܗܐ، ܐܕܝܘܡ ܡܘܕܝܠ، mode، ܒܗܘܝ ܗܘܐ ܫܘܚܠܦܐ، ܐܝܢܐ ܗܠܐ ܗܝ ܐܝܬܝܩܘܢ ܦܝܫܐ ܗܘܐ ܦܝܫܬܐ ܐܚܘܢܘ̈ܬܝ ܚܬܘ̈ܬܝ. Culture ܟܐ ܫܚܠܦ، ܐܝܢܐ ܡܫܝܚܝܘܬܐ ܠܐ ܫܚܠܦܐ، ܗܝܡܢܘܬܐ ܠܐ ܫܚܠܦܐ. ܣܒܒ ܒܐܡܪܐ ܝܠܗ ܓܘ ܥܒܪ̈ܝܐ ܩܦܠܐܘܢ 13 ܓܪܓܐ 8، ܡܫܝܚܐ ܬܡܠ، ܐܕܝܘܡ ܘܐܒܕ. ܠܐ ܫܚܠܦ ܠܗ ܡܫܝܚܐ ܩܐ ܒܝܫܬܐ ܕܝܘܟ. ܠܐ ܫܚܠܦ ܠܗ ܡܫܝܚܐ. Do not change Christ for homosexuality. Justification ܕܙܕܘܥܢܝܘܬܐ، homosexuality، ܕܫܪܝܚܘܬܐ، ܕfornication، ܓܝܪܘܬܐ، ܕܙܢܝܘܬܐ، adultery. ܠܐ ܫܚܠܦ ܠܗ ܡܫܝܚܐ ܚܣ ܠܝ، no. ܣܒܒ ܗܪ ܗܘ ܡܫܝܚܐ ܝܠܗ ܘܠܐ ܫܚܠܦ. ܣܒܒ ܬܪܝܨܬܐ ܝܠܗ ܘܫܪܝܪܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܡܢܝ ܝܗܘܐ ܐܗܐ ܡܫܝܚܐ؟ ܡܘܕܝ ܝܗܘܐ؟ ܐܠܗܐ ܝܗܘܐ ܬܫܒܘܚܬܐ ܐܠܗ. ܐܢ ܝܕܥܚ ܠܗ ܐܗܐ، ܣܒܒ ܠܐ ܝܘܚ ܦܘܪܡܝܐ ܒܕܐܗܐ ܟܬܒܐ. ܗܠܐ ܐܝܬܢ ܦܪ̈ܨܘܦܐ ܒܐܬܝܐ ܥܘܡܪܐ ܘܠܐ ܝܕܥܢ ܡܢܝ، ܐܚܟܝ ܨܠܘܝܐ ܝܘܢ، ܗܘ ܕܝܢ ܗܡܙܘܡܐ ܒܣ ܝܢ ܐܝ ܕܝܢ ܗܡܙܘܡܐ ܒܣ ܗܘܝܐ ܒܫܡܥܐ، ܝܢ ܗܘܐ ܒܫܡܥܐ. ܒܐܬܝܐ ܥܘܡܪܐ، ܒܩܪܒܐ ܩܘܪܒܢܐ، ܒܐܡܪܐ ܐܗܐ ܡܫܝܚܐ ܠܐ ܝܠܗ ܗܘ ܕܝܠܗ ܐܬܝܐ، ܗܠܐ ܒܣܦܪܐ ܝܘܚ ܚܕ ܡܫܝܚܐ ܐܚܪܢܐ. ܚܫܒܢ ܐܡܝܪܢ ܩܬܘܟܘܢ ܝܢ ܠܐ، ܓܘ ܥܘܡܪܐ ܐܡܝܪܐ ܠܝ. ܣܒܒ ܡܘ؟ Jehovah's Witness ܥܘܠܕܝܐ ܝܢܐ ܩܐ ܕܐܢܝ ܐܢܫ̈ܐ. Jehovah's Witnesses. ܒdeception ܕܝܗܝ، ܒܥܠܕܝܬܐ ܕܝܗܝ، ܕܝܢܐ ܐܣܝܪ̈ܐ ܒܕܗܝ ܬܚܡܢܬܐ ܝܗܘܕܝܬܐ ܕܗܠܐ ܡܫܝܚܐ ܒܬ ܐܬܐ. ܗܕܟܐ. ܒܝܬ ܚܙܝܡܘܢ ܓܘ ܥܘܡܪܐ ܩܪܒܐ ܩܘܪܒܢܐ، ܦܓܪܐ ܘܕܡܐ ܕܡܪܢ، ܢܘܪܐ ܡܝܐ ܠܓܢܘܟ ܠܓܢܟܝ. ܠܐ ܩܪܒ، ܐܢ ܒܚܙܝܐ ܝܘܬ، ܐܢ ܐܬܝ ܝܘܬ، ܠܐ ܝܕܥܢ ܡܢܝ ܝܠܗ. ܐܢ ܐܬܝ، ܠܐ ܩܪܒܬ ܩܘܪܒܢܐ، ܢܘܪܐ ܕܡܝܐ ܠܓܢܘܟ ܠܓܢܟܝ. ܬܐ ܠܐܟܐ ܡܘܕ interview appointment ܡܢ ܪܒܝ ܗܘ ܕܝܬ ܗܘܐ ܗܡܙܘܡܐ ܝܢ ܐܢܢ ܡܦܪܡ ܠܝ ܩܡܘܕܝ ܐܢܐ ܚܠܛܐ، ܩܕ ܐܢܐ ܒܟܠ ܚܕܘܬܐ ܘܒܟܠ ܒܣܝܡܘܬܐ ܐܬܘܢ ܡܦܪܡܢܘܟ ܩܡܘܕܝ ܚܠܛܐ، ܩܡܘܕܝ ܚܠܛܐ ܡܘܕܝܘܟ ܝܢܐ ܐܚܘܢܝ. ܠܐ ܝܘܚ ܒܝܕܥܝܐ ܡܢܝ ܝܗܘܐ ܝܢ ܡܢܝ ܝܠܗ ܐܗܐ ܡܫܝܚܐ. ܝܘܚܢܢ ܩܦܠܐܘܢ 1 ܓܪܓܐ ܕ1 ܪܒܐ ܗܡܣܢܝܐ، ܪܒܐ simple. ܒܪܫܝܬ ܡܠܬܐ ܝܗܘܐ، ܗܡܙܡܢ، the word، كلام الله، ܝܐܡܪܝ ܠܗ ܝܠܗ؟ The word with a capital W, uppercase W. ܒܪܫܝܬ ܡܠܬܐ ܝܗܘܐ، ܐܝܬ ܗܘܐ ܒܪܫܝܬ. ܐܝܓܗ ܕܒܪܐ ܠܗ ܥܠܡܐ ܕܘܢܝܐ، ܡܢ ܩܕܡ ܕܐܝܢ ܐܝܬ ܗܘܐ. ܐܗܐ ܡܠܬܐ ܠܘܬ ܐܠܗܐ ܝܗܘܐ، ܓܘ ܥܩܠܕܪܘܬܐ ܘܓܘ ܪܙܝܐ ܘܓܘ ܦܘܠܚܢܐ ܕܡܪܝܐ، ܓܘ ܚܝܠܐ ܕܐܠܗܐ ܝܗܘܐ. ܐܗܐ ܡܠܬܐ ܐܠܗܐ ܝܗܘܐ. ܐܗܐ ܡܠܬܐ ܠܐ ܝܗܘܐ ܚܕ ܐܠܗܐ، ܐܠܗܐ ܝܗܘܐ ܐܗܐ ܡܠܬܐ. ܘܚܪܬܐ ܚܘܫ، ܝܘܚܢܢ 1:14، ܘܐܗܐ ܡܠܬܐ ܗܘܐ ܠܗ ܒܣܪܐ ܘܚܕܪܗ ܓܘܢ ܕܝܠܗ ܦܪܘܩܢ ܝܫܘܥ ܡܫܝܚܐ. ܗܠܐ ܠܐ ܝܘܚ ܦܘܪܡܝܐ ܐܗܐ، ܩܕ ܠܐ ܝܘܚ ܡܨܝܐ ܚܙܚ ܠܗ ܒܥܝܢܐ ܕܠܒܢ، ܠܐ ܝܘܚ ܡܨܝܐ ܚܙܚ ܠܗ ܩܕ ܝܗܒܚ ܠܗ ܗܝ ܬܫܒܘܚܬܐ ܕܝܠܗ ܚܫܝܚܬܐ ܩܬܗ، ܠܚܡܬܐ ܩܬܗ. ܡܢܝ ܝܗܘܐ؟ ܝܗܘܐ ܐܠܗܐ، ܬܫܒܘܚܬܐ ܐܠܗ. ܠܐ ܝܘܚ ܒܝܕܥܝܐ ܡܘܕܝ ܝܗܘܐ ܘܡܘܕܝ ܝܠܗ. ܩܡܘܕܝ ܒܐܡܪܐ ܡܘܕܝ ܝܗܘܐ ܘܡܘܕܝ ܝܠܗ؟ ܐܢ ܐܡܪܢ ܡܘܕܝ ܝܗܘܐ، ܝܥܢܝ ܐܚܢܢ ܚܬܡ ܠܗ. ܐܢ ܐܡܪܢ ܐܠܗܐ ܝܗܘܐ، ܝܥܢܝ ܐܕܝܐ ܠܐ ܝܠܗ ܐܠܗܐ، ܠܐ، ܚܣ ܠܝ. ܓܪܓ ܐܡܪܚ ܡܘܕܝ ܝܗܘܐ ܘܡܘܕܝ ܝܠܗ، ܣܒܒ ܐܒܕܝܢܝܐ ܝܠܗ ܒܟܝܢܐ ܐܠܗܝܐ ܘܒܟܝܢܐ ܐܢܫܝܐ، ܐܒܕܝܢܝܐ ܝܠܗ، ܬܫܒܘܚܬܐ ܠܫܡܗ. ܡܘܕܝ ܝܗܘܐ ܐܗܐ؟ ܝܗܘܐ ܐܠܗܐ. ܡܘܕܝ ܥܒܕ ܠܗ ܩܬܢ، ܐܚܘܢܘ̈ܬܝ ܚܬܘ̈ܬܝ، ܗܕܐ ܒܬ ܚܙܚ. ܡܘܕܝ ܗܘܐ ܠܗ، ܝܗܘܐ، ܡܘ ܥܒܕ ܠܗ ܩܬܢ؟ ܝܗܘܐ ܦܘܪܩܢܐ ܕܡܘܝܐ ܠܗ ܩܬܢ. ܦܘܪܩܢܐ ܡܘܝܐ ܠܗ ܩܕ ܟܠ ܡܢܝ ܕܗܡܢ ܒܫܡܐ ܕܝܗ ܐܝܬܠܗ ܦܘܪܩܢܐ ܠܝܘܡܐ ܕܦܘܪܩܢܐ. On the day of salvation ܐܝܬܠܗ ܦܘܪܩܢܐ. ܚܝ̈ܐ ܝܗܒܠܗ ܩܬܢ ܐܗܐ ܡܪܢ ܦܪܘܩܢ ܝܫܘܥ ܡܫܝܚܐ. ܦܚܠܬܐ، ܦܪܘܩܐ ܕܝܢ ܝܗܘܐ ܐܗܐ ܡܪܢ ܝܫܘܥ ܡܫܝܚܐ. ܡܬܝ ܩܦܠܐܘܢ 1 ܓܪܓܐ 12 ܒܐܡܪܐ: ܒܬ ܝܠܕܐ ܒܪܘܢܐ ܝܘܣܦ ܒܬ ܩܪܬ ܫܡܗ، ܒܬ ܩܪܬ ܘܒܬ ܩܪܝ، ܙܐ ܒܐܡܪܐ ܝܠܗ ܥܡܢܘܐܝܠ ܒܬ ܩܪܝ، ܣܒܒ ܚܪܬܐ ܝܕܥܠܗܘܢ ܘܩܪܐ ܠܗܘܢ ܥܡܢܘܐܝܠ ܥܡܢ ܐܠܗܐ. ܐܝܢܐ ܐܢܬ ܩܐ ܕܗܝ ܥܕܢܐ ܒܬ ܩܪܬ ܐܢܬ ܫܡܗ ܝܫܘܥ، ܣܒܒ ܐܘܢ ܒܬ ܦܪܩ ܠܛܝܦܗ. ܡܥܢܝܐ ܕܚܒܪܐ ܕܝܫܘܥ، ܝܥܢܝ Savior، ܝܥܢܝ ܦܪܘܩܐ. ܐܗܐ ܝܗܘܐ ܦܪܘܩܐ. ܐܗܐ ܝܗܘܐ ܗܘ ܕܐܠܗܐ، ܐܢ ܐܢܐ ܐܠܗܐ ܠܐ ܝܘܢ ܥܒܪܐ ܓܘ ܐܘܪܝܬܐ، ܗܐ؟ ܐܢ ܐܙܠܬ ܩܪܬ ܠܗ ܐܘܪܝܬܐ ܒܚܙܬ ܩܘܠܐ ܐܝܬܢ ܚܕ ܦܪܘܩܐ ܒܬ ܥܒܪ، ܚܕ ܡܣܝܐ ܒܬ ܐܬܐ. ܐܗܐ ܝܗܘܐ ܗܘ ܦܪܘܩܐ ܕܐܬܐ ܠܗ، ܕܒܫܡܗ ܛܝܦ̈ܐ ܦܝܫܠܗܘܢ ܦܘܪܩܐ. ܡܘܕܝ ܦܠܚ ܠܗ ܐܚܘܢܘ̈ܬܝ ܚܬܘ̈ܬܝ؟ ܠܐ ܐܚܟܝ ܡܘܝܐ ܠܗ ܣܘܙܓܪܐ ܥܡܢ ܥܡ ܐܠܗܐ، ܠܐ ܐܚܟܝ ܡܘܝܐ ܠܗ ܦܚܠܬܐ ܕܓܢܗ̈ܢ ܚܛܝܬ̈ܢ ܐܨܠܝܬܐ، ܘܦܚܠܬܐ ܩܐ ܓܢܗ̈ܬܢ ܙܐ ܕܐܬܝ ܒܢܙܢܘܬܢ ܐܝܟ ܕܐܡܝܪܝ. ܠܐ ܐܚܟܝ ܡܘܝܐ ܠܗ ܩܬܢ ܕܟܝܬܐ ܚܣܝܬܐ، ܠܐ ܐܚܟܝ ܥܒܕ ܠܗ ܓܠܝܒܘܬܐ ܠܩܝܣܐ ܕܙܩܝܦܐ ܘܠܡܘܬܐ. ܩܡ ܥܒܕ ܠܢ، ܚܙܝܡܘܢ ܡܘ ܥܒܕ ܠܗ، ܩܡ ܥܒܕ ܠܢ ܒܢܘܢ̈ܐ ܕܐܠܗܐ ܒܫܡܗ ܩܕܝܫܐ. ܐܡܪ ܠܗ ܝܘܚܢܢ 1:12، ܟܠ ܕܗܡܢ ܒܫܡܗ، ܝܥܢܝ ܚܙܝܡܘܢ ܫܡܐ ܕܡܫܝܚܐ. ܐܗܐ ܝܠܗ ܕܘܙ، ܐܗܐ ܝܠܗ ܫܪܪܐ. ܗܘ ܕܠܐ ܗܡܢ ܒܕܐܗܐ ܒܕܪ ܝܠܗ ܡܢ ܫܪܪܐ. ܐܝܢܐ ܐܡܝܪܝ ܠܐ ܕܝܢܢ، ܠܐ condemn ܥܒܕܢ. ܫܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܡܪܢ ܣܒܒ ܝܠܗ ܐܠܗܢ. He owns us. ܐܘܢ ܝܠܗ Lord ܕܟܠܗ ܐܪܡܐ ܘܕܟܠܢ. ܩܡܘ ܩܐ ܡܫܝܚܐ ܩܪܐ ܠܢ ܡܪܢ ܘܒܩܪܝܐ ܝܘܚ ܡܪܢ؟ ܐܝܢܐ ܓܘ ܟܬܒܐ ܕܐܘܪܝܬܐ ܒܐܡܪܐ ܝܠܗ ܡܪܝܐ ܐܠܗܐ ܚܕ ܡܪܝܐ ܝܠܗ، ܡܫܝܚܐ ܙܐ ܡܪܝܐ ܝܠܗ، ܣܒܒ ܐܠܗܐ ܝܠܗ، ܒܡܪܘܬܐ ܐܠܗܐ ܝܠܗ، ܬܫܒܘܚܬܐ ܠܫܡܗ. ܦܪܘܩܢ ܝܠܗ ܣܒܒ ܐܘܢ ܦܘܪܩ ܠܗ ܐܠܢ ܘܠܝܬ ܦܘܪܩܢܐ ܒܚܕ ܐܚܪܢܐ. ܝܫܘܥ ܡܪܢ ܦܪܘܩܢ، ܝܫܘܥ ܗܪ ܝܠܗ ܗܝ title ܕܦܪܘܩܐ. ܡܫܝܚܐ ܝܠܗ ܗܘ ܕܦܝܫܠܗ ܡܫܝܚܐ، ܗܘ ܕܐܠܗܐ ܪܫܡ ܠܗ، ܗܘ ܕܐܠܗܐ ܫܘܕܪܗ، ܐܘܢ ܝܠܗ، ܠܐ ܣܦܘܪ ܩܐ ܚܕ ܐܚܪܢܐ. ܠܐ ܐܠܗܐ ܡܫܚ ܓܗܐ ܬܪܝ. ܡܪܝܐ ܐܠܗܐ ܚܕ ܛܘܦܣܐ ܪܒܐ ܦܫܝܛܐ، ܚܣ ܠܝ ܝܐ ܡܪܝܐ، ܠܐ ܡܦܫܛܚ ܠܗ، ܠܐ، ܚܕ ܛܘܦܣܐ ܐܚܟܝ. ܡܪܝܐ ܐܠܗܐ ܗܝܓܗ ܕܐܘܐ ܫܩܠ ܠܗ، ܡܘܬܝ ܠܗ ܠܐܟܐ، ܐܚܪܢܐ ܠܐ ܕܥܪ، finished، ܗܠ ܐܒܕ، إلى الأبد، forever and ever. ܣܒܒ ܫܩܠܬܐ ܕܐܘܐ ܡܬܝܬܐ ܕܠܐܟܐ كامل ܝܠܗ، perfect ܝܠܗ، ܪܙܝܐ ܛܒܐ ܝܠܗ. ܐܢܐ ܒܫܩܠܢ ܟܠ ܥܕܢܐ ܡܓܘܓܢ. ܠܐ، ܐܚܪ ܐܘܐ ܓܪܓ ܗܘܐ ܠܐܟܐ ܣܒܒ ܐܢܐ ܙܒܘܢ ܝܘܢ. ܐܢܐ ܒܨܘܪܐ ܝܘܢ. ܒܫܡܗ ܐܚܘܢܘ̈ܬܝ ܚܬܘ̈ܬܝ ܩܡ ܥܒܕ ܠܢ ܒܢܘܢ̈ܐ ܕܐܠܗܐ ܒܫܡܐ ܕܝܗ. ܘܟܕ ܒܢܘܢ̈ܐ، ܚܙܝܡܘܢ ܕܐܟܝ ܓܪܓ ܝܕܥܚ ܠܗ، ܐܝܟ ܕܐܟܝ ܚܙܚ ܠܗ، ܠܐ ܚܙܚ ܠܗ ܐܗܐ ܡܫܝܚܐ ܗܕܟܐ. ܡܫܝܚܐ ܕܘ ܚܙܝܐ ܚܕ ܐܢܫܐ ܐܚܟܝ ܚܠܦܬ ܚܝܠܐ ܕܡܫܝܚܐ ܗܘܢܐ. ܚܠܦܬ ܚܝܠܐ. ܗܐ ܒܓܪܝܐ ܕܡܐ ܕܡܪܢ ܫܪܚ ܡܫܝܐ ܕܡܐ ܕܥܝܢܢ، ܘܚܪܬܐ ܐܨܠܢ ܕܡܐ ܕܡܪܢ ܐܨܠܢ ܠܐ ܝܕܥܚ ܐܝܟܐ ܝܠܗ ܓܪܝܐ. ܐܨܠܢ ܠܝܬ ܠܢ ܐܝܩܪܐ ܩܐ ܕܡܐ ܕܡܪܢ. ܒܫܪܝܚܘܬܢ، ܒܫܘܠܚܝܘܬܢ، ܠܝܬ ܠܢ ܐܝܩܪܐ ܩܐ ܕܡܐ ܕܡܪܢ. ܠܐ ܝܠܗ؟ ܐܢ ܠܐ ܝܘܢ ܕܘܙ، please message me، ܐܝܐ Facebook، you know، ܘܝܬܘܢ ܒܟܬܒܐ ܫܠܡܐ ܪܒܝ، ܠܐ ܡܨܢ ܚܙܢ ܫܠܡܐ، ܐܢ ܕܪܝܬܘܢ ܫܠܡܐ، ܫܠܡܐ ܐܠܘܟܘܢ. Please message me. ܠܐ ܚܠܛܬ ܪܒܝ، ܠܐ ܝܠܗ ܗܕܟܐ، ܡܕܥܝ ܠܝ ܩܕ ܐܢܐ ܒܠܟܐ ܕܐܡܪܢ ܗܡܢ ܕܘܙ ܝܘܬ. I have to go and research. ܐܝܢܐ ܠܐ ܗܘܝܐ ܗܕܟܐ، ܣܒܒ ܡܢ ܟܬܒܐ ܩܕܝܫܐ ܠܝܬ ܠܗ ܚܠܛܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܘܒܒܢܘܢܘܬܐ ܕܩܡ ܥܒܕ ܠܢ ܕܗܘܚ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܨܠܡܢ ܥܙܝܙܝ، ܐܬܢ ܕܐܟܝ ܡܨܚ ܝܕܥܚ ܠܗ ܚܕܟܡܐ ܛܝܡܐ ܕܐܗܐ ܒܪܘܢܘܬܐ؟ ܒܒܐ ܥܙܝܙܐ، ܓܫܩ ܠܒܪܘܢܘܟ. ܟܡܐ ܒܥܝܬ ܠܗ؟ ܟܡܐ ܒܥܝܬ ܠܗ ܐܗܐ ܒܪܘܢܘܟ؟ ܝܥܢܝ ܚܝܘܟ ܒܝܗܒܬ ܠܗ ܩܬܗ، ܠܐ ܝܠܗ؟ ܝܡܪܚ ܚܝܘܟ ܠܐ ܝܥܢܝ ܩܛܠܬ ܠܗ ܓܢܘܟ ܩܬܗ، ܠܐ. ܝܥܢܝ ܟܠ ܡܢܕܝ ܕܐܝܬ ܠܘܟ ܩܬ ܩܐ ܒܢܘܢܘܟ، ܩܐ ܒܢܬܘܟ ܐܚܪܢܐ. ܒܣ ܕܝ ܐܬܢ ܙܐ ܗܕܟܐ ܝܬ ܗܘܐ ܩܐ ܒܒܘܟ. ܒܣ ܐܢ ܗܕܟܐ ܝܠܗ ܘܐܚܢܢ ܒܝܫܚ، ܣܒܒ ܚܕܟܡܐ ܓܗ̈ܐ ܣܪܒܚ ܠܗܘܢ ܒܢܘܢ̈ܢ ܒܢܬܢ، ܠܐ ܝܕܥܚ ܐܝܟܐ ܝܢܐ، ܡܘ ܝܢܐ ܥܒܕܐ، ܠܐ ܬܓܒܪܚ ܠܗܘܢ، ܗܠ ܕܝܙܠܝ ܢܦܠܝ ܓܘ ܕܐܢܝ ܥܣܩܘܝܬ̈ܐ ܒܘܫ ܫܩܝ، ܠܐ؟ ܚܪܬܐ ܝܬܚ ܡܚܚ ܠܒܪܟܟܢ، ܣܒܒ ܠܐ ܗܘܚ ܥܒܝܕܐ ܫܘܠܢ. ܣܒܒ ܡܢ ܙܥܘܪܘܬܐ ܒܢܘܢ̈ܢ ܠܐ ܝܘܚ ܓܪܘܘܣܐ ܓܘ ܗܝܡܢܘܬܐ ܙܕܘܥܬܐ ܕܡܪܝܐ ܐܠܗܐ. ܐܝܬܠܢ Monday Children's Ministry، ܐܚܘܢܘ̈ܬܝ ܚܬܘ̈ܬܝ. ܗܠ ܚܕ 900 ܓܢܬ̈ܐ، ܓܪܓ ܗܘܝ ܗܘܐ ܠܢ 500 ܓܢܬ̈ܐ. ܗܠܐ ܙܘܕܐ. ܐܢܐ ܐܚܟܝ ܐܡܪܐ، 500 ܓܪܓ ܗܘܝ ܗܘܐ ܠܢ ܒܝܬܐ. ܓܪܓ ܗܕܟ ܥܒܕܝܬܘܢ ܗܘܐ ܩܕ ܐܡܪܢ ܗܘܐ، ܓܪܓ ܐܙܠܚ ܕܒܩܚ ܚܕ ܡܕܪܣܐ، ܓܪܓ ܚܪܓܚ ܙܘܙ̈ܐ، ܣܒܒ ܐܢ ܒܢܘܢ̈ܐ ܘܒܢܬ̈ܐ ܓܪܓ ܬܓܒܪܚ ܠܗܘܢ. ܐܝܢܐ ܩܐ sports، ܩܐ music، ܩܐ ܡܘ، extracurricular، ܩܕ ܫܩܠܝ ܢܡܘܪ̈ܐ، ܩܕ ܐܙܠܝ ܦܪܩܝ، ܡܢܬܝ ܓܘ ܚܝ̈ܐ، ܩܕ ܓܘ ܚܝ̈ܐ ܗܘܝ ܕܘܠܬܡܢܕ̈ܐ، ܗܘܝ ܪܗܬ، ܡܢܫܘܝܚ ܐܝܬܢ ܕܝܘܢ ܒܐܬܝܐ، ܡܢܫܘܝܚ. ܓܘ ܕܘܠܬܡܢܕ̈ܐ، ܡܢܫܘܝܚ ܐܝܐ ܟܠܗ ܒܬ ܥܒܪܐ ܚܝܡܐ. ܠܐ ܐܡܪܐ ܠܐ ܝܠܗ ܨܦܝܝ، ܡܢܫܘܝܚ ܒܬ ܥܒܪܐ. ܐܝܢܐ ܡܢ ܫܘܪܝܐ ܠܐ ܝܘܚ ܬܓܒܘܪܐ. ܐܚܢܢ ܕܝܘܚ ܗܕܟܐ، ܐܝܬܠܢ ܗܕܟܐ ܚܘܒܐ، ܒܣ ܟܡܐ ܒܒܐ ܐܝܬܠܗ ܚܘܒܐ ܩܬܝ ܘܩܬܘܟ ܕܝܘܚ ܒܢܘܢ̈ܐ ܕܐܠܗܐ ܐܚܢܢ؟ ܐܗܐ ܒܒܐ ܫܪܝܪܐ. ܒܒܢܘܢܘܬܐ ܩܡ ܥܒܕ ܠܢ، ܗܠܐ ܐܬܢ ܚܕܝܐ ܕܒܒܢܘܢܘܬܐ، ܩܡ ܥܒܕ ܠܢ ܝܪܘܬܐ ܥܡ ܡܫܝܚܐ. We are co-heirs. ܟܠ ܡܢܕܝ ܕܒܪܘܢܐ ܐܝܬܠܗ، ܝܠܗ ܐܘܦ ܩܬܢ. ܓܘ ܐܠܦ ܩܘܪ̈ܢܬܝܐ ܒܐܡܪܐ ܟܠ ܡܢܕܝ، ܡܘܬܐ، ܚܝ̈ܐ، ܦܘܠܘܣ، ܐܦܘܠܘ، ܫܡܥܘܢ، ܟܠ ܡܢܕܝ ܩܬܘܟܘܢ ܝܠܗ، ܩܬܢ. ܣܒܒ ܒܒܐ ܗܕܟܐ ܒܥܝ ܠܢ. ܝܐ ܐܝܟ ܒܩܪܢ ܚܕ ܒܘܩܪܐ ܗܕܝܐ ܟܐ ܚܙܚ ܠܗ ܗܕܟܐ ܐܠܗܐ، ܦܪܡܚ ܠܗ ܗܕܟܐ ܐܠܗܐ. ܐܗܐ ܡܫܝܚܐ ܕܦܠܚ ܠܗ ܗܕܟܐ ܚܙܚ ܠܗ، ܗܡܢܘܢ ܠܐ ܚܙܚ ܠܗ. ܩܡܘܕܝ؟ ܣܒܒ ܐܢ ܗܘܚ ܗܘܐ ܐܘܡܬܐ ܐܬܘܪܝܬܐ، ܡܢܕܪܫ ܐܘܡܬܝ ܚܠܝܬܐ، ܩܕܝܫܬܐ، ܓܢܒܪܬܐ، ܟܘܡ ܕܩܪܢܗ. ܐܘܡܬܐ ܐܬܘܪܝܬܐ ܠܐ ܝܠܗ ܒܝܕܥܝܐ ܡܫܝܚܐ ܗܕܟܐ، ܣܒܒ ܟܠ ܚܕܒܫܒܐ، ܟܠ ܩܪܝܬܐ ܕܥܕܬܐ ܕܐܡܪܐ ܗܘܐ ܬܝܡܘܢ ܣܓܘܕܘܢ ܠܕܐܗܐ ܡܠܟܐ ܡܫܝܚܐ، ܗܝܟ ܡܢܕܝ، ܗܝܟ ܡܢܕܝ، ܥܘܡܪܐ ܓܪܓ ܟܘܪܣܝܐ، ܐܚܟܝ ܟܘܪܣܝܐ ܗܘܝ ܡܠܝܐ، ܫܒܘܩ ܡܢ ܕܐܢ ܟܠܝܬܐ ܕܩܡ ܬܪܥܐ ܘܕܝܫ ܘܕܝܫ ܗܘܝܐ ܩܐ ܥܒܪܬܐ ܩܕ ܐܬܚ ܐܗܐ ܬܫܒܘܚܬܐ ܡܫܐ. ܗܐ ܗܕܝܐ ܡܘܪܘܢ، it's okay. ܐܢܐ ܐܝܟܢ، ܡܘܚܐ ܕܒܘܩܐ ܝܠܗ، ܕܘܢܝܐ ܗܘܐ ܠܗ ܐܝܟܐ ܪܒܝ ܩܫܐ، ܐܢܫ̈ܐ ܣܩ ܠܗܘܢ ܢܨܪܐ، ܐܢܬ ܗܠܐ ܝܘܬ ܝܬܝܒܐ، ܡܘ ܒܬ، ܐܢܬ ܝܘܬ ܝܬܝܒܐ ܓܘ ܣܝܪ̈ܐ، ܓܘ ܐܘܪܡܝ، it's okay، ܗܪ ܒܥܝܢ patient ܬܡܐ، ܐܢܐ ܒܥܝܢ ܬܡܐ patient، it's okay. ܐܚܟܝ ܡܢ ܬܡܐ، ܐܢ ܡܢ ܬܡܐ، ܡܢ ܣܝܪ̈ܐ، ܐܣܩܢ ܠܡܠܟܘܬܐ ܕܫܡܝܐ ܐܢ ܡܪܝܐ ܐܠܗܐ ܒܒܘܪܟܬܗ ܒܫܦܩܬܗ ܝܗܒܠ ܠܝ ܚܝ̈ܐ، ܬܫܒܘܚܬܐ ܠܫܡܐ ܕܡܪܝܐ ܐܠܗܐ. ܠܐ ܒܥܝܢ ܡܢ ܢܨܪܐ ܨܠܢ ܓܘ ܓܗܢܐ ܕܠܥܠܡ. ܐܢܐ ܠܐ ܒܥܝܢ ܐܗܐ. ܘܠܐ ܒܥܝܢ ܩܐ ܒܢܝ̈ ܡܠܬܝ، ܠܐ ܒܥܝܢ ܩܐ ܒܢܝ̈ ܥܕܬܝ، ܐܚܘܢܘ̈ܬܝ ܚܬܘ̈ܬܝ. ܗܕܟܐ ܠܐ ܝܘܚ ܒܝܕܥܝܐ، ܝܘܚ ܡܝܪܬ، ܝܘܚ ܝܪܘܬܐ ܥܡ ܕܐܗܐ ܡܫܝܚܐ. ܩܡܘܕܝ ܥܒܕ ܠܗ ܐܗܐ؟ ܩܡܘ؟ ܝܐ ܡܘܕܝ ܝܘܢ ܐܢܐ؟ ܐܢܐ ܚܒ ܡܘܕܝ ܝܘܢ ܐܢܐ؟ ܡܘ ܐܝܬܠܝ؟ ܡܘ ܐܝܬܠܝ ܕܡܨܢ ܡܙܝܕܢ ܝܢ ܡܒܨܪܢ ܠܐܠܗܐ؟ ܐܗܐ ܬܚܡܢܚ ܠܗ ܚܕܟܡܐ ܓܗ̈ܐ ܥܙܝܙܝ. ܐܢ ܣܦܚܝܬ̈ܐ ܕܝܢܐ ܗܘܝܐ ܠܡܫܝܚܐ، ܐܢ ܠܘܡܐ ܕܝܢܐ ܦܝܫܐ ܡܘܬܒܐ ܠܡܫܝܚܐ، ܠܐܠܗܐ، ܕܘܢܝܐ ܓܘܪܒ ܠܗ ܕܩܛܠܐ ܠܗ ܡܫܝܚܐ ܪܘܚܢܐܝܬ. ܥܙܝܙܝ، ܦܓܪܢܐܝܬ ܠܐ ܡܨܝ ܠܘܟ ܚܣܠܝ، ܠܐ ܡܨܝ ܠܘܟ ܩܛܠܬ ܠܡܫܝܚܐ، ܦܓܪܢܐܝܬ ܠܐ ܡܨܝ ܠܘܟ. ܩܝܡ ܠܗ ܒܦܓܪܗ، ܬܫܒܘܚܬܐ ܠܫܡܗ، ܩܒܪܐ ܣܦܝܩܬܐ. ܐܢܬ ܝܐ ܢܙܢ، ܝܐ ܢܙܢ، ܒܥܝܬ ܪܘܚܢܐܝܬ ܩܛܠܬ ܠܗ ܐܗܐ ܡܫܝܚܐ، ܩܛܠܬ ܠܗ ܡܫܝܚܝܘܬܐ، ܩܛܠܬ ܠܗ ܐܠܗܐ ܚܣܠܝ؟ ܡܘܕܝ، ܡܘ ܒܬ ܥܒܕܬ ܐܢܬ؟ ܐܢܐ ܡܘ ܒܬ ܥܒܕܢ ܐܢ ܬܫܒܚܢ ܠܡܪܝܐ ܐܠܗܐ ܝܢ ܠܐ ܬܫܒܚܢ ܠܡܪܝܐ ܐܠܗܐ؟ ܡܘ ܒܬ ܥܒܕܢ ܐܢܐ؟ ܡܢܝ ܝܘܢ؟ ܐܝܢܐ ܚܙܝ ܟܣ ܡܪܝܐ ܐܠܗܐ ܡܘܕܝ ܥܒܕ ܠܗ. ܩܡܘ؟ ܝܘܚܢܢ 3:16 ܟܠܝ ܐܡܪܝ ܠܗ. ܘܐܚܪܢܐ ܝܗܒܚ ܒܟܬܒܐ ܠܐܟܐ ܘܬܡܐ ܘܫܟܠܝ ܡܬܚ ܠܗ ܘܫܕܪܚ ܠܗ، GIF ܝܠܗ ܟܠܗ ܫܕܪܚ ܐܢܐ ܫܟܠܐ، for God so loved the world، ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܒܪܘܢܗ ܝܟܢܐ ܝܗܒܠ ܠܗ ܒܘܬ ܚܛܪܢ. ܟܠ ܕܡܢ ܕܗܡܢ ܒܝܗ ܒܫܡܗ ܒܬ ܚܝܐ، ܐܚܘܢܘ̈ܬܝ. ܐܝܢܐ ܠܐ، ܠܐ ܐܚܟܝ ܬܡܐ. ܐܝܢ ܝܗܘܐ ܗܝܓܗ ܕܡܘܚܪܒܐ ܠܢ ܐܚܢܢ، ܗܝܓܗ ܕܬܠܚ ܠܢ ܗܘ ܝܣܘܪܐ ܒܪܢܫܐ، ܚܘܫܘܢ ܕܘܪܘܢ ܠܓܢܬܐ ܕܥܕܢ، paradise، ܓܘ ܦܪܕܝܣܐ. ܟܠܗ ܒܪܝܬܐ ܐܠܗܐ ܒܦܘܚܐ ܕܦܘܡܗ، ܒܗܡܙܡܢ̈ܐ ܕܦܘܡܗ ܒܪܝܐ ܝܠܗ ܟܠܗ. ܐܝܢܐ ܒܪܢܫܐ ܫܒܝܩ ܠܗ، he kept the last for best. ܗܘ ܨܦܝܝ ܫܒܝܩ ܠܗ ܐܚܪܝܐ، ܐܡܪܗ ܓܒܝܠܬܐ ܕܐܝܕܝ ܒܬ ܥܒܕܢܘܟ. ܣܒܒ ܡܚܒܢܘܟ ܚܕ ܚܘܒܐ، ܣܒܒ ܐܢܬ ܩܡܘ ܡܚܒܢܘܟ ܙܐ؟ ܠܐ ܩܕ ܐܝܬ ܗܘܐ ܬܡܐ. ܣܒܒ ܨܠܡܐ ܘܕܡܘܬܐ ܕܝܝ. ܒܒܐ ܡܪܐ ܕܒܒܐ ܒܥܝܬ ܠܗ ܗܕܟ ܠܗ، ܒܣܪܐ ܘܕܡܐ ܝܠܗ. ܝܐܡܪܚ ܠܗ ܚܒܪܐ؟ ܗܐ ܝܠܗ ܒܣܪܐ ܘܕܡܐ ܝܠܗ ܕܐܟܝ ܕܡܐ ܠܐ ܚܕܪ ܠܢܘܛܐ. ܡܝܐ ܢܘܛܐ ܠܐ ܝܡܪܝ. ܠܐ، ܝܥܢܝ ܒܣܪܝ ܝܠܗ ܕܡܝ ܠܐ ܚܠܗ ܡܚܒܢ. ܐܠܗܐ ܐܡܝܪܗ ܒܨܠܡܐ ܘܕܡܘܬܝ ܒܬ ܒܢܢ ܠܗ، ܘܟܠ ܡܢܕܝ ܕܐܝܬ ܠܝ ܝܗܒܠ ܠܝ ܩܬܗ، ܒܝܗܒܢ ܠܗ ܩܬܗ، ܟܠ ܡܢܕܝ. ܐܚܟܝ ܐܣܪܢ ܒܚܕ ܦܘܩܕܢܐ، ܩܐ ܬܪܝ ܡܢܕܝܢ̈ܐ، ܩܕ ܝܕܥ ܐܝܬ ܠܗ ܚܐܪܘܬܐ، ܐܢܐ ܠܐ ܝܘܢ ܚܕ ܐܠܗܐ ܕالله أكبر، ܠܐ ܝܘܢ ܚܣ ܠܝ، ܐܢܐ ܝܘܢ ܐܠܗܐ ܕܚܘܒܐ ܘܫܠܡܐ، ܘܩܕ ܐܣܪܢ ܩܕ ܝܕܥ ܐܝܬ ܠܗ ܐܠܗܐ، ܚܕ ܐܣܘܪܐ ܥܒܕܢ ܠܗ، ܗܘ ܝܠܗ ܒܝܠܝ. ܬܡܐ، ܡܘ ܝܗܒܠ ܠܗ؟ ܟܠܗ ܕܝܠܝܬ̈ܐ ܕܝܗ ܝܗܒܠ ܠܗ ܩܐ ܒܪܢܫܐ، ܐܚܘܢܘ̈ܬܝ ܚܬܘ̈ܬܝ. ܥܩܠܕܪܘܬܐ ܝܗܒܠ ܠܗ. ܡܠܠܐ ܥܒܕ ܠܗ، rational، ܒܪܝܢܐ ܥܒܕ ܠܗ، ܟܐ ܒܪܐ ܒܪܢܫܐ ܡܢܕܝ. ܠܐ ܝܠܗ؟ ܐܢܐ structures، ܐܝܬܢ ܚܕ program، structures ܕܕܘܢܝܐ، ܐܢܐ ܓܫܪ̈ܢܐ ܕܝܢܐ ܡܚܝܐ، ܦܠܛܐ ܝܠܗ ܗܘ ܕܝܠܗ ܥܒܝܕܐ ܗܘ ܡܢܕܝ، ܐܡܪܚ، ܙܐ ܡܘܚܐ. ܗܝܟ ܡܢܕܝ، ܗܝܟ ܡܢܕܝ ܟܣ ܡܪܝܐ ܐܠܗܐ. ܐܝܢܐ ܝܗܒܠ ܠܗ ܩܬܢ ܐܢܐ ܕܝܠܝܬ̈ܐ، ܒܪܝܢܐ، ܚܝ̈ܐ، rational، ܡܠܠܐ، ܥܩܠܕܪܘܬܐ، ܡܕܥܐ ܝܗܒܠ ܠܗ. ܣܒܒ ܨܠܡܐ ܘܕܡܘܬܐ ܕܝܘܟ. ܝܐ ܡܪܝܐ، ܨܠܡܐ ܘܕܡܘܬܐ ܕܝܘܟ ܡܘܕܝ ܝܘܚ ܥܒܕܐ ܐܕܝܘܡ؟ ܪܘܝܘܬܐ، ܩܝܒܬ، ܣܒܪܬܐ، ܫܠܝܚܘܬܐ، ܓܝܪܘܬܐ، ܙܢܝܘܬܐ، ܩܛܠܐ، ܕܘܓܠܐ، ܓܢܒܘܬܐ، ܥܠܕܝܬܐ. ܐܗܐ ܝܠܗ ܨܠܡܐ ܘܕܡܘܬܘܟ ܚܣ ܠܝ ܝܐ ܡܪܝܐ ܕܥܒܝܕܘܟ. ܠܐ ܝܘܚ ܚܫܝܚܐ ܐܠܗܐ ܬܠܚ ܠܗ ܒܪܝܫܢ ܐܗܐ ܕܘܢܝܐ، ܠܐ ܝܘܚ ܚܫܝܚܐ ܩܐ ܕܐܝܢ. ܠܐ ܝܘܚ ܐܚܢܢ ܚܫܝܚܐ ܩܕ ܐܨܠܢ ܟܠܢܐܝܬ ܦܢܝ ܠܢ ܐܠܗܐ، ܠܐ ܝܘܚ ܚܫܝܚܐ ܩܐ ܕܐܝܢ. ܘܩܕܡܝܐ ܐܢܐ. ܐܝܢܐ ܩܡܘ ܗܠܐ ܠܐܟܐ؟ ܣܒܒ ܚܘܒܐ ܕܐܠܗܐ، ܪ̈ܚܡܐ ܕܐܠܗܐ، ܫܦܩܬ ܕܐܠܗܐ. ܒܬ ܐܬܝܐ ܥܕܢܐ ܕܬܠܚܬܐ ܘܦܢܝܬܐ. ܒܬ ܐܬܝܐ ܥܕܢܐ. ܒܝܢܐ ܡܪܝܘܚܐ ܝܠܗ ܐܝܟ ܕܩܪܝ ܠܢ ܫܒܬ ܕܥܒܪ. ܡܡܟܘܚܢ ܝܠܗ، ܒܥܐ ܡܪܝܐ ܒܝܢܐ ܕܡܡܟܟ ܠܒܢ، ܡܡܟܟ ܠܢ، ܡܡܟܟ ܠܢ، ܩܕ ܡܬܚ ܡܪܝܐ ܐܠܗܐ ܗܘ ܩܕܡܝܐ، ܡܬܚ ܠܗ ܓܘ ܚܝܢ، ܓܘ ܠܒܢ، ܩܕܡܝܬܐ ܚܝܚ ܩܐ ܡܪܝܐ، ܠܐ ܚܝܚ ܩܐ ܙܘܙܢ، ܠܐ ܚܝܚ ܩܐ businessܢ، ܠܐ ܚܝܚ ܩܐ ܒܕܢܦܣܘܬܢ، ܩܐ pleasures ܕܝܢ، ܩܐ ܪܗܛܘܬܐ ܕܝܢ، ܩܐ ܒܢܘܢܢ، ܩܐ ܒܢܬܢ، ܩܐ ܓܢܢ، ܩܕܡܝܬܐ ܚܝܚ ܩܐ ܡܪܝܐ. ܗܝ ܥܕܢܐ ܐܢ ܚܝ̈ܐ ܐܚܪ̈ܢܐ ܟܠܗ ܒܬ ܐܬܝ ܒܩܕܝܫܘܬܐ ܒܕܟܝܘܬܐ. ܚܙܝܐ ܝܬܘܢ ܟܡܐ ܣܡܝܚ؟ ܘܕܝܘܐ ܕܝܢܐ ܫܗܘܬܝܬ̈ܐ، ܕܝܢܐ ܒܘܣܡ̈ܐ، ܕܝܠܗ ܐܘܪܚܐ ܕܐܗܐ ܥܠܡܐ، ܕܝܠܗ media، ܕܝܠܗ ܡܠܘܦܐ، ܐܘܪܚܐ ܕܐܗܐ ܥܠܡܐ ܐܕܝܘܡ ܐܢܐ ܝܢܐ ܕܝܘܐ ܕܝܢܐ ܒܕܒܩܢ، ܐܚܘܢܘ̈ܬܝ ܚܬܘ̈ܬܝ. ܡܘܕܝ ܦܠܚܐ ܝܠܗ ܡܫܝܚܐ؟ ܒܐܡܪܐ ܝܠܗ ܓܘ ܥܒܪ̈ܝܐ ܩܦܠܐܘܢ 7 ܓܪܓܐ ܕ25، ܦܪܦܘܠܐ ܝܠܗ ܡܢ ܓܒܢ، هدية ܡܘܕܝ ܝܠܗ ܦܠܚܐ ܡܫܝܚܐ. ܝܬܝܒܐ ܝܠܗ ܡܢ ܝܡܝܢܐ ܕܚܝܠܐ، the right hand of power. ܚܕܟܡܐ ܓܗ̈ܐ ܒܐܡܪܐ ܝܠܗ ܝܡܝܢܐ ܕܐܠܗܐ، ܘܚܪܬܐ ܒܐܡܪܐ ܝܠܗ ܝܡܝܢܐ ܕܚܝܠܐ. ܝܥܢܝ ܡܘ ܝܡܝܢܐ؟ ܝܥܢܝ ܚܝܠܐ. ܟܠܢܐܝܬ ܗܘ ܚܝܠܐ ܕܝܗ ܕܥܪܗ ܐܠܗ، ܣܒܒ ܣܘܦܩܐ ܠܗ ܓܢܗ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܡܢ ܕܗܘ ܐܝܩܪܐ ܘܚܩܪܐ ܕܐܝܬ ܗܘܐ ܠܗ ܣܘܦܩܐ ܠܗ ܓܢܗ، ܠܒܫ ܠܗ ܦܓܪܐ، ܘܕܡܝ ܠܗ ܐܠܢ ܐܝܟ ܪܝܓܐ، ܗܘܐ ܠܗ ܡܫܬܡܥܢܐ ܗܠ ܩܝܣܐ ܕܙܩܝܦܐ، ܗܘܐ ܠܗ ܡܫܬܡܥܢܐ. ܩܐ ܡܢܝ؟ ܩܐ ܡܢܝ؟ ܩܬܝ ܘܩܬܘܟ. ܒܦܠܚܐ ܝܠܗ ܗܠ ܐܕܝܐ ܢܘܢܓܝܘܬܐ ܝܠܗ ܥܒܕܐ، mediation ܝܠܗ ܥܒܕܐ، ܐܚܘܢܘ̈ܬܝ ܚܬܘ̈ܬܝ، ܡܪܢ ܦܪܘܩܢ ܝܫܘܥ ܡܫܝܚܐ. ܐܗܐ ܝܠܗ ܥܒܕܐ، ܠܐ ܚܫ ܠܗ ܦܪܩ ܠܗ ܐܡܝܪܗ that's it، ܐܢܐ ܒܫܒܩܢܘܟܘܢ ܕܐܙܠܢ ܐܚܪܢܐ. ܘܩܡܘܕܝ ܐܗܐ ܒܦܠܚܐ ܝܠܗ؟ ܩܡܘ ܠܐ ܫܒܝܩ ܠܗ ܚܫ ܠܗ ܐܡܝܪܗ ܐܢܐ ܐܚܪܢܐ ܝܗܒܠ ܠܝ ܩܬܘܟܘܢ finished؟ ܐܚܬܘܢ، الله وياك. تو رو خدای شما، ܠܐ ܝܐ ܡܪܝ ܗܕܟܐ. تو رو خدایت. ܐܬܝ ܘܗܘ ܐܠܗܐ ܕܩܡ ܡܟܪܙܢ ܠܗ ܩܬܘܟܘܢ. ܚܘܫܘܢ، ܠܐ. ܩܡܘ؟ ܣܒܒ ܪܙܝܐ ܝܠܗ ܩܕ ܚܝܚ ܘܐܬܚ ܠܝܕܥܬܐ ܕܫܪܪܐ. ܩܡܘ؟ ܣܒܒ ܒܢܘܢ̈ܐ ܘܒܢܬ̈ܐ ܕܝܗ ܝܘܚ. ܣܒܒ ܨܠܡܐ ܘܕܡܘܬܐ ܕܝܗ ܝܘܚ. ܣܒܒ ܓܒܝܠܬܐ ܕܐܝܕܐ ܕܝܗ ܝܘܚ ܐܚܢܢ، ܐܚܘܢܘ̈ܬܝ ܚܬܘ̈ܬܝ. ܓܘ ܐܠܦ ܛܝܡܬܐܘܣ ܩܦܠܐܘܢ 2 ܓܪܓܐ ܕ1 ܗܠ 4. ܪܙܝܐ ܝܠܗ ܕܟܠ ܚܕ ܐܬܐ ܠܝܕܥܬܐ ܚܝܐ ܘܐܬܐ ܠܝܕܥܬܐ ܕܫܪܪܐ. ܐܝܢܐ ܟܠ ܚܕ ܠܐ ܚܝܐ ܘܐܬܐ ܠܝܕܥܬܐ ܕܫܪܪܐ. ܠܐ ܝܠܗ ܚܕ side note. ܠܐ ܐܬܐ ܚܝܐ. ܩܡܘ؟ ܣܒܒ ܐܝܬܠܗ ܚܐܪܘܬܐ ܒܪܢܫܐ. ܐܢ ܐܡܪܚ، ܐܢ ܠܝܬܢ ܚܐܪܘܬܐ، if there is no free will، ܚܕܟܡܐ ܐܡܪܝ ܠܝܬܢ، if there is no free will، ܒܣ ܐܠܗܐ ܙܒܘܢ ܝܠܗ ܚܣ ܠܝ، ܣܒܒ ܟܠ ܚܕ ܠܐ ܝܠܗ ܡܨܝܐ ܡܝܬܐ ܠܗ ܠܚܝܘܬܐ ܘܝܕܥܬܐ ܕܫܪܪܐ. ܐܝܬܢ ܐܗܐ universal salvation، ܗܕܝܐ ܡܥܢܐ ܟܠܢ ܛܘܪܚ ܡܠܟܘܬ ܫܡܝܐ. ܒܣ ܐܬܐ ܠܗ ܡܫܝܚܐ ܟܠܗ ܐܢܐ ܡܪ̈ܫܝܬܐ ܝܗܒܐ ܠܗ، ܠܐ، ܠܐ ܝܗܘܐ، ܟܠܗ ܝܗܘܐ ܚܣ ܠܝ، ܠܐ، ܟܠܢ ܛܘܪܚ ܡܠܟܘܬܐ ܕܫܡܝܐ. ܐܢܝ ܗܝܡܢܘܝܬ̈ܐ ܚܕܬܐ ܕܝܢܐ ܦܠܛܐ. ܐܚܢܢ ܦܝܫܚ ܓܘ ܕܗܝ ܥܬܝܩܘܬܐ، ܣܒܒ ܡܫܝܚܐ ܠܐ ܝܠܗ ܫܘܚܠܦܐ، ܐܚܘܢܘ̈ܬܝ ܚܬܘ̈ܬܝ. ܟܠ ܕܐܬܚ ܗܝܡܢܘܬܐ ܚܕܬܐ ܡܘܝܐ ܠܗ ܩܬܘܟ ܡܘܪ ܡܒܝܘܢܐ ܡܫܝܚܘܟ ܕܘܠܗ ܫܘܚܠܦ ܠܗ. ܣܒܒ ܡܫܝܚܐ ܠܐ ܫܚܠܦ. ܬܫܒܘܚܬܐ ܠܫܡܗ. ܕܚܝܚ ܒܡܗܕܝܢܘܬܐ، ܒܢܛܘܪܘܬܐ، ܒܬܓܒܪܬܐ ܕܪܘܚܐ ܕܩܘܕܫܐ ܕܝܗܒ ܠܗ ܩܬܢ. ܐܗܐ ܝܠܗ ܩܐ ܗܕܟ ܐܗܐ ܡܢܕܝ ܥܒܕ ܠܗ ܐܚܘܢܘ̈ܬܝ. ܐܢ ܐܙܠܚ ܓܘ ܐܦܣܝ̈ܐ ܩܦܠܐܘܢ ܕ4 ܓܪܓܐ 30 ܒܐܡܪܐ: ܠܐ ܡܦܫܡܝܬܘܢ ܪܘܚܐ ܕܩܘܕܫܐ ܕܐܠܗܐ، ܕܒܝܗ ܦܝܫܐ ܝܬܘܢ، ܠܐ ܦܝܫ ܠܘܟܘܢ، ܒܝܗ ܦܝܫܐ ܝܬܘܢ ܚܬܝܡ̈ܐ ܠܝܘܡܐ ܕܦܘܪܩܢܐ. ܠܝܘܡܐ ܕܦܘܪܩܢܐ، ܐܝܓܗ ܕܦܘܪܩܢܐ ܐܬܐ. So ܗܕܝܐ ܐܝܟ ܕܐܡܝܪܝ، ܒܥܐ ܐܠܗܐ ܕܚܝܚ ܥܡ ܡܫܝܚܐ. ܒܥܐ ܐܠܗܐ ܕܥܪܩܠܚ ܥܡ ܒܪܘܢܐ ܕܝܠܗ ܡܒܘܥܐ ܕܚܝ̈ܐ، ܩܕ ܗܘ ܝܘܡܐ ܕܦܘܪܩܢܐ ܕܐܚܢܢ ܗܘܝ ܠܢ ܚܝ̈ܐ ܐܒܕܝܢܝ̈ܐ. ܕܐܟܝ ܝܠܗ ܦܠܚܐ ܐܚܘܢܘ̈ܬܝ ܚܬܘ̈ܬܝ؟ ܓܘ ܥܕܬܗ ܦܠܚܐ ܝܠܗ، ܓܘ ܪܙܐ ܕܡܘܬܒܐ. ܚܙܝܡܘܢ، ܠܐ ܝܘܚ ܡܨܝܐ ܡܫܝܚܐ ܗܕܟܐ ܙܐ ܦܪܡܚ ܠܗ. ܠܐ ܝܘܚ ܒܚܙܝܐ ܗܕܟܐ. ܩܕ ܐܗܐ ܡܫܝܚܐ ܐܕܝܘܡ ܕܐܟܝ ܝܠܗ ܦܠܚܐ ܐܢܐ ܦܘܠܚܢ̈ܐ؟ ܦܠܚܐ ܝܠܗ ܓܘ ܥܕܬܗ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܓܘ ܐܠܦ ܩܘܪ̈ܢܬܝܐ ܩܦܠܐܘܢ ܕ4 ܓܪܓܐ ܕ1 ܘ2، ܐܡܝܪܗ ܐܚܢܢ ܝܘܚ ܚܠܡܬܟܪ̈ܐ ܘܝܘܚ ܪܒܝܒܬ̈ܐ ܕܪ̈ܙܐ ܕܐܠܗܐ. The mysteries of God، ܕܝܢܐ ܐܢܐ sacraments، ܐܢܐ ܪ̈ܙܐ ܕܥܕܬܐ ܐܝܬܠܗ. ܒܕܐܟܝ؟ ܒܗܝܡܢܘܬܐ، ܒܡܥܡܘܕܝܬܐ، ܒܩܘܪܒܢܐ ܩܕܝܫܐ، ܒܚܘܣܝܐ ܕܝܗܒܐ ܝܠܗ. ܕܐܟܝ ܡܫܝܚܐ ܐܕܝܘܡ ܐܗܐ ܦܘܠܚܢܐ ܒܫܒܩܢ ܝܠܗ ܓܘܗ؟ ܐܝܢܐ ܒܕܐܢܐ ܛܟܣ̈ܐ ܕܦܝܫ ܠܗܘܢ ܡܘܬܒ̈ܐ. ܒܛܟܣ̈ܐ ܕܓܘܝܗܝ ܡܠܘܦܢ ܝܢܐ ܨܠܘܬܐ، ܡܠܘܦܢ ܝܢܐ ܗܝܡܢܘܬܢ، ܡܠܘܦܢ ܝܢܐ ܬܘܕܝܬܐ، ܡܠܘܦܢ ܝܢܐ ܪܘܚܢܝܘܬܐ، ܡܠܘܦܢ ܝܠܗ ܡܢܝ ܝܠܗ ܐܠܗܐ ܫܪܝܪܐ ܘܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܐܝܢܐ ܐܝܟ ܕܐܡܝܪܝ ܒܝܘܡܐ ܕܬܠܬܒܫܒܐ ܕܥܒܪ، ܕܚܕܟܡܐ ܓܗ̈ܐ ܐܚܢܢ ܡܘܕܝ ܝܘܚ ܥܒܕܐ؟ ܒܘܫ ܙܘܕܐ ܐܘܢܓܠܝܘܢ ܥܒܕܐ ܝܘܚ ܪܙܢܝܐ، ܥܒܕܐ ܝܘܚ ܛܟܣܢܝܐ. ܪܒܐ ܓܗ̈ܐ ܐܚܟܝ ܛܟܣܢܐܝܬ ܘܪܙܢܐܝܬ ܐܘܢܓܠܝܘܢ ܐܚܢܢ، ܠܐ، ܐܘܢܓܠܝܘܢ ܓܪܓ ܗܘܚ ܡܦܠܚܚ ܠܗ ܒܡܫܚܕܬܐ ܐܝܟ ܕܐܢܐ ܚܘܪܙܐ. ܐܝܓܗ ܕܝܘܬ ܒܐܬܝܐ ܪܙܐ ܩܕܝܫܐ ܥܙܝܙܝ، ܩܐ ܕܐܢܝ ܕܝܢܐ ܫܒܝܩܐ ܥܕܬܐ ܕܡܕܢܚܐ، ܚܝܫܐ ܓܘ ܥܕܬ̈ܐ ܐܚܪ̈ܢܐ، ܒܐܡܪܐ ܣܒܒ ܠܐ ܝܘܚ ܦܪܡܘܝܐ ܡܫܝܚܐ، ܠܐ ܝܠܗ ܦܝܫܐ ܡܘܟܪܙܐ ܡܫܝܚܐ ܓܘ ܪܙܐ. ܕܐܟܝ ܗܡ ܝܘܚ ܡܟܪܘܙܐ ܥܙܝܙܝ؟ ܫܡܐ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܡܐ ܝܠܗ ܐܘܐ؟ ܐܘܐ ܡܐ ܝܠܗ؟ 911. ܡܢܝ ܝܘܚ ܡܟܪܘܙܐ؟ ܚܝܠܢ ܡܪܢ ܐܠܗܢ ܙܒܘܢܘܬܢ ܒܚܢܢܘܟ، ܩܐ ܡܢܝ ܝܘܚ ܡܨܠܘܝܐ ܨܠܘܬܐ؟ Who are we preaching? ܕܐܟܝ، as a matter of fact, yes, liturgically ܙܐ، ܪܙܢܐܝܬ، ܛܟܣܢܐܝܬ، ܝܥܢܝ ܒܪܝܙܐ ܙܐ ܐܚܢܢ ܡܫܝܚܐ ܡܟܪܘܙܐ ܝܘܚ ܓܘ ܕܐܢܝ ܨܠܘܝܬܢ، ܓܘ ܩܪܝܬܐ ܕܐܘܢܓܠܝܘܢ، ܓܘ ܪܙܢ، ܓܘ ܛܟܣܢ. ܛܟܣܐ ܠܐ ܝܠܗ ܚܪܒܐ. ܛܟܣܐ ܝܠܗ ܪܝܙܐ ܕܒܝܗ ܥܕܬܐ ܝܡܐ ܡܠܘܦܐ ܝܠܗ ܩܐ ܒܢܘܢ̈ܗ ܘܒܢܬ̈ܗ ܕܐܟܝ ܐܬܝ، ܕܐܟܝ ܨܠܝ ܨܠܘܬܐ، ܘܒܕܐܝܢ ܙܐ ܡܫܝܚܐ ܦܝܫܐ ܝܠܗ ܡܘܟܪܙܐ، ܡܫܝܚܐ ܦܝܫܐ ܝܠܗ ܡܘܕܥܐ، ܚܛܝܬܢ ܦܝܫܐ ܝܢܐ ܡܘܕܥܐ، ܘܒܐܬܝܐ ܝܘܚ ܩܪܒܘܢܐ ܐܝܟ ܚܕ ܟܠܦܬ، ܐܝܟ ܚܕ ܥܕܬܐ، ܨܠܘܝܐ ܝܘܚ ܨܠܘܬܐ. ܠܐ ܝܘܚ ܒܚܙܝܐ ܐܢܐ ܡܢܕܝܢ̈ܐ ܣܒܒ ܣܡܝܐ ܝܘܚ. ܣܒܒ ܝܠܝܦܐ ܚܕ ܡܢܕܝ. Just believe. ܐܚܟܝ ܗܡܢ. ܚܘܫ ܩܪܝ ܟܬܒܐ ܩܕܝܫܐ، ܡܫܟܚ ܠܝ ܐܝܟܐ ܚܕ ܥܕܢܐ ܐܚܟܝ ܗܘܡܢ ܠܗ ܘܦܪܩ ܠܗ ܬܡܐ. ܘܐܢ ܠܐ ܝܗܘܐ ܒܐܬܝܐ ܡܥܡܘܕܝܬܐ ܒܬܪ ܕܐܝܢ، ܐܢ ܠܐ ܝܗܘܐ ܒܐܬܝܐ ܡܢܗܪܬܐ ܒܘܬ ܕܐܝܢ، ܡܟܪܙܬܐ ܩܐ ܕܘܦܐ، ܡܠܦ ܡܚܙܝ ܠܝ. ܐܚܟܝ ܗܡܢ، that's it. No. ܒܕܐܗܐ ܣܡܝܘܬܐ ܕܫܡܢ ܕܒܝܩܢ ܝܠܗ. So ܐܝܓܗ ܕܐܢܐ ܡܢܕܝܢ̈ܐ ܒܝܕܥܝܐ ܝܘܚ ܐܚܘܢܘ̈ܬܝ ܚܬܘ̈ܬܝ، ܐܝܓܗ ܕܒܕܐܗܐ ܐܘܪܚܐ ܐܚܢܢ ܓܪܓ ܚܙܚ ܠܗ ܡܫܝܚܐ، ܗܝ ܥܕܢܐ ܗܝ ܬܫܒܘܚܬܐ ܒܫܪܝܪܘܬܐ ܡܨܝܐ ܝܘܚ ܝܗܒܚ ܠܗ ܩܐ ܦܪܘܩܢ ܝܫܘܥ ܡܫܝܚܐ. ܒܪܙܐ، ܒܩܘܪܒܢܐ ܩܕܝܫܐ. ܟܗܢܘܬܐ، ܟܗܢܘܬܐ. ܒܐܡܪܐ ܝܠܗ ܡܪܝ ܝܘܚܢܢ ܦܘܡܐ ܕܕܗܒܐ ܕܟܗܢܐ، ܗܝ ܐܝܕܐ ܕܟܗܢܐ ܒܘܫ ܝܠܗ ܓܘܪܬܐ ܡܢ ܡܠܐܟܐ. ܒܘܫ ܝܠܗ ܕܟܝܬܐ ܡܢ ܡܠܐܟܐ، ܣܒܒ ܒܕܗܝ ܐܝܕܐ ܕܦܬܚܐ ܝܠܗ ܪܘܚܐ ܕܩܘܕܫܐ ܒܨܠܝܐ ܝܠܗ ܡܘܕܝ؟ ܡܢܝܘܚܐ ܠܩܘܪܒܢܐ ܠܦܓܪܐ ܘܕܡܐ. ܚܫܝܚܐ ܝܘܚ؟ ܠܐ. ܠܐ. ܗܕܟܐ ܕܟܝܐ، ܗܕܟܐ ܩܕܝܫܐ ܝܘܚ؟ ܠܐ. ܠܐ ܝܘܚ. ܐܝܢܐ ܡܘܕܝ؟ ܚܕ ܟܗܢܐ ܒܐܡܪܐ ܝܗܘܐ، ܒܫܡܥܐ ܝܘܢ ܗܘܐ، ܗܡܙܘܡܐ ܝܗܘܐ ܒܣ ܕܐܢܝ tombstones، ܟܐܦ̈ܐ ܒܝܬ ܩܒܘܪܐ، ܕܝܗܘܝ ܢܩܝܪ̈ܐ ܓܘܝܗܝ، ܒܐܡܪܐ ܐܝܬ ܗܘܐ ܚܕ ܦܪܨܘܦܐ، ܚܕ ܩܫܐ ܗܘܐ ܝܢ ܚܕ، ܝܙܠ ܗܘܐ ܐܢܝ ܟܐܦ̈ܐ، ܟܐ ܚܪܛ ܗܘܐ ܠܗܘܢ ܡܢܕܪܫ. ܩܡܘ؟ ܣܒܒ ܝܗܘܐ ܕܒܝܩܐ ܒܚܢܐ ܕܥܦܪܐ ܝܠܗ، ܒܥܕܢܐ ܝܗܘܐ ܕܒܝܩܐ، ܒܐܡܪܐ ܟܐ ܚܪܛ ܗܘܐ لهم ܩܕ ܝܕܥܚ ܗܘܐ. ܚܙܝܡܘܢ، ܪܒܐ ܨܦܝܝ ܝܠܗ ܩܕ ܓܘ ܬܫܥܝܬܐ ܕܥܪܚ ܐܚܢܢ. ܩܪܝܬܐ ܕܟܬܒܐ ܩܕܝܫܐ، ܡܠܦܢܘܬܐ ܕܟܬܒܐ ܩܕܝܫܐ، ܡܟܪܙܬܐ ܕܟܬܒܐ ܩܕܝܫܐ، ܓܪܓ ܕܥܪܚ ܓܘ ܬܫܥܝܬܐ ܕܥܕܬܐ، ܚܙܚ ܥܕܬܐ ܡܘ ܝܠܗ ܡܘܠܦܬܐ. ܪܒܐ ܨܦܝܝ ܝܠܗ. ܬܫܥܝܬܐ ܟܐ ܝܠܦܚ ܡܢܗ، ܒܥܝܬ ܝܠܦܬ ܒܘܬ ܒܪܩܐ، ܓܪܓ ܕܥܪܬ ܬܫܥܝܬܐ ܕܒܪܩܐ. ܠܐ ܡܨܚ ܩܐ ܓܢܘܟ ܐܕܝܘܡ ܐܡܪܬ ܠܐ، ܐܢܐ ܒܚܫܒܢ ܒܪܩܐ ܗܕܟܐ ܝܠܗ. ܒܐܡܪܬ ܒܒܝ، ܚܕ دقيقة، ܡܢܕܝ ܩܕܡܝܬܐ ܐܝܐ ܠܐ ܝܠܗ ܕܝܘܟ. ܐܢ ܐܢܬ ܗܘܐ ܓܢܘܟ ܒܪܝܐ، ܒܐܡܪܚ ܗܐ. ܐܝ ܕܬܪܝ ܓܪܓ ܐܙܠ ܚܙܬ ܡܘ ܝܠܗ ܒܐܡܪܐ ܬܫܥܝܬܐ، ܝܘܠܦܢܐ. ܗܘ ܪܒܝ ܕܝܠܗ ܡܠܘܦܐ. ܪܒܝ ܟܠܝܐ ܝܠܗ ܡܠܘܦܐ. ܡܠܦܢܘܬܐ ܕܓܢܗ ܝܠܗ ܝܗܒܐ؟ No. ܝܗܒܐ ܝܠܗ ܡܠܦܢܘܬܐ ܕܬܫܥܝܬܐ ܕܗܘ ܨܦܐ ܝܢ ܗܘ ܣܕܪܐ، ܗܘ ܫܪܒܐ ܕܝܠܗ ܡܠܘܦܐ. ܗܕܟܐ ܐܘܦ ܓܘ ܡܫܝܚܝܘܬܐ. ܟܠ ܕܐܟܝ ܕܗܘܝܐ، ܒܐܡܪܐ ܐܬܐ ܚܕ ܗܡܙܘܡܐ ܒܐܡܪܐ ܗܘܐ، ܚܕ ܐܢܐ ܐܡܝܪܗ، ܝܕܥܬ ܡܘ، ܐܢܐ ܐܝܓܗ ܕܐܡܝܪܝ ܚܕ ܟܗܢܐ ܒܐܡܪܐ، ܐܝܓܗ ܕܡܝܬ ܠܝ ܒܥܝܢ ܐܚܟܝ ܚܕ ܡܢܕܝ ܢܩܪܝܬܘܢ. Nevertheless، ܟܠ ܕܐܟܝ ܕܗܘܝܐ. ܣܒܒ ܐܗܐ ܚܒܪܐ ܓܘ ܟܬܒܐ ܩܕܝܫܐ ܙܐ. Nevertheless، ܠܐ ܝܘܚ ܚܫܝܚܐ. ܦܬܢ ܟܘܡܬܐ ܝܬܚ ܟܣ ܡܪܝܐ ܐܠܗܐ، ܢܒܝܠܐ ܟܟܝܚܐ ܚܛܝܐ، ܐܝܢܐ ܟܠ ܕܐܟܝ ܕܗܘܝܐ، ܪܘܚܐ ܕܩܘܕܫܐ ܒܐܬܝܐ ܝܠܗ، ܒܨܠܝܐ ܝܠܗ، ܒܫܪܝܐ ܝܠܗ ܠܚܡܐ ܘܚܡܪܐ، ܗܘܝܐ ܝܠܗ ܐܘܟܪܣܛܝܐ، the body and blood of Christ. ܠܐ ܝܠܗ ܗܘܝܐ ܐܚܟܝ ܠܚܡܐ ܒܘܪܟܐ، ܠܐ، ܗܘܝܐ ܝܠܗ ܦܓܪܐ ܘܕܡܐ ܕܡܪܢ ܒܟܗܢܘܬܐ، ܒܡܨܥܝܘܬܐ ܕܟܗܢܘܬܐ، ܐܚܘܢܘ̈ܬܝ ܚܬܘ̈ܬܝ. ܗܘܚ ܗܫܝܪ، ܠܐ ܡܢ complacency، ܐܢܐ ܝܢܐ ܕܝܘܐ complacency، راحة ܝܘܚ ܐܚܢܢ complacent. ܐܚܢܢ ܓܘ ܕܐܗܐ ܚܝܘܬܐ ܕܡܫܝܚܝܘܬܐ راحة ܝܘܢ. ܟܠ ܬܠܬܐ ܝܪ̈ܚܐ ܚܕ ܓܗܐ ܒܬ ܐܙܠܢ ܥܘܡܪܐ، ܟܠ ܡܢܕܝ ܕܒܥܝܢ ܥܒܕܢ ܒܬ ܥܒܕܢ، it's okay. ܐܝܟ ܕܐܡܪܝ، ܟܠ ܦܘܠܚܢܐ ܙܐ، ܚܕܟܡܐ ܓܗ̈ܐ ܚܛܝܬܐ ܙܐ، ܐܝܢܐ ܐܚܢܢ ܒܬ ܐܬܢ ܚܕ ܚܕܒܫܒܐ ܓܘ ܥܘܡܪܐ ܒܬ ܝܬܒܢ ܚܕܟܐ ܗܕܟܐ، ܒܬ ܝܬܒܢ ܡܥܩܘܠ ܒܬ ܝܬܒܢ ܘܒܫܡܢ ܚܪܬܐ ܦܠܛܢ ܒܬ ܐܙܠܢ ܗܪ ܗܘ ܡܢܕܝ ܕܒܥܝܢ ܥܒܕܢ. That's called complacency. ܠܐ ܗܘܚ ܪܙܝ ܒܥܠܡܢܐܝܬ، ܒܥܠܡܢܝܘܬܐ. ܠܐ ܗܘܚ ܒܚܡ. ܐܝܟ ܕܗܘܐ ܠܗ ܗܝܪܘܕܣ ܓܘ ܡܬܝ 14، ܒܚܡܘܬܐ ܕܝܗ ܡܘ ܥܒܕ ܠܗ؟ ܩܛܥ ܠܗ ܩܕܠܐ ܕܝܘܚܢܢ ܡܥܡܕܢܐ. ܓܘܪܘܝܘܬܐ، ܝܐܡܪܝ ܩܘܦܠܐ ܠܐ ܝܠܗ، ܛܥܝܢܐ ܗܘܐ ܗܘܝܐ. ܓܘ ܫܗܘܬܐ، ܓܘ ܫܪܝܚܘܬܐ، ܥܝܢܐ ܫܪܝܚܬܐ، ܐܠ ܒܪܬܐ ܕܒܟܬܗ ܕܐܚܘܢܗ، ܙܐ ܚܛܝܬܐ، ܦܐ، ܦܐ، ܦܐ. ܩܡ ܠܗ ܗܘ ܡܢܕܝ، he shot from the hip، ܗܘܡܙܡ ܠܗ ܚܕ ܗܡܙܡܬܐ ܕܒܛܝܠܬܐ، ܟܠ ܡܢܕܝ ܕܒܥܝܬ ܒܝܗܒܢܟ، ܡܚܙܘܝܐ ܓܢܗ، ܐܢܐ ܐܝܬܠܝ ܙܘܙ̈ܐ، ܠܐ، ܟܠ ܡܢܕܝ ܕܒܥܝܬ. ܐܡܝܪܗ okay، ܗܠ ܩܕ ܪܫܐ ܕܗܘ ܕܙܕܥܬ ܡܢܗ ܘܗܘ ܕܡܝܩܪܬ ܠܗ، ܬܠܚ ܠܗ، ܬܠܚ ܠܗ ܐܝ ܓܢܗ، ܐܝ ܒܘܣܡܐ ܬܠܝܚܐ ܠܗ. ܠܐ ܗܘܚ ܗܕܟܐ ܐܚܘܢܘ̈ܬܝ ܚܬܘ̈ܬܝ، ܠܐ، ܝܠܦܚ ܠܗ ܝܫܘܥ ܡܫܝܚܐ ܐܝܟ ܕܝܠܗ، ܩܕܡܐܝܬ، ܐܕܝܐ ܒܬ ܐܙܠܚ ܚܪܚܬ. ܝܠܦܚ ܠܗ ܡܫܝܚܐ ܕܐܟܝ ܕܥܕܬܐ ܡܠܘܦܐ ܝܠܗ ܠܕܐܗܐ ܝܫܘܥ ܡܫܝܚܐ، ܕܐܟܝ ܕܥܕܬܐ ܡܠܘܦܐ ܝܠܗ ܒܡܟܪܙܬܐ، ܐܝܟ ܕܐܡܝܪܝ ܝܘܡܢ̈ܐ ܕܚܕܒܫܒܐ، ܠܐ ܝܠܗ ܕܐܬܬ ܡܟܪܙܚ ܩܬܘܟ ܚܕ ܣܥܬ، ܠܐ، ܝܠܗ worship، ܝܠܗ ܬܐܘܠܘܓܝܐ ܘܡܟܪܙܬܐ ܘܣܓܕܬܐ ܠܡܫܝܚܐ ܓܘ ܕܐܗܐ ܪܙܐ. ܐܝܢܐ ܚܙܝܡܘܢ ܗܕܝܐ ܐܚܘܢܘ̈ܬܝ ܚܬܘ̈ܬܝ، ܠܝܬ ܡܗܢܐ. I'm sorry، ܚܕ ܐܢܐ ܐܬܐ ܐܡܪܝ ܡܢ ܐܕܝܐ ܠܒܬܪ، ܝܕܥܬ ܟܡܐ ܦܠܝܛܐ ܝܢܐ ܡܢ ܥܕܬܐ، ܒܐܡܪ ܡܟܝܦܐ ܝܠܗ، ܐܠܗܐ ܒܪܟ ܠܗܘܢ. I pray that ܚܕ ܝܘܡܐ ܕܥܪܝ ܠܒܝܬܗ، ܣܒܒ ܗܘ ܒܝܬܐ ܝܗܒܐ ܝܠܗ ܩܬܗ the gift of life in Jesus Christ ܒܡܥܡܘܕܝܬܐ ܩܕܝܫܬܐ. ܣܒܒ ܗܘ ܒܝܬܐ ܘܗܝ ܟܗܢܘܬܐ ܩܡ ܩܒܪܐ ܠܗܘܢ ܥܡ ܡܫܝܚܐ ܓܘ ܡܥܡܘܕܝܬܐ، ܩܡ ܡܩܝܡܐ ܠܗܘܢ، ܒܗܝܒܝ ܝܘܢ ܕܕܥܪܝ ܚܕܐ ܓܗܐ ܐܚܪܬܐ. ܐܝܢܐ ܐܢ ܐܡܪܝ ܒܐܡܪܢ ܗܘ ܕܠܐ ܒܥܐ ܐܙܕ ܝܠܗ، ܐܠܗܐ ܒܪܟ ܠܗ، ܐܠܗܐ ܒܪܟ ܠܗ. I'm not condemning. No. ܬܪܘܫܒܢ̈ܐ، ܒܢܘܢܘܟܘܢ ܒܢܬܘܟܘܢ ܡܢ 4 ܗܠ 13. ܬܠܬܘܫܒܢ̈ܐ ܒܠܫܢܐ ܐܬܘܪܝܐ ܡܟܪܙܬܐ ܚܕ ܣܥܬ. ܐܪܒܥܘܫܒܢ̈ܐ ܒܠܫܢܐ ܐܢܓܠܣܢܝܐ ܡܟܪܙܬܐ ܚܕ ܣܥܬ، ܩܐ ܕܐܢܝ ܕܠܐ ܝܕܥܝ ܠܫܢܐ ܐܬܘܪܝܐ. ܝܘܡܢ̈ܐ ܕܚܡܫܘܫܒܢ̈ܐ، ܠܐ، ܗܠܐ ܐܪܒܥܘܫܒܢ̈ܐ ܐܝܬܠܘܟܘܢ live، ܐܕܝܐ ܗܘܐ live ܝܠܗ ܥܠ Facebook. ܚܡܫܘܫܒܢ̈ܐ ܐܗܐ ܚܘܪܙܐ ܟܐ ܦܐܫ، ܦܚܠܬܐ، ܐܪܒܥܘܫܒܢ̈ܐ ܒܪܡܫܐ ܙܐ ܚܣܝܘܬܐ ܕܡܪܝ ܐܘܐ ܐܝܬܠܗ ܚܘܪܙܐ ܥܠ ܦܪܣ ܚܙܘܐ. ܝܥܢܝ ܐܪܒܥܘܫܒܐ، ܬܪܝ ܡܟܪܙܝܬ̈ܐ ܒܫܡܥܐ ܝܬܘܢ ܐܪܒܥܒܫܒܐ، ܦܪ̈ܝܫܐ، ܚܕ ܐܝܐ، ܚܕ ܐܝ ܕܚܣܝܘܬܐ ܕܐܕܝܘܡ ܒܠܝܠܐ ܒܪܡܫܐ ܒܬ ܦܝܫܐ ܡܘܩܪܒܬܐ. ܚܡܫܒܫܒܢ̈ܐ ܡܢܕܪܫ ܡܟܪܙܬܐ ܐܝܬܢ، ܪ̈ܘܝܬܐ ܩܐ ܥܠܝܡ̈ܐ ܘܥܠܝܡ̈ܬܐ ܐܝܬܢ ܡܟܪܙܬܐ. ܟܠ ܝܘܡܐ ܕܫܒܘܥܐ ܐܝܬܠܢ ܦܚܠܬܐ، ܐܝܬܠܢ ܨܠܘܬܐ ܠܐܟܐ. ܝܪܚܐ ܚܕ ܓܗܐ ܐܝܬܠܢ ܪܙܐ ܕܩܘܪܒܢܐ ܩܕܝܫܐ، ܐܝ ܫܪܝܟܘܬܐ ܓܘ ܗܝܡܢܘܬܢ ܛܟܣܢܝܬܐ، ܪܙܢܝܬܐ، ܥܒܕܐ ܝܘܚ ܒܠܫܢܐ ܐܢܓܠܣܢܝܐ ܙܐ ܥܒܕܐ ܝܘܚ ܐܚܘܢܘ̈ܬܝ ܚܬܘ̈ܬܝ. ܡܘ ܦܝܫܠܗ ܐܚܪܢܐ؟ ܡܘܕ ܩܒܠܬܐ ܐܝܬܠܘܟ ܝܐ ܥܙܝܙܝ؟ ܡܘܕ ܩܒܠܬܐ ܐܝܬܠܘܟ؟ ܪܒܐ ܨܦܝܝ، ܐܢ ܠܝܬ ܗܘܐ ܩܕܡܬܐ ܝܐ ܒܗ ܐܕܝܐ ܕܘܠܗ ܐܝܬܢ. ܥܙܝܙܝ ܘܝܐ ܐܕܝܐ ܕܘܠܗ ܐܝܬܢ. ܬܕܘܪ، ܬܐ، ܐܢ ܒܦܠܛܘܟ ܡܘܫܟܚ ܠܘܟ ܚܠܛܐ ܕܐܗܐ ܗܝܡܢܘܬܐ، ܐܝܟ ܕܥܕܬܐ ܡܠܘܦܐ ܝܠܗ ܡܫܝܚܐ ܒܐܘܢܓܠܝܘܢ، ܬܡܘܪ ܚܠܛܐ ܐܝܬܢ، ܪܒܝ ܩܫܐ ܚܠܛܐ ܕܥܙܝܙܝ، ܪܒܝ ܐܢܐ ܙܐ ܬܚܡܘܢܢ ܒܘܬ ܦܘܪܩܢܘܟ، ܣܒܒ ܒܕܐܗܐ ܗܝܡܢܘܬܘܟ ܠܐ ܥܒܪܬ ܡܠܟܘܬܐ ܕܫܡܝܐ، condemn me, it's okay. ܩܕ ܐܡܪܢ ܩܡܘ ܥܙܝܙܝ ܡܘ ܝܠܗ ܩܨܬ؟ ܩܕ ܐܬܘܚ ܗܡܙܡܚ ܐܡܪ ܠܐ ܕܟܠܝܐ ܝܘܢ ܡܠܦܢܘܬܐ ܕܝܝ ܙܐ ܩܬܘܟ. So ܐܙܚ ܚܪܚܬ، ܝܕܥܚ ܠܗ ܡܫܝܚܐ ܕܐܟܝ ܕܥܕܬܐ ܡܠܘܦܐ ܝܠܗ ܒܛܟܣܗ، ܒܪܝܙܗ، ܒܪܙܗ. ܝܕܥܚ ܠܗ ܝܫܘܥ ܡܫܝܚܐ ܒܡܠܦܢܘܬܗ ܠܟܬܒܐ ܩܕܝܫܐ، ܡܢ ܟܬܒܐ ܩܕܝܫܐ ܕܝܠܗ ܡܠܘܦܐ. ܗܝ ܥܕܢܐ ܐܚܘܢܘ̈ܬܝ ܚܬܘ̈ܬܝ، ܒܐܬܝܐ ܝܘܚ ܟܣ ܡܫܝܚܐ، ܬܫܒܘܚܬܐ ܠܫܡܗ. ܒܐܡܪܐ ܗܕܟ ܦܬܚܝ ܥܝܢܬܢ، ܗܕܟ ܦܘܡܢ ܦܬܚ ܩܕ ܚܙܝܬܢ ܒܬ ܗܘܝܐ ܫܪܝܪܬܐ، ܘܬܫܒܘܚܬܢ ܙܐ ܒܬ ܗܘܝܐ ܡܬܩܒܠܢܬܐ ܟܣ ܐܠܗܐ ܣܓܝܕܐ ܕܐܠܗ ܚܩܪܐ ܘܫܘܗܪܐ، ܡܘܕܝܬܐ ܘܣܓܕܬܐ ܘܩܘܒܠ ܛܝܒܘܬܐ ܗܕܝܐ ܘܒܟܠ ܙܒܢܐ ܘܠܥܠܡ ܥܠܡܝܢ. ܟܠܘܟܘܢ ܐܡܘܪܘܢ ܐܡܝܢ. ܬܫܒܘܚܬܐ ܐܠܗ. ܪܒܐ ܨܦܝܝ، ܒܬ ܩܪܢ ܩܬܘܟܘܢ ܡܚܒܪܝܬܐ ܕܥܕܬܐ ܕܐܝܬܠܢ. ܐܢܝ ܕܝܗܘܐ ܡܢܢ ܠFacebook، ܐܠܗܐ ܒܪܟ ܠܘܟܘܢ، ܪ̈ܚܡܐ ܕܡܫܝܚܐ ܗܘܝ ܡܢܘܟܘܢ، ܐܠܗܐ ܩܒܠ ܠܨܘܡܘܟܘܢ، continue, let's encourage one another، ܠܐ ܣܓܕܚ، ܥܒܘܪܘܢ ܐܢܝ ܕܠܐ ܝܢܐ ܨܝܡܐ، ܒܗܝܒܝ ܡܢ ܒܬܪ ܕܐܗܐ ܚܘܪܙܐ ܕܚܙܐ ܠܗ، ܕܥܪܝ ܒܪܟܝ ܐܡܪܝ ܝܐ ܡܪܝܐ ܡܩܪܘܒܐ ܡܢ ܨܘܡܝ، ܠܐ ܐܚܟܝ ܕܡܐܟܘܠܬܐ، ܐܝܢܐ ܨܘܡܐ ܕܟܠܗ ܐܣܟܝܡܐ ܘܟܠܗ ܚܝܢ ܘܦܓܪܢ ܩܐ ܐܠܗܢ ܣܓܝܕܐ. ܡܪܝܐ ܒܪܟ ܠܘܟܘܢ Facebook، ܒܚܙܚ ܠܘܟܘܢ ܐܕܝܘܡ ܒܪܡܫܐ ܐܝܬܠܢ ܡܢܕܪܫ ܡܟܪܙܬܐ ܒܠܫܢܐ ܐܢܓܠܣܢܝܐ، ܐܝܢ ܙܐ ܒܬ ܗܘܝܐ live ܠFacebook. ܐܠܗܐ ܒܪܟ ܠܘܟܘܢ، ܦܘܫܘܢ ܒܫܝܢܐ. ܐܚܬܘܢ ܐܝܢܐ ܦܘܫܘܢ ܠܪܩܝܥܬܐ ܩܕ ܩܪܢ ܩܬܘܟܘܢ ܡܚܒܪܝܬܐ ܕܥܕܬܐ ܩܐ ܕܐܗܐ ܫܒܘܥܐ. ܗܕܟܐ ܝܢܐ ܩܘܕܡܐ ܚܕܒܫܒܐ ܠܝܬܠܢ ܪܙܐ ܕܩܘܪܒܢܐ ܩܕܝܫܐ ܓܘ ܕܐܢܝ ܫܒܘܥ̈ܐ ܕܨܘܡܐ، ܠܐ ܗܘܝ ܠܢ ܪܙܐ ܩܕܝܫܐ ܗܠ ܒܬܪ ܥܐܕܐ ܕܩܝܡܬܐ. ܐܝܢܐ ܡܢܕܪܫ ܒܥܝܢ ܡܕܟܪܢܘܟܘܢ، ܓܘ ܫܒܘܥܐ ܕܨܘܡܐ ܗܠ ܥܐܕܐ ܕܩܝܡܬܐ، ܠܝܬ ܒܪܟܬܐ ܕܐܣܩܬܐ، ܠܝܬ ܒܪܟܬܐ ܕܒܘܪܟܐ ܕܚܠܘܠܐ، ܠܝܬܢ ܡܥܡܘܕܝܬܐ ܩܕܝܫܬܐ ܗܠ ܡܢ ܒܬܪ ܥܐܕܐ ܕܩܝܡܬܐ. ܘܪܙܐ ܕܩܘܪܒܢܐ ܩܕܝܫܐ ܙܐ ܒܝܘܡܢ̈ܐ ܕܥܪܘܒܬܐ ܠܐ ܦܐܫ ܡܘܩܪܒܐ. ܥܠܝܡ̈ܐ ܘܥܠܝܡܬ̈ܐ ܒܬ ܓܡܥܝ ܓܘ ܡܪܥܝܬܐ، ܘܒܣܒܪܐ ܝܘܢ ܥܠܝܡ̈ܐ ܘܥܠܝܡܬ̈ܐ ܙܐ، ܐܝܟ ܕܗܘܡܙܡ ܠܝ ܩܬܝܗܝ ܒܥܪܘܒܬܐ ܕܥܒܪ، ܕܨܘܡܐ ܕܡܩܪܒܝ ܠܗ، ܘܪܒܐ ܒܚܕܝܐ ܝܘܢ، ܪܒܐ ܒܫܩܠܐ ܝܘܢ ܠܒܐ ܘܬܫܒܘܚܐ ܠܫܡܐ ܕܐܠܗܢ ܣܓܝܕܐ، ܩܕ ܥܠܝܡ̈ܐ ܘܥܠܝܡܬ̈ܐ ܒܩܘܪܐ ܕܐܟܝ ܝܠܗ ܨܘܡܐ، ܕܐܟܝ ܨܝܡܚ، ܘܚܕܟܡܐ ܬܚܡܢܝܬ̈ܐ ܐܝܬܢ ܒܨܘܡܐ ܐܚܘܢܘ̈ܬܝ ܚܬܘ̈ܬܝ، ܐܢܐ chocolate ܡܚܒܢ، chocolate ܩܛܢ، ܠܐ، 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 ܠܐ. ܒܨܝܡܬ ܠܗ ܕܐܟܝ ܕܥܕܬܐ ܡܘܠܦܬܘܟ ܝܠܗ ܕܨܝܡܬ. ܟܠܢܐܝܬ ܡܢ ܟܠ ܐܟܠܝܬ̈ܐ ܕܙܡܢ̈ܐ ܒܬ ܟܠܚ. ܚܕ ܐܢܐ ܒܐܡܪܐ ܝܠܗ، ܐܢܐ ܡܘܕܝ ܣܢܝܢܐ ܟܬܝܬܐ، ܓܘ ܨܘܡܝ ܟܬܝܬܐ ܒܬ ܐܟܠܢ، ܣܒܒ ܣܢܝܢܐ ܩܕ ܥܓܙܢ ܓܢܝ. ܡܐܝܟܐ ܐܬܝ ܐܢܝ ܬܚܡܢܝܬ̈ܐ؟ ܠܐ، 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 ܒܒܝ، ܠܐ. ܓܪܓ ܨܘܡܐ ܐܝܟ ܕܝܘܚ ܒܐܡܪܐ. ܐܝܢܐ ܒܘܫ ܙܘܕܐ ܨܘܡܐ ܕܬܚܡܢܬܐ، ܠܒܐ، ܐܝܕܬܢ، ܪܙܝܢ، ܘܒܠܝܓܐ ܒܟܬܒܐ ܩܕܝܫܐ، ܒܠܝܓܐ ܒܨܠܘܬܐ ܙܐ، ܘܒܫܪܝܟܘܬܐ ܓܘ ܕܐܢܝ ܚܘܪܙܐ ܪܘܚܢܝܐ ܕܐܝܬܠܢ. ܝܘܡܐ ܕܚܕܒܫܒܐ ܕܝܠܗ ܒܐܬܝܐ ܝܠܗ ܫܘܚܠܦܐ ܕܡܪܥܝܬܐ، ܫܘܚܠܦܐ ܕܡܪܥܝܬܐ، ܫܘܚܠܦܐ ܕܟܗܢ̈ܐ، ܟܗܢ̈ܐ ܒܬ ܗܘܝ ܓܘ ܡܪܥܝܬܐ ܦܪ̈ܝܫܐ. ܠܝܬ ܠܝ ܣܕܪܐ ܩܕ ܐܡܪܢܘܟܘܢ، ܐܚܟܝ ܚܕ ܡܢܕܝ ܝܕܥܢ ܕܓܘ ܥܘܡܪܐ ܕܟܘܪܣܝܐ ܕܡܪܝ ܙܝܥܐ ܛܘܒܢܐ، ܐܚܘܢܝ ܪܒܝ ܩܫܐ ܐܦܪܝܡ ܐܠܚܣ، ܟܗܢܐ ܕܡܪܥܝܬܐ ܕܡܪܝ ܐܕܝ، ܒܬ ܗܘܐ ܓܘ ܥܘܡܪܐ ܕܡܪܝ ܙܝܥܐ. ܐܢܐ ܒܬ ܗܘܢ ܓܘ ܥܘܡܪܐ ܕܡܪܝ ܝܘܣܦ ܚܢܢܝܫܘܥ ܓܘ San Jose. ܗܡܘܢܢ ܪܒܝ ܩܫܐ ܐܘܫܥܢܐ ܒܬ ܗܘܐ ܓܘ ܡܪܝ ܐܕܝ، ܪܒܝ ܩܫܐ Lawrence، ܫܡܢ ܠܝܬ ܠܝ، I don't want to guess. ܐܝܢܐ ܒܚܙܝܬܘܢ ܟܗܢ̈ܐ ܫܘܚܠܦܐ ܐܗܐ ܚܕܒܫܒܐ، ܘܨܦܝܝ ܝܠܗ ܐܡܪܬܘܢ ܡܚܘܒܘܟ ܩܕ ܟܠ ܡܓܗܐ ܚܕ ܟܗܢܐ ܐܬܐ ܩܕ ܚܙܚ ܠܗ ܙܐ، ܣܒܒ ܝܢܐ ܒܒܘ̈ܬܐ ܪ̈ܘܚܢܝܐ. So ܐܗܐ ܚܕܒܫܒܐ ܝܠܗ ܫܘܚܠܦܐ ܕܟܗܢ̈ܐ. ܥܠܝܡܘܬܐ ܕܡܪܥܝܬܐ ܕܡܪܝ ܙܝܥܐ ܡܕܘܥܐ ܝܢܐ ܕܡܘܪܝܙܐ ܝܢܐ ܡܫܬܘܬܐ ܙܘܝܚܐ ܕܥܐܕܐ ܕܩܝܡܬܐ، Easter party، ܘܗܪ ܒܕܗܝ ܥܕܢܐ ܙܘܝܚܐ ܕܪܫ ܫܢܬܐ ܚܕܬܐ ܕܐܬܘܪ̈ܝܐ، ܕܒܬ ܫܩܠܐ ܫܘܦܐ ܗܪ ܒܝܘܡܐ ܕܥܕܬܐ. ܐܗܐ ܫܢܬܐ ܥܐܕܐ ܝܠܗ ܝܘܡܐ ܕܚܕܒܫܒܐ، 1 ܒܝܪܚܐ ܕܢܝܣܢ. ܗܪ ܒܪܡܫܐ ܗܘ ܝܘܡܐ ܕܚܕܒܫܒܐ ܕܥܐܕܐ، ܕܐܗܐ ܡܫܬܘܬܐ ܒܬ ܫܩܠܐ ܫܘܦܐ. ܕܗܡܘܢܐ ܝܘܢ ܐܗܐ ܫܟܠܐ ܡܚܙܐ ܠܗ ܐܚܘܢܝ ܣܬܝܒܢ، ܐܘܡܢܐ ܣܠܝܡ، ܠܙܪ، ܪܘܡܝܘ، ܚܕܒܫܒܐ، ܪܘܢܝ، ܐܕܝ، ܒܬ ܗܘܝ ܬܡܐ. ܥܒܪܬܐ ܝܠܗ 20 ܕܘܠܪ̈ܐ، ܘܡܕܘܥܐ ܝܢܐ ܡܢ ܕܐܗܐ ܚܕܒܫܒܐ ܕܦܬܩܐ ܒܬ ܗܘܝ ܗܙܪ، ܩܕ ܙܒܢܝܬܘܢ ܠܗܘܢ ܩܐ ܕܐܗܐ ܡܫܬܘܬܐ ܕܡܩܪܘܒܐ ܝܠܗ ܡܪܥܝܬܐ، ܥܠܝܡܘܬܐ ܕܡܪܥܝܬܐ ܕܡܪܝ ܙܝܥܐ ܛܘܒܢܐ، ܓܘ ܐܘܢܐ ܕܥܘܡܪܐ ܕܡܪܝ ܙܝܥܐ ܛܘܒܢܐ. ܘܠܐ ܡܢܫܝܬܘܢ ܙܐ، ܚܙܘܩܝܐ ܠܐܘܪܫܠܡ، pilgrimage ܠܐܘܪܫܠܡ، ܡܢܕܪܫ ܐܗܐ flyers ܡܬܝ ܠܗ ܣܬܝܒܢ ܩܬܘܟܘܢ. ܡܚܒܘܪܐ ܝܬܘܢ، ܡܕܘܥܐ ܝܬܘܢ، ܒܩܘܪܐ ܝܬܘܢ ܡܢܝ، ܠܐ ܡܚܒܪܘܢ ܩܬܝ، ܠܐ ܡܚܒܪܝܬܘܢ ܩܐ ܚܣܝܘܬܐ ܕܡܪܝ ܐܒܐ، ܠܐ ܡܚܒܪܝܬܘܢ ܩܐ ܡܪ̈ܥܝܬܐ، ܡܚܒܪܘܢ ܩܐ ܚܬܢ ܓܢܬ ܟܢܕܘ. ܗܘܐ ܠܗ ܬܠܝܦܘܢ ܒܚܙܝܐ ܝܬܘܢ، ܐܢ ܠܐ، ܚܘܫܘܢ ܡܝܡܘܢ ܩܠܡܐ ܘܪܩܐ، ܚܕܟܐ ܒܝܗܒܢܘܟܘܢ ܥܕܢܐ ܩܕ ܟܬܒܝܬܘܢ ܠܗ. ܝܠܗ ܢܝܣܢ 21 ܗܠ 30 ܒܝܪܚܐ. 21 ܒܝܪܚܐ ܕܢܝܣܢ ܗܠ 30 ܒܝܪܚܐ. ܗܠܒܬ ܚܫܬܐ ܡܢ ܣܢ ܦܪܢܣܝܣܟܘ، ܐܢܝ ܕܝܢܐ ܒܚܝܐ ܓܘ ܟܠܝܦܘܪܢܝܐ، ܠܐܟܐ ܡܢ ܣܢ ܦܪܢܣܝܣܟܘ ܩܐ ܫܝܟܓܘ، ܘܡܢ ܫܝܟܓܘ ܒܬ ܐܙܠܚ ܒܚܫܒܢ ܬܘܪܟܝܐ، ܘܡܢ ܬܡܐ ܩܐ ܬܠ ܐܒܝܒ ܝܠܗ ܚܫܬܐ. 10 ܝܘܡܢ̈ܐ ܘܬܡܢܝܐ ܠܝܠܘ̈ܬܐ ܝܠܗ hotel، ܛܥܡܬܐ، ܟܘܬܪܐ ܘܚܪܡܫܐ. ܪܙܐ ܕܩܘܪܒܢܐ ܩܕܝܫܐ ܦܐܫ ܡܘܩܪܒܐ ܗܡܫܐ ܓܘ ܥܘܡܪܐ ܕܡܪܝ ܡܪܩܘܣ. ܘܒܬ ܗܘܝ guide، ܐܢܝ ܕܐܬܝ ܡܕܥܝ ܒܘܬ ܕܐܢܐ، ܘܥܠ ܕܗܝ ܥܕܢܐ ܙܐ ܒܬ ܗܘܝ ܠܢ ܡܟܪܙܝܬ̈ܐ، ܒܬ ܗܘܝ ܠܢ ܨܠܘܝܬ̈ܐ، ܚܕ ܟܬܒܘܢܐ ܪܒܐ ܫܦܝܪܐ ܥܒܕܚ، ܚܕ pilgrimage ܪܘܚܢܝܬܐ ܝܠܗ ܐܝܟ ܟܠܗ ܕܝܢܐ ܗܘܝܐ. ܘܐܢܐ ܟܠܗ ܡܕܘܥܐ ܝܢܐ ܐܚܘܢܘ̈ܬܝ ܚܬܘ̈ܬܝ ܩܕ ܟܠܗ ܐܢܐ ܚܠܡܬ̈ܐ ܦܝܫܝ ܥܒܝܕܐ. ܛܝܡܐ ܕܫܪܟܬܐ ܝܠܗ 3279 ܕܘܠܪ̈ܐ ܟܠ ܦܪܨܘܦܐ، ܒܚܒܫܐ ܛܝܪܐ، ܘܦܝܫܬܐ ܘܐܟܠܬܐ ܟܠܗ ܐܢܐ. ܐܚܟܝ ܡܕܘܥܐ ܝܢܐ ܩܕ 100 ܕܘܠܪ̈ܐ ܓܪܓ ܡܝܬܝܬܘܢ ܡܢܘܟܘܢ ܐܢ ܗܝܟ ܡܢܕܝ، ܣܒܒ ܐܢܐ ܝܗܒܝ ܠܗܘܢ ܐܝܟ tips ܩܐ ܕܐܢܝ ܕܝܢܐ ܬܡܐ، ܘܚܪܬܐ ܐܚܪܢܐ ܗܘ ܡܢܕܝ ܕܒܥܝܬ ܙܒܢܬ ܠܗ ܐܝܢ shopping ܕܝܘܟ ܝܠܗ. Land Services ܒܐܡܪܐ، 8 full days of private touring، ܚܕ ܒܬ ܗܘܐ ܐܚܟܝ ܩܐ ܕܐܗܐ ܕܣܬܐ، ܗܡܙܡܢ̈ܐ ܕܥܪܒܝ، ܠܫܢܐ ܐܢܓܠܣܢܝܐ، ܠܫܢܐ ܐܬܘܪܝܐ ܙܐ ܚܠܝܐ ܕܓܢܢ ܐܚܢܢ، ܐܢܝ ܕܗܘܝ ܬܡܐ ܒܬ ܗܡܙܡܝ. ܥܒܪܬܐ ܓܘ ܕܐܢܝ ܕܘܟܢ̈ܐ ܘܚܕ ܚܪܡܫܐ ܕܫܒܩܬܐ ܕܒܫܝܢܐ، ܟܠ ܡܢܕܝܢ̈ܐ ܕܝܢܐ ܒܚܒܫܐ ܓܘܗ ܓܘ ܕܐܗܐ ܛܝܡܐ ܝܢܐ. ܐܢ ܒܣܡܐ ܠܘܟܘܢ ܡܚܒܪܘܢ ܩܐ ܚܬܢ ܓܢܬ ܩܢܕܘ، 773 506 0800. 773 506 0800. ܐܝܢ ܡܪܝܙܐ ܟܠ ܚܠܡܬ̈ܐ ܩܬܘܟܘܢ ܩܐ ܕܐܢܝ ܕܝܢܐ ܕܡܚܘܒܐ ܝܢܐ ܕܐܬܝ. ܡܢ ܐܝܟܐ ܕܡܚܘܒܐ ܝܬܘܢ، ܡܢ ܟܠ ܕܘܟܐ ܕܗܘܝܬܘܢ، ܒܚܙܝܐ ܝܬܘܢ ܐܝܟܐ ܕܗܘܝ ܐܢܫ̈ܐ ܒܥܝ ܡܢ ܐܬܪ̈ܘܬܐ ܐܚܪ̈ܢܐ ܒܥܝ ܬܦܩܝ ܒܝܢ ܓܘ ܣܢ ܦܪܢܣܝܣܟܘ، ܡܢ ܬܡܐ ܐܙܠܚ، ܐܝܢ ܙܐ ܡܨܝܐ ܚܬܢ ܓܢܬ ܡܪܝܙܐ ܠܗ ܩܬܘܟܘܢ، ܐܢ ܡܚܒܪܝܬܘܢ ܠܩܬܗ، ܐܝܢ ܡܕܥܝܐ ܠܗ. ܚܘܪܙܐ ܝܠܗ 21 ܒܝܪܚܐ ܕܢܝܣܢ ܗܠ 30 ܒܝܪܚܐ ܕܢܝܣܢ، ܘܚܕ ܚܘܪܙܐ ܫܦܝܪܐ ܪܘܚܢܝܐ، ܬܐ ܥܡ ܡܪܢ ܝܫܘܥ ܡܫܝܚܐ ܕܓܘܓܚ ܠܗܘܢ ܐܢܝ ܦܣܘܥܝܬ̈ܐ ܕܡܫܝܚܐ ܕܓܘܝܓܐ ܠܗ، ܬܫܒܘܚܬܐ ܠܫܡܗ ܩܕܝܫܐ. ܐܡܝܢ. ܡܢܕܪܫ ܒܨܠܘܝܐ ܝܘܢ ܒܚܛܝܘܬܝ ܒܙܒܘܢܘܬܝ ܕܡܪܝܐ ܫܡܥ ܨܠܘܬܐ ܕܟܠܢ، ܒܥܘܬܢ ܦܪܦܠܬܢ ܕܐܗܐ ܥܕܢܐ ܕܨܘܡܐ، ܕܝܠܢܐܝܬ ܨܝܡܚ ܩܐ ܒܢܝ̈ ܡܠܬܢ، ܩܐ ܡܫܝܚܝ̈ܐ ܓܘ ܟܠܗ ܬܒܝܠ، ܓܘ ܟܠܗ ܕܘܢܝܐ ܕܝܢܐ ܥܓܘܙܐ ܡܘܠܝܨܐ، ܕܐܠܗܐ ܪ̈ܚܡܐ ܘܫܦܩܬ ܕܝܗ ܡܫܦܚ ܠܗ ܐܠܢ، ܢܛܘܪܘܬܐ ܕܝܗ ܠܐ ܫܩܠ ܠܗ ܡܢܢ، ܗܘ ܫܠܡܐ ܕܐܝܬܢ ܒܒܪܘܢܗ ܐܬܐ ܫܪܐ ܓܘ ܠܒܘ̈ܬܐ ܕܐܢܝ ܕܐܝܬ ܠܗܘܢ ܡܥܒܕܢܘܬܐ ܠܐܝܟܢܝܘܬܐ ܕܚܝܘܬܐ ܕܒܪܢܫܐ ܐܚܘܢܐ، ܕܚܝܚ ܒܕܗܘ ܫܠܡܐ ܕܡܫܝܚܐ ܝܗܒܐ ܝܠܗ، ܣܦܪܚ ܗܠ ܕܗܘ ܝܘܡܐ ܕܐܬܝܬܐ، ܩܕ ܗܘ ܝܗܒܠ ܠܢ ܗܝ ܢܝܚܐ، ܗܝ ܐܒܕܝܢܝܘܬܐ ܓܘ ܫܠܡܐ ܐܒܕܝܢܝܐ. ܨܠܚ ܨܠܘܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܒܘܪܟܬܘܟ ܝܐ ܡܪܝܐ ܐܠܗܐ، ܚܘܫ ܦܝܫܝ ܡܒܘܪܟܐ ܟܠܗ ܐܢܝ ܕܟܐ ܫܒܚܝ ܠܫܡܘܟ ܩܕܝܫܐ، ܘܒܚܠܬܐ ܕܪܙܝܘܟ ܦܝܫܝ ܢܛܝܪܐ ܐܢܝ ܕܟܐ ܣܓܕܝ ܐܠܘܟ. ܫܝܢܐ ܝܐ ܡܪܝ ܕܐܝܡ ܕܐܠܗܘܬܘܟ، ܫܠܡܐ ܝܪܝܟܐ ܡܩܘܝܢܐ ܘܟܠܝܢܐ ܘܚܟܡܢܐ ܕܡܪܘܬܘܟ، ܗܘ ܚܟܡ ܓܘ ܛܝܦܘܟ، ܓܘ ܥܕܬܘܟ، ܓܘ ܡܠܬܢ، ܓܘ ܚܝܢ، ܓܘ ܚܝܠܢ، ܓܘ ܒܝܬܘܬܢ، ܟܠ ܝܘܡܢ̈ܐ ܕܥܠܡܐ ܕܦܝܫܚ ܢܛܝܪܐ ܒܝܗ. ܩܒܠ ܨܘܡܢ ܨܠܘܬܢ ܡܩܪܘܒܐ ܝܘܚ ܩܬܘܟ ܝܐ ܡܪܝܐ ܐܠܗܐ، ܦܚܠ ܓܢܗ̈ܢ ܘܚܛܝܬ̈ܢ، ܦܨܝ ܠܢ ܡܢ ܒܝܫܐ ܘܚܝܠܘ̈ܬܐ، ܕܫܒܚܚ ܫܡܘܟ ܩܕܝܫܐ ܟܠ ܝܘܡܢ̈ܐ ܕܚܝܢ، ܝܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܪܝܐ ܒܪܟ ܠܘܟܘܢ، ܦܘܫܘܢ ܒܫܠܡܐ.